ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܒܚܕܝܐ ܝܘܚ ܒܬ ܦܩܚ ܒܝܘܟܘܢ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܒܚܕ ܚܘܪܙܐ ܚܕܬܐ، ܕܘܪܫܐ ܦܬܝܚܐ، ܒܘܬ ܡܠܘܐܐ ܕܢܣܒܬ ܕܒܚܙܝܐ ܝܘܚ ܐܢܐ ܝܘܡܢ̈ܐ، ܝܢ ܫܒ̈ܬܐ ܕܕܥܒܪ، ܕܚܙܐ ܠܢ ܕܘܪܫܐ ܓܘ ܐܘܡܬܢ، ܓܘ ܓܒܢ، ܓܘ ܫܘܬܐܣܢ. ܗܘ ܡܢܕܝ ܩܕܡܝܐ ܒܬ ܕܪܫܚ ܠܗ ܒܓܡܥܬܐ ܝܪܚܐ ܡܢ ܩܕܡ ܚܕܟܡܐ ܝܪ̈ܚܐ ܓܘ ܒܪܣܠܣ، ܘܡܢ ܒܬܪ ܗܕܟ ܚܫܬܐ ܕܐܚܘܢܢ ܪܒܝ ܪܘܡܝܘ ܗܟܪܝ ܝܗܘܐ ܡܢ delegation ܝܢ ܡܢ ܣܓܕܬܘܬܐ ܕܩܘܪܕܝܐ ܓܘ ܒܓܕܕ، ܒܐܘܪܚܐ ܕܩܕ ܐܙܠܐ ܐܩܠܝܡܐ الاستقلال، ܒܐܘܪܚܐ ܕاستفتاء. ܐܢܐ ܕܘܪܫܐ ܟܠܗ ܦܝܫܝ ܦܬܝܚܐ ܥܡ ܬܪܝ ܐܪ̈ܚܢ ܒܐܝܩܪܐ، ܬܪܝ ܦܪ̈ܨܘܦܐ ܡܢ ܐܣܝܪܝܐ TV، ܝܢ Assyrian TV، ܕܝܠܗ ܐܚܘܢܢ ܫܡܥܘܢ ܙܝܬܘ، ܘܗܪ ܗܕܟ ܙܐ ܪܒܝ ܐܘܫܥܢܐ ܢܝܣܢ، ܗܘ ܕܝܠܗ ܡܠܘܟܐ ܓܘ ܦܪܠܡܢ ܐܩܠܝܡܐ ܕܟܘܪܕܣܬܢ. ܒܐܡܪܐ ܝܘܚ ܩܐ ܬܪܘܢܬܘܟܘܢ ܫܠܡܐ ܠܘܟܘܢ. ܫܝܢܐ ܒܫܠܡܐ. ܫܝܢܐ ܒܫܠܡܐ. ܗܠܒܬ ܕܘܪܫܐ ܐܢ ܒܝܕܥܝܐ ܝܘܚ، ܪܒܝ ܐܘܫܥܢܐ، ܐܢܬ ܪܒܐ ܓܗ̈ܐ ܒܟܬܒܬ ܟܬܝܒ̈ܬܐ، مقالات ܝܢ articles ܓܘ internet، ܐܝ ܡܚܙܝܬ ܚܕ ܓܗܐ ܠܐ ܪܙܝܘܬܐ ܡܢ ܓܒܢ، ܘܠܐ ܪܙܝܘܬܐ ܒܦܘܠܚܢ̈ܐ ܕܫܘܬܐܣܢ ܕܐܝܬܢ. ܐܢܐ ܟܠ ܕܘܪܫܐ ܒܬ ܦܝܫܝ ܦܬܝܚܐ ܐܕܝܘܡ ܝܘܡܐ ܒܠܒܐ ܪܘܝܚܐ ܥܡ ܛܠܘܢܬܢ ܥܡ ܥܘܕܠܐ، ܩܕ ܡܚܙܝܚ ܚܕ ܫܟܠܐ ܩܐ ܒܢܝ̈ ܐܘܡܬܢ ܕܝܢܐ ܓܫܘܩܐ ܥܠܢ. ܒܫܘܪܝܐ ܒܬ ܒܩܪܢ ܡܢ ܪܒܝ ܫܡܥܘܢ، ܕܒܚܙܝܐ ܝܘܚ ܐܚܬܘܟܘܢ، ܚܙܐ ܠܘܟܘܢ، ܡܘܚܙܐ ܠܘܟܘܢ ܚܕ ܟܠܝܬܐ ܕܪܩܘܒܠ ܕܓܡܥܬܐ ܕܗܘܐ ܠܗ ܓܘ ܒܪܣܠ. ܪܒܝ ܐܘܫܥܢܐ ܢܝܣܢ ܒܟܬܒܐ ܝܠܗ، ܐܗܐ ܝܠܗ ܗܝ ܦܪܣܬ ܐܚܪܝܬܐ، ܐܢ ܠܐ ܫܪܟܚ ܓܘܗ ܒܓܪܫܐ ܠܢ 100 ܫܢ̈ܐ ܐܚܪ̈ܢܐ ܩܕ ܐܬܝܐ ܠܢ ܐܝܐ ܦܪܣܬ. ܠܕܐܗܐ article، ܠܕܐܗܐ ܒܘܩܪܐ، ܕܐܟܝ ܒܩܪܬ ܠܗ، ܪܒܝ ܫܡܥܘܢ؟ ܒܫܘܪܝܐ ܒܬ ܐܡܪܢܘܟܘܢ ܒܣܝܡܐ ܪܒܐ ܕܝܬܘܢ ܟܝܕܢ ܠܐܝܐ، ܠܐܘܐ ܚܘܪܙܐ، ܘܒܕܪܝܢ ܫܠܡܐ ܡܢܕܪܫ ܠܐܪܚܘܟ ܡܝܩܪܐ ܪܒܝ ܐܘܫܥܢܐ ܕܝܠܗ ܡܢܘܟ ܗܪ ܡܢ ܓܪܒܝܐ ܕܐܬܪܐ. ܒܘܬ ܒܘܩܪܘܟ ܡܝܩܪܐ، ܐܚܢܝ ܡܐܟ ܐܣܝܪܝܐ TV ܝܕܥܬ ܐܚܬܘܢ ܦܠܚܝܬܘܢ ܡܝܕܝܐ ܘܐܚܢܝ ܦܠܚܚ ܓܘ ܡܝܕܝܐ، ܓܪܓ ܗܘܝ ܗܝ ܕܘܟܬܐ، ܗܝ ܫܘܦܐ، ܐܢ ܐܢܫ̈ܐ، ܐܢ ܟܦܫܝܬ̈ܐ، ܐܢ ܓܡܥܝܬ̈ܐ ܕܗܡܙܡܝ ܒܘܬ ܥܡܢ ܘܕܥܬܝܕܘܬܐ ܕܥܡܢ ܕܝܠܗ ܓܘ ܐܬܪܐ ܘܕܝܠܗ ܓܘ ܒܕܪ، ܐܝܟܐ ܕܗܘܐ ܥܡܢ، ܓܪܓ ܕܪܫܚ ܠܗ. ܓܘ ܕܐܝܐ ܘܠܝܬܐ ܐܚܢܝ ܦܠܚ ܠܢ ܡܐܟ ܐܣܝܪܝܐ TV ܠܕܐܘܐ ܒܘܩܪܐ ܪܒܐ. ܒܠܟܐ ܐܝܬ ܗܘܐ ܠܢ ܚܕܟܡܐ ܕܝܠܢܝܘܬܐ ܐܚܢܝ، ܚܕ ܡܢܕܝ ܦܪܝܫܐ ܡܢ ܟܠ ܡܝܕܝܐ ܐܚܪܢܐ، ܣܒܒ ܠܘܡܕܐ ܕܝܠܗ ܦܝܫܐ ܩܛܝܪܐ ܓܘ ܒܪܘܟܣܠ، 28 ܗܠ 30 ܒܝܪܚܐ ܕ6، ܝܗܘܐ ܟܝ، ܝܥܢܝ ܕܝܠܗ ܩܪܝܐ ܥܠܗ ܗܘ ܡܒܝܘܢܐ ܗܘ ܒܦܬܐ، ܗܘ ܝܠܗ ܠܐܪܫ ܐܕܟܬܘܣܘܢ، ܗܘ ܩܝܘܡܐ ܕܝܠܗ ܡܢ ܓܒܐ ܕܡܫܝܚܝ̈ܐ ܕܝܡܘܩܪܛܝ̈ܐ ܓܘ ܣܘܝܕ. ܘܗܘ ܡܢܕܪܫ ܝܠܗ ܩܝܘܡܐ ܓܘ ܦܪܠܡܢ ܕܝܘܪܘܦ. ܠܐܪܫ ܐܕܟܬܘܣܘܢ ܒܠܟܐ ܐܚܢܝ ܝܕܥܚ ܠܗ ܒܘܫ ܙܘܕܐ ܡܢ ܕܘܟܢ̈ܐ ܐܚܪ̈ܢܐ. ܠܐܪܫ ܐܕܟܬܘܣܘܢ ܠܐ ܝܠܗ ܦܠܝܛܐ ܡܢ ܓܒܐ ܕܝܗ ܢܓܝܚܐ ܝܠܗ ܩܐ ܦܪܠܡܢ. ܗܘ ܢܓܝܚܐ ܝܠܗ ܓܘ ܦܪܠܡܢ ܕܝܘܪܘܦ، ܐܬܐ ܠܗ ܚܕ ܡܚܘܬܢ ܟܐ ܦܠܚ ܗܘܐ ܓܘ ܚܕ TV، ܚܕ تلفزيون ܐܟܐ ܓܘ ܣܘܝܕ، ܘܐܝܬ ܗܘܐ ܠܗ ܚܕ ܚܘܪܙܐ ܕܓܢܗ، ܘܚܕܟܡܐ ܚܘܪܙܐ ܕܝܗ ܪܒܐ ܡܟܫܪܢܐ ܝܗܘܐ ܘܝܕܝܥܐ ܝܗܘܐ، ܘܒܘܬ ܗܕܟ ܫܩܠ ܠܗ ܩܠܐ ܪܒܐ، ܘܒܘܬ ܗܕܟ ܦܝܫܐ ܝܠܗ ܩܝܘܡܐ ܓܘ ܠܘܡܕܐ ܬܡܐ. ܦܐ ܒܘܬ ܗܕܟ ܐܚܢܝ ܝܕܥܚ ܠܗ ܡܘܕܝ ܝܠܗ ܥܒܕܐ، ܡܘܕܝ ܝܠܗ ܦܠܚܐ ܘܩܐ ܡܘܕܝ ܝܠܗ ܦܠܚܐ. ܦܐ ܐܝܡܢ ܟܐ ܚܙܚ ܐܘܐ ܫܒܝܠܐ ܕܝܠܗ ܦܠܚܐ ܒܝܗ، ܠܐ ܝܠܗ ܗܘ ܫܒܝܠܐ ܕܐܟܝ ܕܝܘܚ ܒܚܙܝܐ ܐܚܢܝ، ܒܠܟܐ ܝܡܨܚ ܕܪܫܚ ܠܗ ܒܘܫ ܙܘܕܐ، ܠܐ ܝܠܗ ܒܐܙܠܐ ܗܠ ܠܐ ܕܘܟܬܐ ܕܝܠܗ ܥܬܝܕܘܬܐ ܕܥܡܢ، ܝܠܗ ܣܢܝܩܘܬܐ ܕܥܡܢ، ܝܠܗ ܒܥܘܝܬܐ ܕܥܡܢ، ܝܠܗ ܗܢܝܢܐ ܕܥܡܢ. ܐܚܢܝ ܟܠܐ ܠܢ ܕܪܩܘܒܠ ܕܗܘ ܡܢܕܝ ܕܝܠܗ ܥܒܝܕܐ. ܠܐ ܝܠܗ ܗܘ ܒܓܢܗ ܘܐܝܬ ܠܗ ܐܪ̈ܚܐ ܡܢܗ. ܪܒܝ ܫܡܥܘܢ، ܦܚܠܬܐ، ܐܡܪܚ ܠܗ ܒܕܐܝܐ ܐܘܪܚܐ، ܩܡܘ ܠܐ ܫܪܟܚ ܘܡܚܙܝܚ ܚܝܠܢ، ܐܘܦܢ ܕܝܘܚ ܕܪܩܘܒܠܝ̈ܐ، ܐܝܢܐ ܡܚܙܝܚ ܠܗܘܢ ܩܐ ܥܡܐ ܝܘܪܘܦܢܝܐ، ܝܢ ܥܡܐ ܩܘܪܕܝܐ، ܝܢ ܥܡܐ ܥܪܒܝܐ، ܫܪܟܝ ܗܘܘ ܓܒܐ ܕܝܢ، ܘܡܕܥܝ ܗܘܘ ܩܕ ܐܚܢܢ ܡܚܙܝܚ ܠܗܘܢ ܢܘܩܙܐ ܕܝܢ، ܠܐ ܪܙܝܘܬܢ ܒܡܢܕܝܢ̈ܐ ܕܝܠܗ ܒܪܚܫܐ ܐܘܐ ܠܘܡܕܐ، ܩܡܘ ܠܐ ܫܪܟܚ ܗܘܐ؟ 100 ܓܘ 100، ܚܕ ܫܪܟܬܐ ܒܚܕ ܕܘܟܬܐ ܝܕܥܢ، ܒܝܗܒܐ ܦܐܪ̈ܐ، ܒܝܗܒܐ ܚܕ ܡܢܕܝ ܨܦܝܝ، ܐܘܟܝ، ܐܚܢܝ ܓܪܓ ܫܪܟܚ ܠܗ. ܒܣ ܗܘ ܡܢܕܝ ܕܝܠܗ ܡܫܘܪܝܐ ܕܝܗ ܡܗܘܙܪܐ ܝܠܗ ܒܚܕ ܦܨܠܐ ܝܕܥܚ ܠܐܟܐ ܝܠܗ ܒܚܫܐ. ܘܐܕܝܐ ܒܬ ܐܡܪܢܘܟ ܩܡܘ ܘܡܘܕܝ ܝܢܐ ܐܢ ܡܢܕܝܢ̈ܐ، ܝܥܢܝ. ܦܐ ܒܚܫܒܬܝ ܫܪܟܬܢ ܒܝܗ ܒܬ ܗܘܐ ܒܝܗܒܐ ܚܕ ܪܘܫܡܝܘܬܐ ܩܐ ܚܕ ܟܢܘܫܝܐ، ܩܐ ܚܕ ܠܘܡܕܐ، ܩܐ ܚܕ ܟܦܫܬܐ ܒܫܡܐ ܕܥܡܢ، ܘܠܐ ܝܠܗ ܠܗܢܝܢܐ ܕܥܡܢ. ܩܐ ܗܕܟܐ ܒܚܙܝܐ ܝܘܚ ܪܒܐ ܐܢܢܩܝܬܐ ܝܠܗ ܐܝܡܢ ܕܡܚܙܚ ܟܠܝܬܐ ܕܪܩܘܒܠ ܟܠ ܡܢܕܝ ܕܝܠܗ ܕܪܩܘܒܠ ܕܕܝܢܐ ܕܥܡܢ. ܕܐܡܪܢ ܩܡܘ ܒܚܕ ܦܨܠܐ ܚܕ ܟܪܝܐ ܪܒܐ ܪܒܐ. ܐܚܢܝ ܡܐܟ Assyria TV ܛܠܝܒܐ ܝܘܚ، ܐܘܦܢ ܕܝܠܗ ܗܕܟܐ ܪܥܝܢܢ، ܡܐܟ media، ܛܠܝܒܐ ܝܘܚ ܕܗܘܚ ܗܘܐ ܬܡܐ. ܛܠܒ ܗܘܐ ܠܢ ܒܚܕ ܐܘܪܚܐ ܪܘܫܡܝܐ ܕܗܘܚ، ܕܥܒܕܚ تغطية ܡܐܟ ܕܐܡܪܝ ܒܥܪܒܝ، cover ܠܗܘ ܡܢܕܝ ܕܝܠܗ ܒܪܝܐ ܕܐܢ ܬܠܬܐ ܝܘܡܢ̈ܐ ܕܠܘܡܕܐ. ܦܘܢܝܐ ܡܢ ܡܟܬܒܐ ܕܠܐܪܫ ܐܕܟܬܘܣܘܢ ܠܐ ܝܠܗ ܐܬܝܐ. ܘܠܐ ܝܢܐ ܩܒܝܠܐ ܘܠܐ ܒܣ ܗܕܟܐ، ܝܥܢܝ ܚܒܪܐ ܠܐ ܒܥܝܢ ܐܡܪܢܗ ܒܣ ܗܕܟܐ ܝܠܗ، ܕܓܘܠܐ ܝܢܐ إنه ܠܐ ܝܠܗ ܗܕܟܐ، إنه ܐܚܬܘܢ ܠܐ ܝܬܘܢ ܩܘܕܡܐ طلب، ܒܥܘܬܐ ܕܝܘܟܘܢ ܩܕ ܕܗܘܝܬܘܢ ܬܡܐ. معناه ܐܚܢܝ ܡܘܚܙܝ ܗܘܐ ܠܢ ܒܚܕ ܐܘܪܚܐ ܪܘܫܡܝܐ email ܕܫܘܕܪܐ ܕܝܗ، ܘܕܐܟܝ ܕܝܢܐ ܒܐܡܪܐ ܠܗܘ email ܕܒܥܝ ܐܢܝ ܡܛܝ. ܦܐ ܐܚܢܝ ܐܘܦܢ ܕܝܠܗ ܗܕܟܐ ܪܥܝܢܢ ܡܓܘܪܒ ܠܢ ܒܣ ܐܢܝ ܠܐ ܩܒܠ ܗܘܐ ܠܗܘܢ. ܒܣ ܐܘܦ ܐܝܐ ܐܢܐ ܒܬ ܐܙܠܢ ܕܐܬܢ ܒܗ ܚܕ ܓܗܐ. ܪܒܝ ܐܘܫܥܢܐ، ܦܚܠܬܐ، ܪܒܝ ܐܘܫܥܢܐ ܐܕܝܐ ܐܡܝܪܘܟ ܝܠܗ ܦܪܣܬ ܘܠܐ ܝܗܘܐ ܪܘܫܡܐܝܬ ܐܝܟ ܝܘܪܘܦܢܝܐ ܟܝܕܢ. ܝܥܢܝ ܝܗܘܐ ܚܕ ܦܪܨܘܦܐ ܒܬܚܡܢܬܐ ܒܥܐ ܗܝܪ. ܐܝܢܐ ܠܐ ܝܗܘܐ ܪܘܫܡܐܝܬ ܝܘܪܘܦܢܝܐ ܕܡܢ ܦܪܠܡܢ ܕܝܘܪܘܦ ܪܘܫܡܐܝܬ. ܝܠܗ ܗܕܡܐ ܓܘ ܦܪܠܡܢ ܕܝܘܪܘܦ، ܐܝܢܐ ܠܐ ܝܗܘܐ ܚܕ ܡܢܕܝ ܩܢܘܢܝܐ ܟܬܝܒܐ ܪܫܝܡܐ ܩܕ ܐܚܢܢ ܐܗܐ ܠܘܡܕܐ، ܡܢ ܒܬܪ ܕܐܗܐ ܠܘܡܕܐ ܗܘܐ ܠܗ ܫܠܦܐ ܓܘ ܓܒܐ ܕܝܢ. ܩܡ ܟܠ ܚܕ ܡܢܕܝ ܫܠܡܐ ܠܘܟܘܢ ܟܠܘܟܘܢ، ܘܫܠܡܐ ܩܐ ܟܠܗܘܢ ܦܪ̈ܓܢܐ ܕANBSAT. ܐܢܐ ܒܚܫܒܢ ܡܒܝܘܢܐ أصلاً ܠܐ ܝܬܘܢ مطلع، ܠܐ ܝܬܘܢ ܩܪܝܐ ܐܢ ܡܢܕܝܢ̈ܐ ܕܝܢܐ ܓܪܝ ܫܘܕܪܢܐ ܐܠܗ 28 ܐܬܪ̈ܘܬܐ ܕܝܘܪܘܦܢܝܐ، ܓܘ ܦܪܠܡܢ ܕܝܘܪܘܦܢܝܐ، ܩܕ ܡܘܕܝ ܗܩܘܝܬ̈ܐ ܝܢܐ، 28 ܗܩܘܝܬ̈ܐ ܩܐ ܐܘܡܬܐ ܕܝܢ. ܐܬܘܪ̈ܝܐ ܟܠܕܢܝܐ ܣܘܪܝܝܐ ܗܠ ܕܐܟܝ ܝܢܐ ܡܘܕܟܪܘܫ، ܫܡܫܐ ܕܐܟܝ ܝܢܐ ܡܘܕܟܪ. ܘܕܐܟܝ ܝܢܐ ܡܘܕܟܪܘܫ ܩܕ ܗܘܐ حكم ذاتي ܗܘܝ ܠܢ، ܘܗܘ منطقة ܕܝܠܗ حكم ذاتي، ܗܘ ܕܝܠܗ ܗܝ سهل نينوى ܕܝܠܗ 2014، ܚܘܟܡܐ ܕعراق ܕܝܠܗ ܩܛܝܥܐ ܩܕ ܥܒܕܝ ܚܕ محافظة ܬܡܐ ܒܫܡܐ ܕسهل نينوى ܩܐܠܢ ܐܬܘܪ̈ܝܐ ܟܠܕܢܝܐ ܣܘܪܝܝܐ. ܒܬ ܦܝܫܐ ܩܐ ܕܥܬܝܕ ܡܐܟ ܚܕ فيدرالية ܡܨܚ ܗܘܐ ܦܠܚܚ ܗܘܐ ܡܢ ܥܒܕܐ، ܓܪܘܣܚ ܗܘܐ ܠܗ ܒܘܫ ܙܘܕܐ. ܐܢܐ ܗܕܝܐ ܠܐ ܝܕܥܢ، ܦܚܠܬܐ ܪܒܝ ܐܘܫܥܢܐ، فيدرالية محافظة؟ ܠܐ، محافظة ܐܝܬ ܠܗ. محافظة، حكومة العراقية ܡܢ 2014. ܚܙܝܪܢ 2014 ܩܛܝܥܐ ܝܠܗ ܩܕ ܗܘܐ ܚܕ محافظة ܬܚܘܬ ܫܡܐ ܕسهل نينوى ܩܐ ܟܪ̈ܣܛܝܢܐ، ܘܗܪ ܡܢܝܗܝ ܚܕ محافظة ܬܠܥܦܪ ܝܠܗ قضاء ܥܒܕܝ ܠܗ محافظة، ܐܝܢܐ ܫܪ ܒܗܝ ܥܕܢܐ ܩܐ ܬܘܪܟܡܢ. ܐܝܓܗ ܐܝܢ، ܐܚܢܝ ܪܒܐ ܕܪܝܫܐ ܠܢ ܒܘܫ ܙܘܕܐ، ܐܢܐ ܪܒܐ ܕܪܝܫܐ ܠܝ ܕܗܘ مسألة. ܓܘ دستور ܕعراق ܐܝܬ مادة 119، ܒܐܡܪܐ ܝܠܗ ܐܢ ܚܕ محافظة، ܟܕ ܐܚܢܝ ܐܝܬ ܠܢ محافظة سهل نينوى، ܐܝ ܦܠܚ ܠܗ، ܐܝܢܐ ܩܛܝܥܐ، ܦܠܝܚ ܠܗ ܡܢ ܚܕ محافظة ܕܝܠܗ ܠܕܦܢ ܕܝܗ، ܡܨܐ ܥܒܕܝ فيدرالية ܬܡܐ ܩܐܠܗ. ܐܝܐ ܓܘ دستور ܕܒܓܕܕ ܐܝܬ. ܐܢܐ ܠܐ ܝܘܢ ܒܐܡܪܐ. ܐܝܐ ܚܕ. ܕܬܪܝ ܠܐ ܗܡܙܡܢ ܕܝܕܥܬ ܡܪܐ ܡܝܩܪܐ ܙܝܥܐ، أصلاً ܡܒܝܘܢܐ ܠܐ ܝܬܘܢ مطلع ܐܠܐ ܕܐܟܝ 28 ܐܬܪ̈ܘܬܐ ܓܘ ܦܪܠܡܢ ܕܝܘܪܘܦ، ܙܘܕܐ ܡܢ 600 ܗܕܡ̈ܐ ܕܦܪܠܡܢ ܕܝܘܪܘܦ ܓܪܝܫܐ ܝܢܐ ܕܪܢܐ ܕܗܘ ܡܢܕܝ. ܕܐܟܝ ܠܐܪܫ ܐܕܟܣܘܢ؟ فكرة، ܬܚܡܢܬܐ ܝܗܘܐ ܡܢ ܠܐܪܫ ܐܕܟܣܘܢ، ܠܐ ܡܢ ܠܐܪܫ ܐܕܟܣܘܢ، الحزب الديمقراطي المسيحي، Democratic Christian، ܡܢ ܕܐܢܝ ܝܠܗ ܗܘܝܬܐ. أصلاً ܠܐ ܝܠܗ ܠܐܪܫ ܐܕܟܣܘܢ ܥܒܝܕܐ ܗܘ ܡܢܕܝ. ܒܣ ܗܘ ܐܬܐ ܠܗ ܡܢ ܚܕ ܣܝܥܬܐ ܐܬܐ ܠܗ ܠܓܪܒܝܐ ܕعراق، ܘܚܫ ܠܗ ܬܠܣܩܦ، ܬܪܝ ܓܗ̈ܐ ܝܠܗ ܐܬܝܐ ܘܠܐ ܝܬܝܒܐ، ܓܪܝܫܐ ܕܪܢܐ، ܟܠܗ ܓܒܐ ܕܝܢ ܡܢ ܓܘܗ ܐܘܦ ܙܘܥܐ ܓܪܝܫܐ ܝܢܐ ܕܪܢܐ، ܘܐܢ ܒܥܝܬ ܕܝܢ ܡܚܙܝܢܘܟ ܗܝܓܗ ܕܝܠܗ ܡܝܩܪܐ ܝܘܢܬܢ ܝܘܣܦ ܟܢܐ ܫܘܟܢܐ ܒܝܗܒܐ ܩܐܠܗ ܩܕ ܚܫܒܝ ܠܗ ܓܢܒܪܐ ܕܥܒܝܕܐ. Okay. ܪܒܝ ܫܡܥܘܢ، ܦܚܠܬܐ ܪܒܝ ܐܘܫܥܢܐ. ܪܒܝ ܫܡܥܘܢ، ܐܚܢܢ ܒܝܕܥܝܐ ܝܘܚ ܩܕ ܟܠ ܒܬ ܫܪܟܝ ܗܘܘ. ܓܘ ܕܐܢ دقيقة ܐܚܪܝܐ ܚܕܟܡܐ ܡܢ ܓܒ̈ܐ ܕܝܢ ܓܪܝܫܐ ܠܗܘܢ ܓܢܗ ܡܢ مؤتمر. ܝܢ ܒܣ ܥܩܒܬ ܠܗܡܙܡܝܬ̈ܐ ܕܪܒܝ ܐܘܫܥܢܐ ܩܕ ܝܠܗ ܒܐܡܪܐ 28 ܐܬܪ̈ܘܬܐ ܕܝܘܪܘܦ ܦܝܫܐ ܝܢܐ ܓܪܝܫܐ ܕܪܢܐ ܠܕܐܗܐ ܡܢܕܝ. ܚܕܟܐ ܒܬ ܡܥܩܒܢ ܠܗܡܙܡܬܐ ܕܡܝܩܪܐ ܐܘܫܥܢܐ. ܕܘܙ ܐܢ ܐܬܐ ܠܗ 28، ܩܡܘ ܒܣ Lars Adaktusson ܘܡܟܬܒܐ ܕܝܗ ܐܬܐ ܠܗ ܦܠܚܐ ܒܕܐܘܐ ܒܘܩܪܐ؟ ܐܝܐ ܚܕ. ܕܬܪܝ، ܩܡܘ Lars Adaktusson ܒܛܠܒܐ ܝܠܗ ܙܘܙ̈ܐ ܩܐ ܥܒܕܬܐ ܕܐܘܐ ܠܘܡܕܐ ܒܒܪܘܟܣܠ ܕ28 ܗܠ 3 ܒܝܪܚܐ ܕ6؟ ܝܕܥܚ، ܚܘܝܕܐ ܕܝܘܪܘܦ ܐܝܡܢ ܕܥܒܕ ܗܕܟܐ ܠܘܡܕܐ ܘܐܬܝܢܐ 28 ܐܬܪ̈ܘܬܐ، ܒܚܫܒܬܝ Lars Adaktusson ܠܐ ܝܠܗ ܣܢܝܩܐ ܠ2000 ܝܘܪܘ ܘ5000 ܝܘܪܘ ܘ10000 ܝܘܪܘ، ܕܐܟܝ ܕܝܠܗ ܛܠܝܒܐ ܩܐ ܕܗܘܐ ܡܐܟ sponsor ܩܐ ܕܐܘܐ ܠܘܡܕܐ. ܐܝܐ ܕܬܪܝ. ܕܬܠܬܐ، ܐܢ ܐܬܝܢܐ 28 ܐܬܪ̈ܘܬܐ ܓܪܝܫܐ ܝܢܐ ܕܪܢܐ. ܐܢ ܕܚܙܝܐ ܬܡܐ ܝܢܐ ܚܡܫܐ ܝܢ ܐܫܬܐ، ܒܠܟܐ ܗܘܢ ܚܠܛܐ ܒܡܢܝܢܐ، ܕܩܝܘܡ̈ܐ ܐܬܝܢܐ ܡܢ ܐܬܪ̈ܘܬܐ ܕܝܘܪܘܦ ܘܠܐ ܝܢܐ ܡܡܬܠܢ̈ܐ ܕܐܬܪ̈ܘܬܐ ܕܝܗܢ. ܝܥܢܝ ܡܡܬܠܢ̈ܐ ܕܓܢܝܗܢ ܝܠܗ ܝܢ group ܕܝܗܢ ܝܠܗ. ܦܪܨܘܦܐܝܬ ܐܬܝܢܐ ܬܡܐ ܡܡܬܠܢ̈ܐ. ܘܠܐ ܒܣ ܗܕܟܐ، ܐܢ ܗܡܙܡܝܬ̈ܐ ܕܗܡܙܡܝ ܒܝܗ، ܠܐ ܝܠܗ ܗܝ ܗܡܙܡܬܐ ܦܝܫܬܐ ܝܠܗ ܩܒܠܬܐ، ܠܐ ܒܣ ܠܥܡܢ، ܒܠܟܐ ܡܢ ܚܘܝܕܐ ܕܝܘܪܘܦ ܟܠܗ. ܚܕ ܦܨܠܐ ܝܗܒܢ، ܝܢ ܡܨܢ ܝܗܒܢ ܦܨܠܐ ܩܐ ܟܠ ܡܢܕܝ ܐܢ ܒܥܝܬ، ܐܢ ܐܝܬܢ ܡܥܢܝܐ ܠܐ ܫܩܠܐ ܫܘܦܐ ܗܡܙܡܬܗ؟ ܗܡܙܡܬܐ، ܝܥܢܝ ܒܥܝܢ ܐܡܪܢ، ܠܐ ܝܠܗ ܚܘܝܕܐ ܕܝܘܪܘܦ ܥܒܝܕܐ ܝܠܗ ܐܘܐ ܠܘܡܕܐ، ܐܘܐ ܠܘܡܕܐ ܝܠܗ ܡܟܬܒܐ ܕLars Adaktusson، ܘܐܝܬ ܡܢܗ ܓܒܐ ܡܢ ܥܡܢ ܘܚܕܟܡܐ ܫܘܬܐܣ̈ܐ ܡܢ ܥܡܢ، ܐܢܝ ܦܘܠܚܢܝܗܢ ܘܟܠܗ ܗܝܪ̈ܝܬܐ ܕܝܗܢ ܕܥܒܕܝ ܠܗ ܘܓܘܓܝܬܐ ܕܝܗܢ، ܟܠܗ ܠܚܛܪ ܗܢܝܢܐ، ܝܢ ܡܨܢ ܕܐܡܪܢ ܗܢܝܢܐ ܕܓܒ̈ܐ ܩܘܪ̈ܕܝܐ. ܠܐ ܡܨܢ ܗܢܝܢܐ ܕܩܘܪ̈ܕܝܐ، ܕܓܒ̈ܐ ܩܘܪ̈ܕܝܐ. ܘܚܕ ܦܨܠܐ ܝܗܒܢ 100 ܓܘ 100، ܘܐܝܐ ܗܡܙܡܬܐ ܫܟܝܚܬܐ ܝܠܗ ܟܣܠܢ، موجودة ܝܠܗ ܟܣܠܢ، ܐܢ ܒܥܝܬܘܢ ܝܢ ܡܨܚ ܝܗܒܚ ܠܗ ܛܠܘܟܘܢ، ܗܡܙܡܬܐ ܒܠܫܢܐ ܕܚܕ ܡܢ ܡܛܘܟܣܢ̈ܐ ܕܐܘܐ ܠܘܡܕܐ، ܝܠܗ ܓܒܐ ܕܕܘܪܘܢܘܝܐ. ܓܒܐ ܕܕܘܪܘܢܘܝܐ ܡܝܩܪܐ ܡܬܝܢ ܪܗܘܝ، ܘܐܬܐ ܠܗ ܗܘ ܝܗܘܐ ܚܕ ܡܢ ܕܐܢܝ ܡܡܬܠܢ̈ܐ، ܗܘ ܒܣܘܪܘܝܐ TV ܐܡܝܪܐ ܠܗ، ܐܡܪܐ ܐܚܢܝ ܚܕ ܕܝܘܚ ܥܒܝܕܐ ܐܘܐ ܠܘܡܕܐ، ܘܐܚܢܝ ܚܕ ܕܝܘܚ ܡܫܘܕܪܐ ܟܝܬܐ ܩܐ ܓܒ̈ܐ، ܘܐܚܢܝ ܚܕ ܫܩܝܠܐ ܚܕ ܪܥܝܢܐ ܕܓܒ̈ܐ، ܘܡܘܟܠܝ ܠܢ ܟܝܬܐ ܕܓܒ̈ܐ ܘܟܕ ܠܢ ܓܒ̈ܐ ܐܚܪ̈ܢܐ. ܐܝܐ ܗܡܙܡܬܐ موجودة ܝܠܗ ܒܠܫܢܝܗܢ. ܦܒܚܫܒܬܝ ܠܐ ܝܠܗ ܚܘܝܕܐ ܕܝܘܪܘܦ ܕܝܠܗ ܥܒܝܕܐ ܐܝܐ، ܘܠܐ ܝܠܗ ܦܪܠܡܢ ܕܝܘܪܘܦ ܕܝܠܗ ܥܒܝܕܐ ܐܘܐ ܠܘܡܕܐ. ܒܣܝܡܐ ܪܒܝ ܐܘܫܥܢܐ، ܠܡܙܝܕܬܐ ܠܗܡܙܡܬܐ ܕܐܚܘܢܢ ܫܡܥܘܢ، ܐܘܦ ܡܝܩܪܐ ܠܘܐܝ، ܐܘܦ ܡܝܩܪܐ ܠܘܐܝ، ܓܘ ܚܕ ܡܢ ܬܦܩܝܬ̈ܐ ܓܘ media، ܐܡܪܐ ܝܠܗ ܩܕ ܐܚܢܢ ܒܪܚܫܐ ܝܘܚ ܥܠ Brussels، ܩܕ ܐܙܠܚ ܠܕܐܗܐ ܠܘܡܕܐ، ܩܕ ܕܫܬܐ ܕܢܝܢܘܐ ܒܬ ܦܝܫܐ ܣܪܛܐ ܒܝܬ ܐܩܠܝܡܐ. ܡܘ ܒܬ ܗܩܬ ܒܕܐܗܐ ܡܢܕܝ؟ ܕܝܠܗ مجلس شعبي، مدبران مجلس شعبي. ܠܐ، ܩܡ ܟܠ ܚܕ ܡܢܕܝ ܐܡܪܢ، ܒܥܝܢ ܚܕܟܡܐ ܥܩܒܝܢ ܠܗܡܙܡܢ ܕܡܝܩܪܐ ܫܡܥܘܢ. ܡܝܩܪܐ ܫܡܥܘܢ، ܐܢ ܡܢܕܝܢ̈ܐ ܕܐܝܬܢ ܒܠܘܟܘܢ ܘܒܝܠ ܓܒܐ ܕܪܢܝܐ، ܐܢܐ ܒܚܫܒܢ ܠܐ ܝܠܗ ܠܙܡ ܡܘܪܝܬܘܢ ܓܘ ܒܪܘܟܣܠ. ܘܐܢܐ ܓܘ ܒܪܘܟܣܠ ܐܡܝܪܝ ܐܘܦ ܩܐ ܕܗܘ ܐܡܝܪܝ، ܠܕܗܘ ܡܢܕܝ ܠܐ ܝܠܗ ܕܘܙ. ܒܣ ܠܐ ܝܠܗ ܡܥܢܝܐ ܐܚܬܘܢ ܠܐ ܝܬܘܢ اتفاق ܐܚܬܘܢ ܘܕܪܢܝܐ ܫܡܛܝܬܘܢ ܗܘ ܡܢܕܝ ܕܝܠܗ اتحاد الأوروبي ܥܒܕ، قطعاً ܠܐ ܝܠܗ ܕܘܙ ܗܘ ܡܢܕܝ. ܒܣ ܐܢܐ ܐܢ ܒܥܝܬ ܗܕܝܐ ܝܗܒܝܬܘܢ مجال ܗܡܙܡܢ ܕܐܙܠܢ ܡܝܢ قرار ܕܘܠ ܓܘ ܓܢܬܝ، ܕܝܢܐ وقع ܐܠܗ ܟܠܗ ܦܪܠܡܢ ܕܝܘܪܘܦ. ܕܐܟܝ ܕܡܨܝܢ ܦܝܫܢ ܒܓܘܒܝܬܐ، ܕܝܬ ܐܡܪܐ ܚܕ ܐܢܫܐ ܝܠܗ ܗܘ ܫܘܠܐ ܥܒܝܕܐ. ܐܢܐ ܪܒܐ ܦܝܫܐ ܒܓܘܒܝܬܐ. وثانياً ܐܚܢܝ ܚܝܫܚ ܠܬܡܐ، ܚܝܫܚ ܠحساب الاتحاد الأوروبي، ܦܝܫܚ ܠܬܡܐ لحساب الاتحاد الأوروبي ܘܕܝܪܐ. ܐܘܦ ܚܕ دولار ܐܢܐ ܠܐ ܝܘܢ ܝܗܒܐ. ܕܐܟܝ ܕܡܨܝܐ ܐܡܪ ܡܘܕܝ ܝܢܐ ܙܘܝܢ̈ܐ، ܦܝܫܐ ܒܓܘܒܝܬܐ ܕܐܢܐ ܡܢܕܝܢ̈ܐ ܕܝܬ ܦܠܘܛܘ ܐܢܬ ܗܕܝܐ ܐܡܪܘ Lars Adaktusson. ܝܥܢܝ ܐܢܐ ܟܠܗ ܐܢܐ ܡܢܕܝܢ̈ܐ أصلاً ܠܐ ܝܕܥܢ. ܝܥܢܝ ܝܘܪܘܦܢܝܐ، ܪܒܝ ܐܘܫܥܢܐ، ܝܘܪܘܦܢܝܐ ܝܗܒܢ ܩܐ ܕܝܘܟܘܢ ܟܠܗ expenses، ܝܥܢܝ ܚܪܓܐ ܡܚܪܓܐ ܐܢܝ ܝܢܐ ܝܗܒܐ ܩܐ ܕܝܘܟܘܢ. ܟܠܗ خرج الطيارة، ܚܫܬܢ ܘܐܬܝܬܢ ܘܟܡܐ ܝܘܡܢ̈ܐ ܕܝܘܚ ܦܝܫܐ، ܐܪܒܥܐ ܝܘܡܢ̈ܐ ܕܝܘܚ ܦܝܫܐ ܬܡܐ، ܢܒܘܠܐ ܝܘܢ ܗܘܠܢܕ آخر ܝܘܡܐ، ܕܐܙܠܚ ܗܘܐ ܠܗܘܠܢܕ، ܕܐܙܠܚ ܗܘܐ لمحكمة العدل الدولية، ܒܚܙܚ ܗܘܐ الحساب ܕܐܢܝ ܘܕܥܪܚ ܗܘܐ. ܐܢܐ ܠܐ ܚܫ ܠܝ ܡܝܠܝ ܐܙܠܢ ܡܢ ܬܡܐ ܕܥܪܝ ܩܐ ܣܘܝܕ. ܐܝܢܐ ܐܢܐ ܗܡܙܡܢ ܕܝܠܗ ܡܪܘ ܡܝܩܪܐ ܫܡܥܘܢ. ܪܒܝ ܐܘܫܥܢܐ، ܓܘ ܫܪܝܬܐ ܐܡܝܪܘܟ ܒܪܚܫܐ ܝܘܚ ܩܐ ܗܢܝܢܐ ܕܐܘܡܬܢ، ܩܢܝܬܐ ܕܐܘܡܬܢ ܩܐ محافظة ܘفدرالية. ܐܝܢܐ ܡܝܩܪܐ ܠܘܐܝ ܝܠܗ ܡܕܒܪܐ، ܝܗܘܐ ܗܡܙܡܢܐ ܪܘܫܡܝܐ ܒܘܬ مجلس شعبي. ܓܘ media ܒܐܡܪܐ ܝܠܗ ܩܕ ܐܚܢܢ ܒܪܚܫܐ ܝܘܚ ܠܕܐܗܐ ܓܡܥܬܐ، ܩܕ ܓܪܒܚ ܡܨܚ ܡܥܒܪܚ ܠܗ ܕܫܬܐ ܕܢܝܢܘܐ ܓܘ ܐܩܠܝܡܐ ܕܟܘܪܕܣܬܢ ܡܫܪܝܚ ܠܗ. أولاً، ܙܐ ܚܕ ܡܢܕܝ ܐܡܪܢܘܟ ܝܢ، ܐܝܐ ܚܕ سؤال ܪܒܐ ܕܘܟܓܢܐ ܝܠܗ، ܣܒܒ ܐܝܬܢ ܓܒ̈ܐ ܓܘ ܟܘܪܕܣܬܢ، ܡܨܢ ܐܡܪܢ ܓܘ ܐܩܠܝܡܐ، ܓܒ̈ܐ ܕܝܢ، ܐܝܢܐ ܐܬܘܪ̈ܝܐ، ܐܝܢܐ ܟܠܕܝܢ̈ܐ، ܐܝܢܐ ܣܘܪ̈ܝܝܐ، ܐܝܬܠܢ ܓܒ̈ܐ ܒܥܝܐ ܩܕ ܕܫܬܐ ܕܢܝܢܘܐ، ܡܫܛܚܐ ܕܢܝܢܘܐ ܗܘܐ ܐܣܝܪܬܐ ܒܐܩܠܝܡܐ. ܐܝܬ، ܐܢܐ ܐܡܪܘܟ ܠܝܬ. ܐܝܟ ܡܢܝ؟ ܘܐܝܬܢ ܐܝܟ ܡܢܝ؟ ܐܝܟ ܡܢܝ ܐܝܬ؟ ܩܐ ܛܘܦܣܐ ܡܨܢ ܐܡܪܢܘܟ ܒܠܟܐ مجلس شعبي ܡܢܝܗܝ. ܒܠܟܐ ܡܢܝܗܝ. ܘܐܝܐ ܟܠ ܓܒܐ ܟܝܦܐ ܕܓܢܗ حسب ܬܚܡܢܬܐ ܕܐܟܝ ܝܠܗ ܡܨܝܐ. ܒܣ ܐܠܢ ܝܠܗ ܐܚܢܝ ܡܚܙܚ ܗܝ ܐܘܪܚܐ ܕܦܠܓܝܬܐ ܒܘܫ ܨܦܝܝ، ܩܕ ܒܘܫ ܗܘܝܐ ܚܣܪܢܐ، ܒܘܫ ܗܘܝܐ ܒܨܘܪܬܐ ܓܘ ܐܘܡܬܐ ܕܝܢ، ܩܕ ܡܛܚ ܠܗܩܘܝܬ̈ܐ ܕܝܢ، ܐܚܢܝ ܡܨܚ ܐܡܪܚ. ܐܘܦ ܙܘܥܐ ܩܐ ܛܘܦܣܐ ܡܨܢ ܐܡܪܢ، ܗܘ ܐܡܪܐ ܝܠܗ ܟܠ ܡܢܕܝ ܕܐܝܬܠܢ ܓܪܓ ܗܘܐ ܐܣܝܪܐ ܒܒܓܕܕ. ܘܐܢܐ ܗܘ ܩܕܡܝܐ ܡܢ قطعاً ܗܘ ܡܢܕܝ ܠܐ ܝܠܗ ܕܘܙ. ܩܡܘ ܠܐ ܝܠܗ ܕܘܙ؟ ܣܒܒ ܐܚܢܝ ܐܝܬܠܢ تجربة ܡܢܗ. 82 ܫܢ̈ܐ ܫܡܐ ܕܐܬܘܪ̈ܝܐ ܟܠܕܝܢ̈ܐ ܣܘܪ̈ܝܝܐ. ܐܪܒܥܐ ܓܗ̈ܐ ܦܘܠܛܐ ܝܢܐ دستور ܓܘ ܥܝܪܩ، ܚܕ ܫܡܐ ܕܝܢ ܠܝܬ ܠܗ ܓܘܗ، أتحدى ܚܕ ܡܢܗ ܡܝܬ، ܫܡܐ ܕܐܬܘܪ̈ܝܐ ܝܢ ܟܠܕܝܢ̈ܐ ܝܢ ܣܘܪ̈ܝܝܐ، أصلاً ܠܝܬ ܠܢ ܓܘܗ. ܓܘ ܐܝܟܐ ܦܚܠܬܐ؟ ܓܘ دستور ܡܥܢܝܘܟ؟ ܓܘ دستور ܕܥܝܪܩ ܠܝܬ. ܗܠ 2005. ܝܥܢܝ زمان 2003. ܡܢ ܒܬܪ ܢܦܠܬܐ ܕܨܕܡ. 82 ܫܢ̈ܐ قطعاً ܠܐ ܝܠܗ ܗܘܝܐ ܫܡܐ ܕܝܢ. ܩܘܪܕܝܐ، ܐܢܐ ܠܐ ܥܒܕܢ ܚܩܪ ܒܩܘܪܕܝܐ، ܒܣ ܐܢܐ ܩܘܪܕܝܐ ܒܐܡܪܐ ܝܘܢ ܫܢܬܐ 2005 ܦܘܠܛܐ دستور ܘܗܠ ܐܕܝܐ ܕܝܢܐ ܦܘܠܛܐ، بند 35 علني ܒܐܡܪܐ ܝܠܗ ܐܝܬ ܠܗܘܢ ܗܩܘܝܬ̈ܐ إدارية، سياسية، ثقافية، بما فيها الحكم الذاتي، autonomie ܩܐ ܕܐܝܐ ܡܠܬ ܐܝܬ. ܐܢܐ ܩܡܘ ܐܡܪܢ ܐܢܐ ܠܐ ܝܢܐ ܥܒܕܐ اعتراف ܗܩܘܝܬ̈ܐ ܕܝܝ؟ ܓܪܓ ܠܐ ܐܣܪܢܐ ܐܢܐ ܕܘܙ. ܩܘܪܕܝܐ ܗܝܟ ܝܘܡܐ ܠܐ ܥܒܕ ܚܕ ܡܢܕܝ ܩܐ ܐܬܘܪ̈ܝܐ ܟܠܕܝܢ̈ܐ ܣܘܪ̈ܝܝܐ، ܐܠܐ ܗܘܝܐ ܠܗ مصلحة ܕܝܝ ܓܘܗ. ܐܘܦ ܐܢܐ مصلحة ܕܝܝ ܒܚܙܢ ܩܡ ܥܝܢܝ. ܐܢ ܪܒܝ، ܐܢ ܒܝܕܥܝܐ ܝܘܚ ܩܕ ܠܐ ܝܗܒܝ ܗܩܘܬܐ، ܠܐ ܝܗܒܝ، ܠܐ ܦܠܚܝ ܩܐ مصلحة ܕܝܢ، ܗܡ ܩܡܘ ܡܫܝܚ ܠܗ ܓܢܢ ܒܝܗ، ܐܢܝ ܗܠܐ ܗܩܘܬܐ ܕܓܢܢ ܠܐ ܝܢܐ ܫܩܝܠܗ ܐܡܐ ܩܐ ܐܡܐ. ܐܢܐ ܠܐ ܝܘܢ ܐܡܝܪܐ ܠܘܟ ܚܣܘܪܐ ܗܩܘܝܬܘܟ ܒܩܘܪܕܝܐ. قطعاً ܠܐ ܝܘܢ ܗܕܐ ܐܡܝܪܐ. ܒܣ ܐܢܐ ܕܘ ܐܡܪܐ 82 ܫܢ̈ܐ ܥܪܒܝܐ ܠܐ ܝܠܗ ܥܒܝܕܐ اعتراف ܗܩܘܝܬܐ ܕܝܢ. ܓܘ ܒܨܘܪܐ ܡܢ 8 ܫܢ̈ܐ ܥܒܝܕܐ ܝܠܗ اعتراف ܩܘܪܕܝܐ. ܘܗܠ ܐܕܝܐ ܕܘܣܝܬܐ ܡܢܘܟ ܠܘܪܩܐ ܝܠܗ، ܐܘܦ ܩܘܪܕܝܐ ܠܘܪܩܐ ܝܠܗ. ܩܡܘܕܝ ܝܠܗ ܠܘܪܩܐ؟ ܣܒܒ ܐܚܢܢ ܓܒܐ ܕܝܢ ܠܐ ܝܘܚ ܡܨܝܐ ܚܝܕܚ ܗܘܚ ܟܠܢ ܚܕ ܩܠܐ ܡܢ ܐܘܕܠܐ ܩܕ ܡܨܚ ܓܒܪܚ ܠܗܘܢ. ܐܚܬܘܢ ܐܡܪܐ ܝܬܘܢ ܐܝܐ بند ܗܕܟܐ ܝܠܗ ܓܘ ܣܗܠܐ، ܐܚܢܝ ܒܥܝܚ ܠܗ، ܦܠܚܚ ܠܗ. ܐܝܢܐ ܐܚܢܝ ܕܘܚ ܒܘܪܒܙܐ، ܚܕܟܐ ܕܘܚ ܨܠܝܐ ܓܘ ܒܓܕܕ ܦܠܚܐ، ܚܕܟܐ ܕܘܚ ܚܫܐ ܓܘ ܐܩܠܝܡܐ ܦܠܚܐ، ܟܠ ܚܕ ܩܐ ܟܝܦ ܓܢܗ ܦܠܚܐ. ܪܒܝ ܫܡܥܘܢ، ܦܚܠܬܐ، ܐܡܪܐ ܝܠܗ ܩܕ ܗܕܝܐ ܠܘܡܐ ܒܕܪܝܐ ܝܠܗ ܠܓܒܐ ܕܝܢ، ܩܕ ܓܒܐ ܕܝܢ ܗܘܝܐ ܝܠܗ ܦܘܠܓܐ ܓܘܗ ܒܬܚܡܢܝܬ̈ܐ، ܡܢ ܗܕܟ ܠܐ ܡܨܝܐ ܫܠܚ ܗܩܘܬܢ. ܡܘܕܝ ܒܚܫܒܐ؟ ܒܬ ܐܬܢ ܠܐܘܐ ܒܘܩܪܐ، ܒܣ ܚܕܟܐ ܡܥܩܒܢ ܠܗܡܙܡܬܐ ܕܡܝܩܪܐ ܐܘܫܥܢܐ. ܚܕ ܡܢܕܝ، ܗܡܙܡܬܝ ܒܘܬ ܛܠܒܬܐ ܕܙܘܙ̈ܐ ܝܠܗ document ܟܣܠܝ ܝܠܗ، ܘܒܝܡܨܢ ܡܫܕܪܢܗ ܩܐ ܡܝܩܪܐ ܙܝܥܐ ܝܐ ܡܨܠܐ ܠܗ ܓܘ ܚܘܪܙܐ. ܛܠܒܬܐ ܕܙܘܙ̈ܐ ܡܢ ܡܟܬܒܐ ܕܠܐܪܫ ܐܕܟܬܘܣܘܢ، ܐܝܐ ܚܕ. ܕܬܪܝ، ܠܐܪܫ ܐܕܟܬܘܣܘܢ ܗܪ ܡܘ ܝܘܡܐ ܐܬܐ ܠܗ ܓܘܝܓܐ ܒܕܐܘܐ ܠܘܡܕܐ، ܐܢ ܐܬܐ ܠܗ ܢܝܫܐ ܕܝܗ ܝܠܗ ܗܢܝܢܐ ܕܥܡܢ، ܒܫܘܪܝܐ ܠܐ ܐܡܪ ܗܘܐ دراسة مستقبل مسيحيي العراق، Future of Christian in Iraq. ܠܐ ܝܠܗ ܐܡܝܪܐ ܗܕܟܐ. ܗܘ ܗܡܙܝܡܐ ܝܠܗ ܒܐܘܐ ܫܡܐ، ܒܣ ܒܟܝܕܐ ܝܠܗ ܥܡܢ ܘܒܟܠܝܐ ܝܠܗ ܚܛܪ ܥܡܢ. ܝܥܢܝ ܫܚܠܦܬܐ ܕܫܡܐ ܕܥܡܢ ܝܠܗ ܚܕ ܒܘܩܪܐ ܐܚܪܢܐ. ܕܬܠܬܐ، ܐܬܝ ܐܡܪܐ ܝܬ 82 ܫܢ̈ܐ، ܝܥܢܝ ܐܝܬܠܢ ܢܣܝܢܐ ܡܢ ܫܘܠܛܢܘܬܐ ܕܥܪܒܝܐ ܕܥܝܪܩ. ܘܠܐ ܒܣ ܕܥܝܪܩ، ܕܟܠܗ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܗ، ܟܠܗ ܫܘܠܛܢܘܬܐ ܕܝܟܬܬܘܪܝܐ. ܐܢܐ ܐܡܪܢܘܟ، ܐܕܝܐ ܡܢ 91 ܗܠ ܐܕܝܐ، ܟܡܐ ܢܣܝܢ̈ܐ ܐܝܬܠܢ ܡܢ ܫܘܠܛܢܐ ܕحكم ذاتي ܕܐܩܠܝܡܐ ܕܩܘܪܕܝܐ. ܩܕܡ ܡܢܗ ܒ100 ܫܢ̈ܐ، ܗܘ ܡܢܕܝ ܕܝܠܗ ܗܘܝܐ ܡܢܢ ܒܣܝܦܘ، ܗܘ ܡܢܕܝ ܕܝܠܗ ܥܒܝܕܐ ܡܢܢ، ܝܗܘܐ، ܠܐ ܝܗܘܐ ܐܝܕܐ ܕܥܪܒܝܐ، بالعكس ܝܗܘܐ ܐܝܕܐ ܕܩܘܪܕܝܐ، ܘܠܐ ܝܗܘܐ ܐܝܕܐ ܕܬܘܪܟܝܐ ܡܢܕܪܫ، ܐܢ ܕܘܙ ܦܘܣܩܢܐ ܬܘܪܟܝܐ ܝܗܘܐ، ܒܣ ܐܝܕܐ ܕܝܠܗ ܡܚܝܬܢ، ܣܗܡܐ ܙܘܕܐ ܝܗܘܐ ܐܝܕܐ ܩܘܪܕܝܬܐ ܝܠܗ. ܐܪܥܬܢ ܕܝܢܐ ܦܝܫܐ ܫܩܝܠܐ، ܟܠܗ ܐܘܐ ܐܢ ܢܣܝܢ̈ܐ ܕܝܢ ܟܠܗ ܡܢ ܩܘܪܕܝܐ، ܘܕܐܡܪܚ ܚܙܚ ܩܘܪܕܝܐ ܒܠܟܐ ܝܗܒܝ ܠܢ ܚܕ ܡܢܕܝ ܥܪܒܝܐ ܩܡ ܓܪܒܚ ܠܗ. ܐܢܐ ܚܝܠܝ، ܐܝܬܢ ܚܕ ܡܬܠܐ ܐܡܪܝ، ܡܢ ܦܐܪܐ ܕܐܝܠܢܐ ܝܕܥܬ ܠܗ. ܐܢ ܦܐܪܘ ܕܝܗ ܨܦܝܝ ܝܢܐ، معناتها ܐܘܐ ܐܝܠܢܐ ܨܦܝܝ ܝܠܗ، ܒܣ ܦܐܪܘ ܗܠ ܐܕܝܐ، للأسف ܝܥܢܝ، ܠܐ ܝܠܗ ܨܦܝܝ. ܕܬܪܝ، ܒܥܝܢ ܐܡܪܢ ܦܚܠܬܐ ܝܘܩܪܐ ܙܝܐ. ܐܚܢܝ ܥܕܢܐ ܕܗܡܙܡ ܠܢ ܠܕܘܪܢܘܝܐ ܠܐ ܝܘܢ ܗܘܡܙܡܐ ܪܥܝܢܐ ܕܓܢܝ ܘܕܝܢ ܕܪܩܘܒܠ ܕܝܗ. ܐܢܐ ܒܐܡܪܐ ܝܢܐ ܟܠܝܬܐ ܕܝܗܢ ܝܠܗ ܡܢ ܩܘܪܕܝܐ ܘܐܝܐ ܠܐ ܓܠܝ ܠܗ ܝܥܢܝ. ܫܬܐܣܬܐ ܕܝܗܢ ܝܠܗ ܒܐܘܪܚܐ ܕܓܒܐ ܕPKK. ܫܟܝܚܘܬܐ ܕܝܗܢ ܓܘ ܓܪܒܝܐ ܕܐܬܪܐ، ܓܘ ܐܩܠܝܡܐ، ܝܠܗ ܒܗܝܪܬܐ ܡܢܕܪܫ ܡܢ ܓܒܐ ܕܒܪܙܢܝ. ܦܐ ܢܣܝܢܐ ܕܝܗܢ ܘܐܣܪܐ ܕܝܗܢ، ܐܢܐ ܠܐ ܝܘܢ ܗܡܙܘܡܐ ܒܘܬ ܚܕ ܡܢܕܝ ܕܪܩܘܒܠܝܘܬܐ ܡܢ ܕܘܪܢܘܝܐ. ܠܐ ܝܘܢ ܗܡܙܘܡܐ ܗܘ ܡܢܕܝ ܕܝܢܐ ܥܒܝܕܐ ܝܢܐ ܡܢܢ، ܝܢ ܐܢܐ ܟܠܝܬܝ ܕܪܩܘܒܠ ܕܝܗܢ ܐܝܟܐ ܝܠܗ. ܒܣ ܐܢܐ ܟܐ ܐܡܪܢ ܚܕ ܡܢܕܝ، ܘܐܝܐ ܗܡܙܡܬܝ ܝܗܘܐ ܒܫܘܪܝܐ. ܥܕܢܐ ܕܟܐ ܚܙܢ ܚܕ ܗܢܝܢܐ ܠܥܡܝ ܘܠܐ ܟܠܢ ܡܢܗ، ܒܗܝ ܓܗܐ ܐܡܪܢ ܐܢܐ ܚܠܛܐ. ܒܣ ܥܕܢܐ ܕܚܙܝܢ، ܚܙܢ ܗܢܝܢܐ ܕܥܡܝ ܠܐ ܝܠܗ ܬܡܐ، ܘܐܝܬ ܠܝ ܡܬܠܐ ܪܒܐ ܪܒܐ ܠܕܘܪܢܘܝܐ، ܘܐܝܬ ܠܝ ܠܐܪܫ ܐܕܟܬܘܣܘܢ ܡܢܕܪܫ. ܬܡܪܢܘܟ ܬܪܝ ܬܠܬܐ ܗܕܟܐ ܟܪܝܐ ܕܠܐ ܥܒܪܢ ܪܒܐ ܒتفاصيل ܕܝܗܢ. ܥܕܢܐ ܕܥܒܪܗ ܩܨܬܐ ܕداعش ܥܒܪܬܐ ܝܠܗ ܘܠܐ ܝܢܐ ܓܪܫܬܐ ܕܙܝܢܐ ܕܝܢ ܒܐܝܕܐ ܕܦܫܡܪܓܐ ܕܝܢܐ ܓܪܝܫܐ، ܗܘ ܟܟܐ ܕܝܗܘܐ ܒܐܝܕܬ̈ܐ ܕܐܢ ܚܡܝܢ̈ܐ، ܐܢ ܢܛܘܪ̈ܐ ܕܡܬܘܬܢ ܘكذا، ܩܕܡ ܡܢܗ ܒܚܕ ܫܒܬܐ 15 ܝܘܡܢ̈ܐ. ܐܝܐ ܠܐܪܫ ܐܕܟܬܘܣܘܢ ܠܐ ܗܡܙܡ ܠܗ ܒܝܗ، ܘܐܝܐ ܩܘܪܕܝܐ ܝܢܐ ܥܒܝܕܘ، ܠܐ ܝܠܗ داعش ܥܒܝܕܬܘ. ܐܝܐ ܚܕ. ܬܪܝ، ܥܕܢܐ ܕܗܘܐ ܠܗ ܣܦܚܬܐ ܠܡܕܝܢܬܐ ܕܩܡܫܠܝ ܡܢ ܩܘܪܕܝܐ، ܠܐ ܫܒܬܐ، ܠܐ ܕܘܟܬܐ ܕܝܢܐ ܥܡܢ ܬܡܐ ܝܢܐ ܓܘ حي الوسطى ܐܡܪܝ ܠܗ ܓܘ ܩܡܫܠܝܐ، ܕܝܢܐ ܥܒܝܪܐ ܐܣܝܫ ܠܬܡܐ، ܝܗܘܐ ܕܘܪܢܘܝܐ ܡܢܝܗܢ، ܒܣ ܡܢܕܪܫ ܠܐܪܫ ܐܕܟܬܘܣܘܢ ܠܐ ܗܘܡܙܡ ܠܗ. ܘܕܘܪܢܘܝܐ ܐܡܝܪܐ ܝܢܐ ܠܐ، ܐܣܝܫ ܥܒܕܐ ܝܢܐ ܚܕ ܡܢܕܝ ܕܘܙ. ܕܬܠܬܐ، ܥܕܢܐ ܕܦܝܫ ܗܘܐ ܠܗ ܩܛܝܠܐ ܕܘܝܕ ܓܢܕܘ، ܕܝܠܗ ܡܫܬܐܠܢܐ ܕܐܘ ܪܫܐ ܕܢܛܘܪ̈ܐ ܕܚܒܘܪ، ܦܝܫܐ ܝܠܗ ܩܛܝܠܐ ܒܐܝܕܐ ܕܐܪܒܥܐ ܡܢ ܩܘܪܕܝܐ، ܡܢ ܦܫܡܪܓܐ، ܡܢ ܐܣܝܫ. ܘܐܘܦ ܐܢ ܐܬܐ ܠܗ ܗܕܟܐ، ܠܐ ܠܐܪܫ ܐܕܟܬܘܣܘܢ ܗܘܡܙܡ ܠܗ ܘܠܐ ܕܘܪܢܘܝܐ، بالعكس، ܐܢܝ ܩܡ ܡܬܝ ܠܗ ܒܩܕܠܐ ܕداعش. ܫܒܘܩ ܡܢ ܕܐܝܐ، ܐܢ ܪܦܘܪ̈ܬܐ ܕܦܝܠܗ ܦܠܝܛܐ ܡܢ Human Rights Watch ܘܡܢ Amnesty، ܒܗܘ ܡܢܕܝ ܕܝܢܐ ܥܒܕܘ ܩܘܪܕܝܐ، ܠܐ ܒܣ ܒܡܬܘܬܢ ܘܒܥܡܢ، ܐܘܦ ܒܥܪܒܝܐ ܕܝܢܐ ܬܡܐ، ܒܬܘܪܟܡܢ ܕܝܢܐ ܬܡܐ، ܡܢܕܪܫ ܠܐܪܫ ܐܕܟܬܘܣܘܢ ܠܐ ܗܘܡܙܡ ܠܗ ܒܝܗ. ܐܕܝܐ ܠܐܪܫ ܐܕܟܬܘܣܘܢ ܝܕܥ مصلحة ܘܗܢܝܢܐ ܕܥܡܢ ܘܒܬܟܪܐ ܝܠܗ ܗܘ ܡܢܕܝ ܕܝܠܗ ܠܥܡܢ. ܠܐܪܫ ܐܕܟܬܘܣܘܢ ܬܡܪܢܐ ܩܐܠܘܟ ܡܢ ܚܪܬܐ، ܝܥܢܝ ܡܝܢܐ ܠܫܘܪܝܐ، ܠܐܪܫ ܐܕܟܬܘܣܘܢ ܦܠܚܐ ܝܠܗ، ܗܘ ܘܕܝܢܐ ܡܢܗ ܦܠܚܐ ܝܠܗ ܠܗܢܝܢܐ ܕܩܘܪܕܝܐ. ܗܢܝܢܐ ܕܓܒܐ ܕܩܘܪܕܝܐ، ܠܐ ܗܢܝܢܐ ܕܥܡܢ. ܐܢܐ ܐܚܟܝ ܒܥܝܢ ܐܝܐ ܡܕܥܝܢ، ܪܒܝ ܫܡܥܘܢ، ܐܢ ܡܕܟܘܪܚ ܐܢ ܕܝܠܗ KRG، ܐܢ ܕܝܠܗ PKK، PYD، ܐܢ ܡܪܚ ܠܐ ܡܦܚܠܚ ܫܡܐ ܕܩܘܪܕܝܐ، ܣܒܒ ܥܡܐ ܩܘܪܕܝܐ، ܗܘ ܙܐ ܒܚܝܐ ܝܠܗ ܥܡܢ ܬܡܐ ܝܠܗ ܦܪܝܫܬܐ. ܐܢܝ ܫܘܬܐܣ̈ܐ، ܐܢܝ ܓܒ̈ܐ ܐܢܝ ܝܢܐ ܡܘܕܝ ܝܢܐ ܡܢܕܝܢ̈ܐ. ܪܒܝ ܐܘܫܥܢܐ، ܝܗܒܠ ܠܗ ܛܘܦܣܐ ܩܐ ܕܝܢ ܘܩܐ ܕܝܘܟ، ܩܕ ܢܣܝܢܐ ܦܘܠܚܢܐ ܡܢ ܫܘܬܐܣ̈ܐ ܕܩܘܪܕܝܐ، ܝܢ ܓܒܐ ܕܩܘܪܕܝܐ، ܠܐ ܚܙܐ ܚܕ ܝܘܬܪܢܐ ܙܐ ܡܢܗ. ܕܘܙ. ܐܢܐ ܪܒܐ ܡܢܕܝܢ̈ܐ ܕܐܡܝܪܐ ܠܗ ܡܢܗ ܘܒܐܝܕܢܗ، ܒܣ ܐܝܬ ܡܢܕܝܢ̈ܐ ܒܥܝܢ ܡܕܪܙܢܗ ܩܐܠ. ܐܝ ܩܕܡܝܬܐ ܗܡܫܐ ܟܬܒܝ تجاوزات ܕܝ ܥܒܕܝ. بالفعل، مسعود بارزاني ܒܓܢܗ ܥܒܝܕܐ ܝܠܗ اعتراف ܕܘܢ ܥܒܕܐ تجاوزات ܠܐܬܪ̈ܘܬܐ ܕܝܘ، ܠܡܬܘܬܐ ܕܝܘ، ܠܐܦܪ ܕܝܘܟܘܢ، ܠܐܪܥܬܐ ܕܝܘܟܘܢ، ܒܬܘܬܐ ܕܝܘ. 100 ܓܘ 100 ܝܥܒܕܝ تجاوزات. ܒܣ سؤال ܠܐܟܐ ܝܠܗ، ܚܕ ܝܘܡܐ ܠܐ ܒܩܪܚ ܡܓܢܢ. ܐܪܥܬܢ ܕܩܘܪܕܝܐ ܫܩܠܝ ܠܗܘܢ ܐܝܟܐ ܝܢܐ؟ ܠܐ ܝܢܐ ܓܘ ܒܓܕܕ، ܠܐ ܝܢܐ ܓܘ ܒܨܪܐ، ܠܐ ܝܢܐ ܓܘ ܗܝܟ ܫܘܦܐ، ܕܘܢܐ ܓܘ ܐܩܠܝܡܐ. ܘܡܢܝ ܝܢܐ ܫܒܒ̈ܐ ܕܝܢ؟ ܝܢܐ ܩܘܪܕܝܐ. ܐܢ ܩܘܪܕܝܐ ܠܐ ܗܘܐ ܨܦܝܝ، 100 ܓܘ 100 ܡܡܪܝ ܠܢ ܩܘܪܕܝܐ. ܘܐܢܐ ܗܝܟ ܝܘܡܐ ܠܐ ܝܘܢ ܐܡܝܪܐ ܩܘܪܕܝܐ حسب الأكثرية، ܝܥܢܝ ܪܒܐ ܨܦܝܝ ܡܢ ܐܘܡܬܐ ܝܠܗ. ܚܕ ܡܠܬ ܩܐ ܓܢܗ ܠܐ ܝܢܐ ܨܦܝܝ، ܩܐܠܝ قطعاً ܠܐ ܗܘܐ ܨܦܝܝ. ܐܝܐ تصحيح ܡܝܩܪܐ. ܐܡܢ ܩܐܠ. ܐܝ ܕܬܪܝ، ܐܢܬ ܐܡܝܪܘܟ ܕܘܬ ܒܐܡܪܐ ܩܕ ܕܪܢܝܐ علاقة ܕܝܗ ܝܠܗ ܡܢ PKK. ܠܐ ܗܕܟܐ ܐܡܝܪܘܟ؟ ܘܐܡܝܪܘܟ ܪܒܐ ܨܦܝܝ ܝܢܐ علاقة ܕܝܗ PKK ܘܒܪܙܢܝ ܫ ܪܒܐ ܨܦܝܝ ܝܢܐ علاقة ܕܝܗ ܡܢ ܐܘܕܢ. قطعاً ܠܐ ܝܠܗ ܗܕܟܐ. ܠܐ، ܠܐ، ܕܘܪܢܘܝܐ ܘܒܪܙܢܝ، ܠܐ ܝܘܢ ܒܐܡܪܐ PKK ܘܒܪܙܢܝ. ܗܐ، ܒܣ ܒܪܙܢܝ ܠܐ ܡܨ ܗܘܐ ܡܢ ܬܪܘܝܗܝ ܣܒܒ ܒܪܙܢܝ ܘPKK ܪܒܐ ܝܢܐ ܕܪܩܘܒܠ ܕܐܘܕܢ. ܐܢܐ ܬܡܐ ܟܐ ܚܝܢ ܘܝܕܥܢ ܕܐܟܝ ܝܠܗ قضية. ܠܐ ܡܨ ܐܝܐ ܐܘܪܚ ܓܘܗ، ܠܐ ܝܠܗ مشكلة ܕܝܝ ܐܫܬ ܐܘܪܚ ܓܘܗ. نقطة ܕܬܠܬܐ، ܐܡܢ ܚܕ ܡܢܕܝ، ܗܡܫܐ ܐܚܬܘܢ ܪܒܐ ܟܐ ܫܩܠܝܬܘܢ ܡܢܕܝ ܕܝ ܓܘ ريكلام ܘܓܘ ܓܢܘܟ ܐܡܝܪܘܟ ܐܚܢܝ ܦܠܚܝܚ ܓܘ TV ܘإعلام ܘmass media ܘܗܕܟܐ ܡܢܕܝܢ̈ܐ. ܒܣ ܗܘ ܡܢܕܝ ܕܝ ܡܫܡܥܝܬܘܢ ܩܐ ܐܢܫ̈ܐ ܕܘܙܘܬܐ، ܣܒܒ ܐܚܢܝ mass media ܠܝܬ ܠܢ، ܐܚܢܝ ܐܬܘܪ̈ܝܐ ܟܠܕܝܢ̈ܐ ܣܘܪ̈ܝܝܐ. Mass media ܠܝܬ ܠܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܢܐ ܬܪܝ ܟܢܠ ܐܝܬ ܠܢ ܠܐܟܐ ܢܬܢܚ ܘܠܝܬ ܠܢ ܐܚܢܝ. ܘܐܢ ܐܢܫ̈ܐ professional ܦܠܚܝ ܓܘ mass media ܕܘܙܘܬܐ ܠܝܬ ܠܢ. ܓܪܓ ܥܒܕܚ اعتراف ܕܗܘ ܡܢܕܝ. ܐܢܬ ܐܡܝܪܘܟ ܢܫܩܝܠܐ سلاح ܕܝܗ، ܩܘܪܕܝܐ ܢܫܩܝܠܐ سلاح ܕܝܗ، ܐܝܓܗ ܒܪܙܢܝ ܫܩܝܠܐ ܠܗ ܐܝܓܗ ܐܬܐ ܠܗ داعش، ܫܩܝܠܐ ܠܗ قوات ܕܝܢ. ܒܪܙܢܝ ܠܐ ܫܩܝܠܗ سلاح ܕܝܢ. أساساً ܒܪܙܢܝ ܡܘܕܪܐ ܠܗ ܦܝܫܡܪܓܐ، ܐܝܐ ܠܐܚܘܢܘ̈ܬܢ ܐܝܙܕܝ̈ܐ ܟܣܠܝ ܡܢܝ ܦܠܚܝ ܗܘܘ، ܬܪܝ ܕܐܢ ܒܪܝ ܠܗܘܢ ܡܢ ܢܕܝܪ ܘܚܫ ܠܗܘܢ ܠܐܠܡܢܝܐ ܠܫ ܕܐܝܐ نقطة. ܐܡܝܪܗܘܢ ܗܠ ܣܥܬ 12 ܒܠܝܠ ܥܒܕܚ حماية ܠܫܢܓܪ. ܒܠܝܠ ܐܡܝܪܗܘܢ ܩܐܠܢ 12 ܚܫܘܢ ܬܘܢ ܓܘ ܒܝܬܐ، ܠܐ ܗܝܟ ܡܢܕܝ ܠܐ ܗܘܐ. ܐܡܝܪܗܘܢ ܕܘܢܐ ܒܬ ܗܘܐ داعش. ܐܡܝܪܗܘܢ ܠܐ، ܠܐ ܗܘܐ. ܘܐܚܢܝ ܕܡܝܚ ܡܢ ܟܣ ܒܟܬܬ̈ܢ ܐܢܝ ܩܡ ܡܩܝܡܝ ܠܢ داعش. ܐܝܐ بالفعل ܩܐܠܝ ܝܢܐ ܗܘܩܝܐ. ܒܣ ܩܡܘ ܠܝܬ ܒܐܡܪܐ ܐܘܦ ܐܢܬ ܩܕ ܩܡ ܚܕ ܝܪܚܐ ܠܝܬ ܒܝܗ ܣܝܩ ܠܗ قوات الحشد الشعبي، ܥܒܝܪܗ ܓܘ مقر الزوعة، ܫܩܝܠܐ ܠܗ سلاح ܘتعدي ܥܒܝܕ ܠܗ، تلفزيون ܡܘܩܕܐ ܠܗ، ܡܢܕܝܢ̈ܐ ܡܘܚܪܒܐ ܠܗ ܘܫܩܝܠܐ ܠܗ. ܩܡܘ ܐܝܐ ܠܐ ܝܬܘܢ ܦܠܘܛܐ؟ ܐܢܐ ܐܠܝ ܝܠܗ ܡܐ ܚܕ ܐܬܘܪܝܐ ܒܬ ܥܒܕܢ دفاع ܠܙܘܥܐ، ܒܬ ܥܒܕܢ دفاع ܠܒܝܬ ܢܗܪܝܢ، ܒܬ ܥܒܕܢ دفاع ܠܟܠ ܓܒܐ ܕܐܬܘܪ̈ܝܐ. ܐܝܓܗ ܕܦܠܚܝ ܕܘܙ ܘܐܡܪܝ ܕܘܙ، ܟܠܢ ܓܪܓ ܐܚܢܝ ܡܢ ܫܪܝܬܐ ܐܡܝܪܘܟ ܓܪܓ ܡܚܙܚ ܠܗܘܢ ܐܢ ܓܒܢ̈ܐ ܕܝܢܐ ܨܦܝܝ ܓܘ ܟܠ ܓܒܐ، ܘܐܢ ܓܒܢ̈ܐ ܕܠܐ ܝܢܐ ܨܦܝܝ ܐܠܢ ܝܠܗ ܐܚܢܝ ܡܚܙܚ ܠܗܘܢ ܩܕ ܡܟܠܚ ܠܗܘܢ ܗܘ ܫܘܠܐ، ܚܝܕܚ ܠܗܘܢ ܩܘܪܒܐ ܕܐܘܚܕܐ ܠܦܠܚܝ. ܦܐܢܐ، ܐܢܐ ܒܚܫܒܐ ܝܘܢ ܐܢܐ ܡܢܕܝܢ̈ܐ معلوماتܘܟܘܢ ܩܐ ܛܘܦܣܐ، ܐܢܐ ܕܘܢ ܬܡܐ، ܐܢܐ ܓܘ ܗܝܟ ܚܕ ܓܒܐ ܠܐ ܝܘܢ. ܐܠܢ ܝܕܥܘܢ ܡܪܘܟܘܢ ܗܡܫܐ ܫܝܡܐ، ܗܝܟ ܚܕ ܓܒܐ ܠܐ ܝܘܢ. ܒܩܪܘܢ ܡܢܝ، ܠܐ ܚܣܪܬܘܢ. ܘܐܢܐ ܒܐܡܪܢ ܠܘܟܘܢ، ܘܡܢܕܝ ܕܐܡܪܢ ܚܘܫ ܡܘܪ ܩܐ ܡܝܩܪܐ ܝܥܩܘܒ، ܚܘܫ ܡܘܪ ܩܐ ܡܝܩܪܐ ܪܘܡܝܘ، ܚܘܫ ܡܘܪ ܩܐ ܡܝܩܪܐ ܝܘܣܦ، ܚܘܫ ܡܘܪ ܩܐ ܡܝܩܪܐ ܥܡܢܘܐܝܠ. ܐܢܐ ܠܐ، ܠܡܠܬ ܕܝܝ ܚܝܫܐ ܝܘܢ ܬܡܐ ܩܕ ܦܠܚܢ ܩܐ ܡܠܬ ܕܝܝ. ܠܐܟܐ ܝܘܢ ܗܘܐ 13 ܫܢ̈ܐ رئيس تحرير جريدة، ܠܐ ܒܪܢ ܠܗ ܡܢܗ، ܒܪܝ ܠܝ ܡܢܗ ܕܐܙܠܢ ܦܠܚܢ ܩܐ ܐܘܡܬܐ ܕܝܝ ܐܢܐ. ܦܠܐ ܝܘܢ ܚܝܫܐ ܩܕ ܐܙܠܢ ܥܒܕܢ ريكلام ܩܐ ܩܘܪܕܐ ܩܐ ܥܪܒܐ. ܐܢܐ ܡܢܕܝ ܕܠܐ ܚܙܢ ܐܝܬ ܠܗ ܝܘܬܪܢܐ ܩܐ ܐܘܡܬܐ ܕܝܝ، قطعاً ܠܐ ܐܝܕܢ ܘܒܬ ܐܡܪܢ ܘܝܫܬܘܢܫ. ܐܝܢܐ ܪܒܝ، ܐܢ ܓܫܩܚ ܠܗܡܙܡܢ ܕܝܘܟ ܒܫܪܝܫܐ ܩܕ ܕܝܪܬ ܦܠܚܬ ܩܐ ܐܘܡܬܐ، ܐܗܐ ܝܠܗ ܚܕ ܡܢܕܝ ܐܘܡܬܢܝܐ. ܐܝܢܐ ܐܢܐ ܟܡܐ ܫܢ̈ܐ ܝܘܬ ܓܘ ܐܩܠܝܡܐ ܘܝܕܥܬ ܪܒܐ ܨܦܝܝ، ܘܒܓܢܘܟ ܕܐܡܪܬ ܩܕ ܠܐ ܦܠܚ ܩܐ ܕܝܘܟ ܐܠܐ ܗܘܐ ܠܗ ܚܕ ܝܘܬܪܢܐ ܡܢܗ. ܝܥܢܝ ܐܚܢܢ ܐܗܐ ܦܠܚܬܢ ܡܢܗ، ܝܥܢܝ ܗܠ ܐܝܡܢ ܒܬ ܗܘܚ ܐܚܢܢ ܦܠܚܢܐ ܡܢܗ ܘܠܐ ܒܫܩܠܐ ܚܕ ܝܘܬܪܢܐ ܡܢ ܫܪܝܟܘܬܐ ܩܕ ܝܘܚ ܡܘܕܠܐ؟ ܝܥܢܝ ܐܗܐ ܡܢܕܝ ܐܚܢܢ ܓܪܓ ܠܐ ܦܚܠܐ. ܪܒܝ ܫܡܥܘܢ، ܐܢܬ ܥܩܒܬܘܟ ܠܕܐܗܐ ܡܢܕܝ. ܦܚܠܬܐ، ܐܢܐ ܒܣ ܚܕܟܡܐ ܥܩܒܬܝ ܠܡܝܩܪܐ ܐܘܫܥܢܐ. ܩܕܡ ܟܠ ܡܢܕܝ ܐܚܢܝ ܡܐܟ media، ܐܕܝܐ ܒܐܘܐ ܚܘܪܙܐ ܗܡܙܘܡܐ ܝܘܚ ܒܘܬ ܚܕܟܡܐ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܕܫܬܐ ܕܢܝܢܘܐ ܘܐܣܝܪ̈ܐ ܝܢܐ ܒܠܘܡܕܐ ܕܒܪܘܟܣܠ، ܘܡܢܝ ܝܠܗ ܒܬܪ ܕܠܘܡܕܐ ܕܒܪܘܟܣܠ، ܘܩܡܘ ܡܛܝܐ ܝܠܗ ܐܕܝܐ ܠܐܟܐ. ܐܝܐ ܝܠܗ ܗܡܙܡܬܢ ܐܕܝܐ، فأكيد ܠܐ ܡܨܚ ܗܡܙܡܚ ܒܘܬ ܟܠܗ ܐܢܫ̈ܐ. ܒܘܬ ܟܠܗ ܓܒ̈ܐ، ܟܠ ܚܕ ܟܠܝܐ ܝܠܗ ܕܪܩܘܒܠ ܕܝܗ. ܘܠܐ ܡܥܢܝܐ ܕܐܝܐ ܗܡܙܡܬܐ إنه والله حشد شعبي ܠܐ ܝܠܗ ܥܒܝܕܐ ܚܕ ܡܢܕܝ ܚܪܒܐ ܡܢܢ. بالعكس، ܘܥܕܢܐ ܕܥܒܝܪܗ ܠܒܝܬܐ ܕܙܘܥܐ ܘܓܢܝܒܐ ܝܠܗ ܟܟ̈ܐ ܘܐܛܢܒܠ ܘܓܘܠ̈ܐ ܕܗܕܡ̈ܐ ܕNPU ܡܢ مقر ܕܝܗ ܡܢ ܒܓܕܝܕܐ، بابليون ܘحشد شعبي ܥܒܕ ܗܘܐ ܠܗܘܢ ܐܘܐ ܡܢܕܝ، ܗܘܡܙܡ ܠܢ ܒܝܗ ܒܚܘܪܙܐ ܕܝܢ، لأنه ܠܐ ܝܘܚ ܗܘܡܙܝܡܐ. ܐܚܢܝ ܗܡܙܡܚ ܒܗܝ ܕܘܟܬܐ ܕܗܘܐ ܚܠܛܐ، ܕܗܘܝ ܚܕ ܡܢܕܝ ܕܪܩܘܒܠ ܕܥܡܢ. ܐܝܐ ܗܡܙܡܚ ܒܝܗ، ܐܝܐ ܚܕ. ܕܬܪܝ، ܐܢ ܡܢܕܝܢ̈ܐ ܕܝܘܢ ܐܡܝܪܐ ܐܢܐ ܒܘܬ ܕܘܪ̈ܘܢܘܝܐ، ܡܢܕܪܫ، ܝܥܢܝ ܐܢܐ ܓܪܓ ܗܘܚ ܗܘܐ ܚܘܪܙܐ ܒܘܬ ܕܘܪ̈ܘܢܘܝܐ، ܡܚܙܚ ܗܘܐ ܟܠ ܡܢܕܝ ܕܐܟܝ ܝܠܗ. ܡܠܘܐܐ ܠܐ ܝܠܗ ܬܡܐ ܪܒܝ ܫܡܥܘܢ، ܡܠܘܐܐ ܠܐ ܝܠܗ ܬܡܐ. ܠܐ ܝܠܗ ܗܡܙܡ. ܦܠܛܚ ܡܢ ܕܐܗܐ ܡܠܘܐܐ ܕܕܘܪ̈ܘܢܘܝܐ. 100 ܓܘ 100. ܬܐܬܢ ܠܘ ܡܢܕܝ ܕܝܠܗ ܡܢܕܪܫ ܐܣܝܪܐ ܝܠܗ ܒܚܒܪܐ ܐܡܪ ܗܘܐ ܠܘܟ ܝܠܗ ܚܘܝܕܐ ܕܥܡܢ ܘܢܝܫܐ ܕܥܡܢ ܗܘ ܝܠܗ ܫܪܫܐ ܕܗܘ ܡܢܕܝ ܕܒܥܝܚ ܦܠܚܚ ܠܗ ܘܡܛܚ ܠܗ. ܒܗܡܙܡܬܘܟ ܐܕܝܐ ܐܡܪܘܟ ܐܬܝ ܠܝܬ ܐܣܝܪܐ ܒܚܕ ܓܒܐ، ܐܬܝ ܝܡܨܬ ܦܠܚܬ ܡܢ ܟܠܗ ܐܢܫ̈ܐ ܘܡܕܘ دفاع ܠܟܠ ܡܢܕܝ ܕܝܠܗ ܡܢ ܥܡܢ. ܐܘܦ ܐܚܢܝ ܗܕܟܐ. 100 ܠܝܬ ܠܝ ܫܟ ܒܕܐܘܐ ܡܢܕܝ. ܒܣ ܗܘ ܡܢܕܝ ܕܒܥܝܢ ܐܡܪܢܗ، إنه ܐܕܝܐ ܗܡܙܘܡܐ ܝܘܚ ܒܘܬ ܠܘܡܕܐ ܕܒܪܘܟܣܠ. ܠܘܡܕܐ ܕܒܪܘܟܣܠ ܗܘ ܝܠܗ ܫܡܝܛܐ ܗܘ ܚܘܝܕܐ ܒܬܪ ܕܗܝ ܘܪܩܐ ܕܒܥܘܝܬ̈ܐ ܕܝܠܗ ܓܪܝܫܐ ܕܪܢܐ ܐܠܗ 10 ܓܒ̈ܐ ܕܝܢ، ܫܒܥܐ ܡܢܝܗܝ ܝܗܘܐ ܓܘ ܒܪܘܟܣܠ ܘܬܠܬܐ ܠܐ، ܐܢܝ ܕܝܢܐ ܥܒܝܕܐ boycott، ܥܒܝܕܐ مقاطعة ܩܐ ܒܪܘܟܣܠ. ܐܢܝ 10 ܡܢ ܒܬܪ ܠܘܡܕܐ ܕܒܪܘܟܣܠ، ܐܘܐ ܚܘܝܕܐ ܠܚܕ ܓܗܐ ܩܕܡܝܬܐ ܝܗܘܐ ܓܘ ܬܫܥܝܬܐ ܕܥܡܢ 10 ܓܒ̈ܐ ܓܪܫܝ ܕܪܢܐ ܠܘܪܩܐ ܕܒܥܘܝܬ̈ܐ ܘܡܚܙܝ ܟܠܝܬܝܗܝ ܘܒܥܘܝܬ̈ܐ ܕܝܗܝ ܡܢ ܫܘܠܛܢܐ ܕܐܩܠܝܡܐ ܘܡܢ ܫܘܠܛܢܐ ܕܒܓܕܕ، ܠܐ ܒܣ ܡܢ ܕܐܩܠܝܡܐ ܘܕܒܓܕܕ، ܘܝܚܙܚ ܬܡܐ ܒܠܘܡܕܐ ܕܒܪܘܟܣܠ ܗܘ ܡܢܕܝ ܩܕܡܝܐ ܕܝܠܗ ܒܪܝܐ ܝܠܗ ܟܠܦܬܐ ܕܐܘܐ ܚܘܝܕܐ. ܦܒܣ ܝܠܗ ܐܝܐ ܩܕ ܚܙܢ ܐܢܐ ܠܘܡܕܐ ܕܒܪܘܟܣܠ ܝܗܘܐ ܕܪܩܘܒܠ ܕܗܢܝܢܐ ܕܥܡܝ. ܬܕ ܗܡܙܘܡܐ ܒܘܬ ܚܘܝܕܐ. ܒܝܓܗ ܗܡܙܡܚ ܡܢܕܪܫ ܒܘܬ ܕܐܘܐ ܠܘܡܕܐ، ܐܢܐ ܒܬ ܐܡܪܢ ܚܕ ܡܢܕܝ ܐܚܪܢܐ. ܚܙܚ ܡܘܕܝ ܝܠܗ ܗܝܒܐ ܩܐܠܢ ܐܘܐ ܠܘܡܕܐ. ܡܘܕܝ ܝܠܗ ܗܝܒܐ مكسب ܩܐܠܢ ܐܘܐ ܠܘܡܕܐ. ܡܘܕܝ ܝܢܐ، ܕܐܟܝ ܕܐܡܪܝ بعربي، هل القرار ملزم ܩܐ ܟܠܗ؟ ܐܝܬ ܠܗ ܛܦܪ̈ܬܐ ܩܕ ܐܢ ܦܣܘܩ̈ܐ، ܐܢ ܦܘܣܩܢ̈ܐ ܕܝܢܐ ܫܩܝܠܐ ܓܘ ܕܐܘܐ ܠܘܡܕܐ، ܨܠܝܐ ܝܢܐ ܠܐܪܥܐ ܝܢ ܠܐ، ܝܢ ܒܬ ܨܠܝ ܠܐܪܥܐ ܝܢ ܠܐ. ܗܘ ܡܢܕܝ ܕܚܙܢ ܐܢܐ ܡܢ ܟܠܗ ܕܝܢܐ ܐܣܝܪ̈ܐ ܒܥܘܕܠܐ، ܝܠܗ ܥܕܢܐ ܒܬܪ قرار ܕܝܢܐ ܫܩܝܠܗ ܘܬܐ ܕاستفتاء 25 ܒܝܪܚܐ ܕܐܝܠܘܠ، ܒܝܪܚܐ ܕ9، ܚܙܚ ܡܢ ܒܬܪ ܡܢܗ direct ܐܬܐ ܠܗ ܩܨܬ ܕܦܘܢܥܡܐ. ܦܚܠܬܐ، ܐܬܐ ܠܗ ܩܨܬ ܕܠܘܡܕܐ ܕܒܪܘܟܣܠ. ܘܡܢܕܪܫ ܠܐܪܫ ܐܕܟܬܘܣܘܢ ܐܡܝܪܐ ܝܠܗ، ܗܪ ܓܘ ܚܘܬܡܐ ܕܠܘܡܕܐ ܕܒܪܘܟܣܠ، ܐܡܝܪܐ ܝܠܗ إنه ܐܢܐ ܡܢܕܪܫ ܒܝܪܚܐ ܕ9 ܒܬ ܨܠܢ ܘܒܬ ܗܡܙܡܢ ܡܢ ܓܒ̈ܐ ܘܒܬ ܗܡܙܡܢ ܡܢ ܫܘܠܛܢܐ ܕܒܓܕܕ ܘܒܬ ܗܡܙܡܢ ܡܢ ܫܘܠܛܢܐ ܕܐܩܠܝܡܐ ܬܡܐ. ܟܠܗ ܐܘܐ ܡܢܕܝ ܐܢܐ ܟܚܙܢ ܠܗ ܟܠܗ ܒܣ ܫܩܠܬܐ ܓܪܫܬܐ، ܕܐܟܝ ܕܐܡܪܝ، ܓܫܩܬܐ ܕܥܡܐ ܠܕܗܘ ܦܘܢܥܡܐ ܘܟܠܝܬܝܗܝ ܕܪܩܘܒܠ ܕܐܘܐ ܦܘܢܥܡܐ. ܐܝܐ ܐܘܐ ܚܕ ܡܢܕܝ ܓܪܓ ܡܣܡܚ ܒܠܐ ܐܠܗ. توافق ܐܢ تواريخ، ܐܢ، ܐܡܪܚ، datum، ܐܢ dates for ܟܠܗ ܐܢ ܠܘܡܕ̈ܐ ܘܐܢ ܡܢܕܝܢ̈ܐ، ܩܡܘ ܗܕܟܐ ܗܘܐ ܠܗܘܢ؟ هل ܐܬܐ ܠܗܘܢ ܗܕܟܐ ܒܓܢܝܗܝ ܘܠܐ بالصدفة ܝܗܘܐ ܐܢ ܟܠ ܡܢܕܝܢ̈ܐ؟ ܝܥܢܝ ܡܥܢܝܘܟ ܝܠܗ، ܐܚܘܢܐ ܫܡܥܘܢ، ܩܕ ܐܗܐ ܦܝܫܐ ܝܠܗ ܡܘܪܝܙܐ ܡܢ ܩܕܡ referendum ܐܬܝܐ 25 ܒܝܪܚܐ ܕ9. ܕܘܙ. ܝܥܢܝ ܟܠܗ ܡܘܕܒܩܬܐ ܝܢܐ ܒܥܘܕܠܐ ܩܕ ܐܢܐ ܓܒ̈ܐ ܕܝܢ ܐܕܝܘܡ ܝܘܡܐ ܚܕ ܣܗܡܐ ܡܢܗ ܫܘܬܐܣ ܠܗܘܢ المجلس الأعلى للأحزاب الكلدانية السريانية. ܠܕܐܗܐ ܡܢܕܝ ܒܒܢܝܐ ܝܠܗ. ܝܥܢܝ ܟܠ ܡܢܕܝ ܒܦܝܫܐ ܝܠܗ ܐܣܝܪܐ، ܡܘܪܝܙܐ ܡܢ ܩܕܡ ܥܕܢܐ، ܡܢ ܗܕܟܐ ܐܢܐ ܬܠܬܐ ܓܒ̈ܐ ܦܝܫ ܠܗܘܢ ܓܪܝܫܐ ܓܢܗ ܡܢ ܕܐܗܐ ܛܘܠܬܐ ܩܕ ܒܚܫܒܐ ܝܠܗ ܛܘܠܬܐ. ܪܒܝ ܐܘܫܥܢܐ. ܐܢܐ ܕܘܙ، ܐܪܒܥܝܢ ܐܢܐ ܓܘܘܒܢ ܚܕܟܡܐ. ܣܒܒ ܝܘܚܢܢ ܫܡܥܘܢ ܪܒܐ ܡܢܕܝܢ̈ܐ ܝܠܗ ܐܡܪܗ، ܕܘܙܘܬܐ ܐܢܐ ܠܐ ܝܘܢ ܫܡܝܥܐ ܒܗܘ ܦܨܠܐ ܕܝܠܗ ܗܘ ܐܡܪܗ. قطعاً ܠܐ ܝܘܢ ܫܡܝܥܐ. أولاً، ܡܐܟ ܕܐܡܝܪܗ ܒܪܘܟܣܠ ܝܗܘܐ ܩܐ ܟܠܦܬܐ ܕܐܘܡܬܐ. ܐܢܐ ܦܝܫܐ ܒܥܓܒܘܬܐ ܕܗܘ ܡܢܕܝ. ܒܪܘܟܣܠ ܡܘܕ استفادة ܐܝܬ ܠܗ ܟܠܦܐ ܠܗ ܐܘܡܬܐ ܕܐܬܘܪ̈ܝܐ ܟܠܕܢܝܐ ܣܘܪܝܝܐ؟ ܡܘ ܐܝܬ ܠܢ ܐܚܢܝ ܟܠܦܐ ܠܗ ܒܪܘܟܣܠ؟ ܪܒܝ ܐܘܫܥܢܐ، ܠܐ، ܓܒܢ ܒܚܠܛܐ. ܓܒܢ ܝܗܘܐ ܚܘܝܕܐ ܡܢ ܩܕܡ ܟܡܐ ܝܪ̈ܚܐ ܡܢ ܩܕܡ ܒܪܘܣܠܣ. ܘܟܠܢ ܚܕܝ ܠܢ، ܡܘܚܙܐ ܠܢ ܠتلفزيون، ܟܠܢ ܓܪܫ ܠܗܘܢ ܕܪܢܐ ܥܠ ܚܕ وثيقة، ܗܡܙܡܬܐ ܦܘܠܝܛܝܩܝܬܐ ܣܝܣܝܬܐ ܟܠܗ ܡܘܕܠܐ. ܒܣ ܠܐܟܐ ܚܕ دقيقة، ܣܒܒ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܕܐܡܪܢ ܠܗܘܢ ܩܐܠܘܟܘܢ. ܒܪܘܟܣܠ ܕܘܠܗ ܗܕܝܫ ܐܢ ܒܥܝܬ ܕܘܠܗ ܚܙܝ ܡܚܙܢ ܩܐܠܘܟ ܫܟܠܐ ܗܘ ܩܕܡܝܐ ܕܝܠܗ ܝܗܒܐ هدية، ܫܘܟܢܐ ܕܝܠܗ ܒܝܗܒܐ ܩܐ ܕܘܠܗ ܚܙܝ. ܒܚܙܝܐ ܝܬܘܢ؟ ܠܐ ܒܚܙܝܐ؟ ܗܐ، ܒܚܙܝܐ. ܐܘܟܝ. ܩܡܘܕܝ ܠܚܫ ܠܗܘܢ ܝܘܢܕܡ ܝܘܣܦ ܟܢܐ ܠܚܫ ܠܗ ܠܒܪܘܟܣܠ؟ ܐܢܐ ܒܐܡܪܢ ܩܡܘܕܝ. ܠܐ ܝܠܗ ܠܙܡ اجتهادات ܥܒܕܚ ܘܡܢܕܝܢ̈ܐ. ܐܢܐ ܠܐ ܝܘܢ ܕܪܩܘܒܠ ܙܘܥܐ ܘܠܐ ܕܪܩܘܒܠ ܟܝܢܐ ܕأبناء النهرين ܘܠܐ ܕܪܩܘܒܠ ܐܬܪܢܝܐ. قطعاً، قطعاً ܠܐ ܝܘܢ ܕܪܩܘܒܠ. ܒܣ ܐܢܐ ܕܪܩܘܒܠ ܕܝܢܐ ܚܝܘܕ ܠܟܠ ܡܢܕܝ ܕܝܢܐ ܚܕ ܒܗܪܐ ܗܘܝܐ ܝܠܗ ܓܘ ܐܘܡܬܐ ܕܝܢ، ܐܢܐ ܬܠܬܐ ܦܠܛܐ ܝܢܐ ܕܪܩܘܒܠ ܕܐܘܡ. ܩܡܘ ܦܠܝܛ ܠܗܘܢ؟ ܒܣ ܩܡܘܕܝ ܚܫ ܠܗܘܢ ܐܢܝ ܬܪܝ ܫܒ̈ܬܐ ܩܕܡ ܕܝܢ؟ ܩܕܡ ܕܝܢ، ܠܐ ܫܕܟܣܘܢ ܓܢ ܐܡܝܪ ܩܐܠܝ. ܟܠܗ ܬܪ̈ܥܢܐ ܕܒܪܘܟܣܠ ܡܚܐ ܠܗܘܢ، 10 ܝܘܡܢ̈ܐ ܗܘܐ ܠܗܘܢ ܬܡܐ، ܩܕ ܦܫܠܝ ܗܘܘ ܠܗ ܐܝܐ ܚܫܬܢ ܬܡܐ. ܐܡܪܐ ܠܐ ܒܥܝ ܗܘܘ ܐܬܝܬܘܢ ܠܚܢܬܐ ܐܬܘܚܐ ܕܪܫ ܗܘܐ ܠܗ ܗܘ ܡܢܕܝ. ܩܡܘܕܝ؟ ܣܒܒ ܚܡܫܐ ܗܕܡ̈ܐ ܕܦܪܠܡܢ ܕܒܓܕܕ ܘمسؤولين ܓܘ وزارات عراق ܐܝܬ ܗܘܐ ܡܢܗ. ܐܢܝ ܕأساساً ܐܢ ܕܡܘܨܠܝ ܗܘܘ ܠܐ ܒܥܝ، ܠܐ ܒܣ ܠܐ ܒܥܝ ܝܗܒܝ ܠܗ ܗܩܘܝܬܐ ܕܝܢ، وإنما ܐܢܝ ܩܝܡܐ ܕܪܩܘܒܠ ܕܥܒܕܝ ܕܝܠܗ ܓܪܝܫܐ ܕܪܥܢܐ ܕܣܗܠ ܢܝܢܘܐ ܛܪܙܝܡܢܐ. قطعاً ܕܐܟܝ ܗܘܐ ܩܕܡ ܥܒܪܝ داعش ܓܘ ܢܝܢܘܐ ܓܪܓ ܦܝܫܐ ܣܗܠ ܢܝܢܘܐ ܗܕܐ. ܝܥܢܝ ܐܚܢܝ ܠܝܬ ܠܢ ܗܝܟ ܡܢܕܝ ܬܡܐ، ܘܝܘܢܕܡ ܝܘܣܦ ܟܢܐ ܘܐܢܐ أحزاب ܚܝܫܐ ܗܘܐ ܡܢܗ ܩܕ ܡܚܪܒܝ ܗܘܘ ܠܗ ܩܐܠܢ. ܝܐ ܡܝܩܪܐ، ܐܢܐ ܠܐ ܝܘܢ ܐܡܪܐ ܩܐ ܟܝܦܝ ܘܒܩܪܬ ܠܗ ܐܘܐ ܡܢܕܝ. ܐܘܐ ܡܢܕܝ ܠܐ ܗܘܝܐ. ܐܘܐ ܚܕ، ܐܝ ܕܬܪܝ ܗܕܝܐ ܡܢܕܪܫ ܗܕܝܐ. استفتاء ܝܠܗ ܓܘ ܐܩܠܝܡܐ. استفتاء بالمناسبة، ܚܕ ريفراندوم ܕܝܠܗ ܗܘܝܐ، ܩܘܪܕܝܐ أصلاً ܠܐ ܒܩܪ ܒܝܢ، ܘܠܐ ܒܥܪܒܝܫ. ܐܝܢܐ ܩܘܪܕܝܐ ܓܘ ܓܘܒܝ، ܣܒܒ ܠܐ ܝܠܗ ديمقراطي ܩܘܪܕܝܐ. ܡܕܐ ܠܐ ܒܩܪ ܒܝܢ. ܐܢ ܗܘܐ ܠܗ ديمقراطي ܓܘ ܒܩܪ ܗܘܐ ܒܝܕ ܟܠ ܐܘܡܘܬ، ܣܒܒ ܐܝܐ ܝܠܗ مستقبل مصير ܟܠ ܐܘܡܘܬ ܕܝܢܐ ܒܚܝܐ ܬܡܐ. ܠܐ ܝܠܗ ܒܣ ܕܩܘܪܕܝܐ. ܐܝܢܐ ܠܝܬ ديمقراطية، ܠܐ ܝܢܐ ܠܝܦ ديمقراطية، ܬܪܘ أكثرية، ܬܪܘ ܒܘܫ، ܐܝܢܐ ܥܪܒܝܐ ܩܕܡܐ ܕܬܪܝ ܩܘܪܕܝܐ. ܡܕܐ ܒܬ ܥܒܕܝ ܗܘܘ ܠܗܘܢ، ܒܣ ܒܝܬܐ ܕܩܘܪܕܝܐ ܒܓܢܗ ܪܒܐ ܝܠܗ ܚܘܪܒܛܐ ܘܚܪܝܒܐ. ܪܒܝ ܐܘܫܥܢܐ، ܦܚܠܬܐ، ܐܢ ܐܡܪܬ ܠܐ ܝܢܐ ܕܝܡܘܩܪܛܝܐ. ܒܣ ܚܕ دقيقة، ܒܣ ܚܕ دقيقة. ܬܡܠ ܢܝ ܓܡܝܥܐ، ܬܡܠ ܐܢ ܬܠܬܐ ܓܒ̈ܐ، ܡܢܕܪܫ ܢܝ ܓܡܝܥܐ، ܐܚܢܝ ܠܐ ܒܥܝܚ ܗܘܐ ܚܕ ܡܢܕܝ ܗܕܟܐ ܓܘ ܣܗܠ ܢܝܢܘܐ. ܡܝܩܪܐ ܙܝܥܐ، ܡܨܬ ܡܬܒܬ ܠܗ ܐܝ وثيقة ܕܝܢ ܫܘܕܪܐ ܩܐܠܘܟ ܬܡܐ ܩܕ ܐܫܬܐ ܝܪ̈ܚܐ ܩܕܡ ܕܗܝ استفتاء ممثل ܕܗܘܐ ܐܢ رافدين، كتلة رافدين، ܠܓܪܝܫܐ ܕܪܥܢܐ ܩܐ دولة كردستانية. ܩܐ ܕܐܝܐ ܡܘܕܝ ܕܐܡܪܐ؟ ܐܘܟܝ. ܐܕܝܐ ܒܐܕܡ ܡܚܙܚ ܠܗ وثيقة، ܠܐ ܝܘܢ ܕܐܝܐ ܒܝܢܝ ܐܢ ܕܝܬ ܗܙܪ، ܐܢ ܐܢܬ ܐܡܪܬ ܠܐ ܝܢܐ ܩܘܪܕܝܐ ܠܐ ܝܢܐ ܕܝܡܘܩܪܛܝܐ، ܡܢ ܩܕܡ ܟܡܐ ܫܒ̈ܬܐ ܝܢ ܫܒܬ ܕܥܒܪ، ܡܝܩܪܐ ܡܣܥܘܕ ܩܪܐ ܠܗ ܩܐ ܒܢܝ̈ ܥܡܢ ܘܬܒ ܠܗ ܡܫܡܘܥܐ ܥܠܝܗܝ، ܡܘ ܝܢܐ ܡܛܠܒܘܟܘܢ. ܝܥܢܝ ܒܘܫ ܡܢ ܕܗܝ ܕܝܡܘܩܪܛܝܘܬܐ ܡܘ ܒܚܙܚ؟ ܠܐ، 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 ܐܢܐ ܙܐ، ܐܢܐ ܚܕ ܡܢܕܝ ܝܠܝܦܐ ܝܘܢ ܓܘ ܐܬܪ̈ܘܬܐ ܕܡܕܢܚܐ. ܟܐ ܗܡܙܡܝ ܪܒܐ، ܟܐ ܟܬܒܝ ܪܒܐ، ܐܝܢܐ ܚܕ ܡܢ ܓܘ 100 ܡܦܠܚܝ ܠܗ ܠأرض الواقع ܡܢܕܝ. ܒܣ ܗܡܙܡܢ ܝܠܗ ܒܣ ܠܐ ܚܙܝܐ ܡܢ ܐܘܦ ܚܕ ܡܢ ܥܪܒܝ̈ܐ ܩܕ ܐܬܐ ܦܬܚ ܬܪܥܢܐ ܩܐ ܒܢܝ̈ ܥܡܢ، ܩܕ ܐܬܐ ܒܩܪ ܡܘ ܝܠܗ ܡܛܠܒܘܟܘܢ، ܡܘ ܒܥܝܬܘܢ. ܡܝܩܪܐ ܡܣܥܘܕ ܥܒܝܕܐ ܠܗ. ܕܐܟܝ ܠܐ ܕܐܡܪܐ ܠܐ ܝܢܐ ܕܝܡܘܩܪܛܝܐ؟ ܐܢܐ ܒܡܢܘܟ ܩܡܘ، ܐܢܐ ܒܡܢܘܟ ܩܡܘ، ܒܣ ܐܘܐ ܚܕ سؤال ܝܠܗ ܒܩܪܝܬܘܢ ܚܪܬܐ. ܐܝܢܐ ܗܕܝܐ ܡܕܡ ܦܬܝܚܐ ܠܗ ܡܢܗ ܩܐܠܘܟ. ܣܒܒ ܗܘ قيوم ܕܐܘܡܬܐ ܕܐܬܘܪ̈ܝܐ ܟܠܕܢܝܐ ܣܘܪܝܢܝܐ ܕܝܠܗ ܬܡܐ ܛܠܝܒܐ ܝܠܗ ܡܢܗ بحضور ܟܠܗ، ܓܪܓ ܣܒܬܝܬܘܢ ܗܩܘܝܬ̈ܐ ܕܐܘܡܬܐ ܕܝܢ ܠܘܪܩܐ ܡܢ ܩܕܡ ܕܥܒܕܝܬܘܢ 25/9. ܡܢܝ ܝܠܗ ܗܠ ܐܕܝܐ ܗܘ ܫܘܠܐ ܥܒܝܕܐ ܡܢ ܕܐܬܘܪ̈ܝܐ، ܝܢ ܟܠܕܢܝܐ ܝܢ ܣܘܪܝܢܝܐ، ܠܟܬ ܡܣܥܘܕ ܐܡܝܪܐ؟ ܩܛܥܢ ܚܕ ܕܢܐ ܠܐ ܝܠܗ ܐܡܝܪܐ ܗܘ ܡܢܕܝ. ܐܘܐ ܪܘܡܝܘ ܗܟܪܝ ܐܡܝܪܐ. ܘܐܝܐ ܚܕ ܡܢܕܝ ܡܢܬܝܢܬܐ ܝܠܗ، ܚܕ ܡܢܕܝ ܡܚܕܝܢܬܐ ܝܠܗ. ܓܪܓ ܐܚܢܝ ܫܚܕܚ ܒܝܗ، ܗܝܪܚ ܩܐ ܚܕ ܕܢܐ ܕܝܠܗ ܟܠܝܐ ܐܡܪܐ، ܗܩܘܝܬܝ ܡܬܒܝ ܠܗ ܠܘܪܩܐ، ܘܗܕܝܐ ܓܡܝܥ ܠܗ ܬܡܠ ܢܝ ܓܡܝܥ ܒܘ ܡܚܝܢܐ. ܠܐ ܒܠܟ ܫܢ ܬܡܠ ܝܘ ܓܡܝܥ ܠܗ ܗܩܘܝܬܝ ܘܡܘܬܒ ܠܗ ܠܘܪܩܐ ܘܡܘܣܩܐ ܠܗ ܩܐܠ. ܐܚܢܝ ܒܥܝܚ ܠܗ ܐܢܐ ܗܩܘܝܬ. ܒܬܪ ܓܪܝܫܐ ܕܪܥܢܐ، ܗܝ ܥܕܢܐ ܕܪܘܡܝܘ ܗܟܪܝ ܫܠܝܒܐ ܠܗ، ܠܐ ܝܗܘܐ ܒܣ ܡܣܥܘܕ ܒܪܙܢܝ. ܝܗܘܐ سكرتير ܩܕܡܝܐ ܕجلال طالباني، ܟܘܣܪܬ ܪܣܘܠ ܐܘܦ ܐܘܢ ܝܬܝܒܐ ܗܘܐ ܬܡܐ، ܘلجنة ܟܠܗ ܕهيئة العليا للانتخابات ܓܡܝܥܬܐ ܗܘܐ ܬܡܐ، ܟܠܗ ܓܪܝܫܐ ܕܪܥܢܐ ܕܐܬܝ ܡܢ ܡܠܬ ܕܝܢ، ܐܚܢܝ ܡܛܚ ܠܐܘܕܠܐ ܡܘ ܒܥܝܚ. ܗܕܝܐ ܝܬܝܒ ܠܗ ܠܐܘܕܠܐ، ܡܛܝ ܠܗ ܠܐܘܕܠܐ، 12 ܝܢܐ 14 ܢܘܩܙ̈ܐ ܝܢܐ، ܫܘܕܪܐ ܠܗ ܩܐܠ ܒܥܝܚ ܠܗ ܐܢܐ. ܗܕܝܐ ܓܪܓ ܓܪܫܝ ܕܪܥܢܐ ܠܗ، ܘܩܕ ܐܡܪܝ ܐܢ ܗܘܐ ܠܗ دولة كردستان ܒܬܪ استفتاء، ܐܢܐ ܗܩܘܝܬ ܕܝܘܟܘܢ ضمان ܝܢܐ، ܬܘ ܩܠܘܟ ܝܢܐ. ܡܢ ܩܕܡ ܐܙܠܚ ܐܢ ܡܨܢ ܐܢܐ ܚܙܢ ܗܝ وثيقة ܕܫܘܕܪܐ ܩܐ ܕܝܢ، ܪܒܝ ܐܘܫܥܢܐ. ܐܝܢܐ ܚܕ ܡܢ ܡܛܪ̈ܢܐ ܕܝܢ، ܠܐ ܒܥܝܢ ܡܬܚܪܢ ܫܡܐ ܒܠܟܐ ܒܬ ܗܘܢ غلطة، ܐܝܢܐ ܚܕ ܡܢ ܡܛܪ̈ܢܐ ܕܝܢ ܦܝܫܐ ܝܠܗ ܒܩܘܪܐ ܡܢ ܡܝܩܪܐ ܡܣܥܘܕ، ܩܡܘ ܗܩܘܝܬ̈ܐ ܦܝܫܝ ܝܗܒܐ ܡܢ ܒܬܪ استفتاء؟ ܩܡܘ ܠܐ ܡܟܡܠܚ ܠܗܘܢ ܡܢ ܩܕܡ استفتاء؟ ܐܢܐ ܡܛܠܒ̈ܐ. ܩܡܘ ܡܢ ܒܬܪ استفتاء؟ ܩܡܘ ܠܐ ܡܢ ܩܕܡ ܡܢܗ؟ ܕܘܙ، ܡܝܩܪܐ ܪܘܡܝܘ ܗܟܪܝ، يجوز ܫܡܝܥܐ ܗܘܐ ܐܝ ܗܡܙܡܢ ܡܐ ܕܐܟܝ ܫܠܡܝܪ ܩܐ ܡܣܥܘܕ ܒܪܙܢܝ ܐܡܝܪ ܐܚܢܝ ܒܥܝܚ ܠܗ ܗܩܘܝܬ̈ܢ ܠورقة ܡܢ ܩܕܡ ܕܥܒܕܝ ܟܡ استفتاء. ܒܝܢܝ ܡܨ ܡܚܙܝܬ ܠܢ، ܐܢܐ ܚܙܢ ܓܪܫ ܕܪܢܐ. ܐܚܟܝ ܡܚܙܝܚ ܠܗ ܩܕ ܐܢܐ ܠܐ ܝܘܢ ܒܚܙܝܘܗ، ܐܢ ܡܕܝܢ ܐܡܢ ܕܝܢܐ ܒܚܙܝܘܗ. ܐܘܟܝ. ܐܢܐ ܙܐ ܠܐ ܝܘܢ ܒܚܙܝܘܗ. ܡܓܕ ܡܢ ܣܒܒ ܥܒܝܪܚ ܓܘ Skype ܛܠܢܬܢ ܡܘܕܠܐ، ܟܣ ܠܐ ܝܠܗ ܦܠܛܐ. ܡܢ ܒܬܪ ܗܕܟ ܗܠܒܬ ܐܢܐ 57 ܓܢܬ̈ܐ، ܐܢܐ 54 ܓܢܬ̈ܐ ܥܒܕܐ ܝܢܐ sign، ܬܠܬܐ ܝܢܐ ܡܢ ܒܢܝ̈ ܐܘܡܬܢ، ܡܝܩܪܐ ܓܘܢܝ، ܘܗܪ ܗܕܟ ܙܐ ܡܝܩܪܐ دكتور ܣܪܘܕ، ܘܡܝܩܪܬܐ ܘܚܝܕܐ، ܒܓܪܫܐ ܝܠܗ ܕܪܢܐ. دكتور ܣܪܘܕ ܠܐ ܝܠܗ ܓܪܫܐ ܕܪܢܐ. ܐܕܝܐ ܐܬ ܫܘܕܪܘܟ ܩܐ ܕܝܝ ܬܪܝ ܐܓܪ̈ܝܬܐ، ܚܕ ܡܢܗ ܝܗܘܐ ܣܦܩܬܐ، ܝܗܘܐ ܒܨܘܪܬܐ. ܫܘܕܪܘܟ ܩܐ ܕܝܝ ܡܢ ܚܕ، ܚܪܬܐ ܡܢ ܓܘܢܝ، ܒܬܪ ܗܕܟ ܝܥܢܝ ܕܩܕܡ ܡܢ ܓܘܢܝ، ܗܕܝܐ ܠܐܟܐ ܕܘܟ ܡܚܙܘܝܐ، ܟܠܝ ܬܡܐ، ܟܠܝ ܬܡܐ. number 68، ܕܘܠܗ ܣܪܘܕ ܣܠܝܡ. ܕܝܠܗ ܥܒܝܕܐ sign. ܕܘܪ ܡܢ ܕܩܕܡ ܡܢܗ، 4546. 68، ܫܡܐ ܕدكتور ܣܪܘܕ ܝܠܗ ܓܘܗ. ܐܝ وثيقة، ܐܝ ܠܐ ܫܘܕܪܘܗ ܩܐ ܕܝܝ. ܐܢܐ ܡܘܫܟܚܢ ܓܘ internet. ܣܒܒ ܐܝܡܢ ܕܩܕ ܥܒܪܚ ܗܡܙܡܚ، ܐܝ ܡܚܙܘܝܐ ܚܠܫܝܘܫܐ ܠܐ ܕܘܠܗ ܓܪܝܫܐ ܕܪܢܐ ܝܠܗ ܬܡܐ. ܐܝܢܐ ܠܝܬ ܠܢ ܫܘܠܐ ܒدكتور ܣܪܘܕ. ܕܥܪܚ ܕܩܕܡ ܡܢܗ، ܒܝܢܝ ܡܚܙܝ ܠܗ. 45. ܐܘܟܝ، 45 ܠܐܟܐ ܕܘܠܗ ܡܝܩܪܐ ܓܘܢܝ ܝܥܩܘܒ ܓܝܘܪܓܝܣ، ܟܠܝ ܬܡܐ، 48 ܡܝܩܪܬܐ ܘܚܝܕܐ ܝܥܩܘܒ. ܗܕܝܐ. ܗܕܝܐ ܒܬ ܐܙܠܚ ܠܕܗܝ وثيقة ܡܢ ܒܬܪ ܕܐܝܐ ܓܡܥܬܐ، ܡܢ ܒܬܪ ܕܐܗܐ ܡܢܕܝ ܕܝܠܗ ܗܘܝܐ، ܡܝܩܪܐ ܓܘܢܝ ܒܓܪܫܐ ܝܠܗ ܕܪܢܐ، ܒܓܪܫܐ ܝܠܗ signature ܕܝܗ ܝܢ sign ܕܝܗ ܡܢ ܕܐܝܐ وثيقة. ܒܝܢܝ ܡܚܙܝ ܠܗ ܐܝ ܕܘܟܬܐ ܕܐܝܟ letter ܝܠܗ ܘܟܬܝܒܐ sign ܓܘܢܝ ܥܠܗ. ܐܗܐ. ܠܐܟܐ ܓܘܢܝ ܒܓܪܫܐ ܝܠܗ ܕܪܢܐ ܕܝܗ، ܐܢܬ ܒܚܙܝܐ ܪܒܝ ܐܘܫܥܢܐ ܡܚܠܝܬܐ ܩܕ، ܠܐܟܐ ܒܓܪܫܐ ܝܠܗ ܐܝ وثيقة ܕܝܗ ܕܝܠܗ ܓܪܝܫܐ ܕܪܢܐ ܥܠܗ، ܒܓܪܫܐ ܝܠܗ ܗܠ ܐܝܓܗ ܫܪܪܝ ܗܩܘܝܬ̈ܐ ܕܝܢ ܘܙܕܩ̈ܐ ܕܝܢ، ܘܠܐܟܐ ܝܠܗ قائمة الرافدين ܝܥܩܘܒ ܓܝܘܪܓܝܣ. ܒܣܝܡܐ ܪܒܐ. ܐܢܐ ܒܚܙܝܬ ܠܗܘܢ ܚܪܬܐ، ܐܝܡܢ ܕܥܒܕܚ ܠܗܘܢ ܥܠ internet ܡܚܙܝܚ ܠܗܘܢ، ܘܐܝ ܥܕܢܬܐ ܚܪܬܐ ܐܢܬ ܡܨܚ ܥܩܒܬ، ܚܕ ܝܘܡܐ ܐܚܪܢܐ ܡܨܚ ܛܒܩܚ ܐܘܕܠܐ، ܠܝܬ ܠܢ ܕܪܩܘܒܠܘܬܐ. ܡܝܩܪܐ ܫܡܥܘܢ، ܡܘ ܒܥܩܒܬ ܠܕܐܢܝ ܗܡܙܡܝܬ̈ܐ ܕܝ ܩܕ ܐܡܝܪܐ ܠܗ ܪܒܝ ܐܘܫܥܢܐ؟ ܠܐ ܒܥܝܢ ܗܡܙܡܢ ܒܘܬ ܡܢ ܘܪܩܐ ܕܝܬܘܢ ܡܘܚܙܝܐ، ܠܝܬ ܠܝ ܚܒܪܐ ܒܝܗܝ، ܠܝܬ ܠܝ ܝܕܥܬܐ ܒܝܗܝ، ܦܠܐ ܒܥܝܢ ܗܡܙܡܢ ܒܝܗܝ. ܒܣ ܝܡܨܢ ܐܡܪܢ ܡܢܕܝܢ̈ܐ ܐܚܪ̈ܢܐ، ܘܠܐ ܒܥܝܢ ܗܡܙܡܢ ܠܐ ܒܫܘܦܐ ܕܙܘܥܐ ܘܠܐ ܒܫܘܦܐ ܕܓܒܐ ܕܒܝܬ ܢܗܪܝܢ ܘܠܐ ܒܫܘܦܐ ܕܐܘܦ ܚܕ. ܒܣ ܐܢܐ ܐܘܦ ܚܕ ܠܐ ܗܡܙܡܢ، ܠܐ ܝܢܐ ܐܟܐ، ܠܝܬ ܠܝ ܙܕܩܐ ܕܗܡܙܡܢ ܒܫܘܦܝܗܝ. ܒܣ ܐܢܐ دائما ܟܐ ܐܡܪܢ ܚܕ ܡܢܕܝ، ܘܡܫܘܪܝ ܠܝ ܒܝܗ ܗܡܙܡܬܝ. ܐܡܝܪܝ ܥܕܢܐ ܕܗܡܙܡܢ، ܗܡܙܡܢ ܠܗܘ ܡܢܕܝ ܕܚܙܢ ܠܗ ܠܐܪܥܐ، ܠܗܘ ܡܢܕܝ ܕܝܠܗ ܒܪܝܐ. ܐܝܐ ܘܪܩܐ ܕܓܒܢ ܒ6 ܒܝܪܚܐ ܕܐܕܪ، ܐܝܐ ܦܝܫ ܠܗ ܫܠܝܛܐ. ܫܒܘܩ ܡܢܗ، ܡܢ ܒܬܪ ܕܝܠܗ ܦܠܝܛܐ قرار ܕܦܘܢ ܥܡܐ، ܡܢܕܪܫ ܦܝܫܐ ܝܢܐ ܓܒ̈ܐ ܘܡܦܘܠܛܐ ܝܢܐ ܐܝ ܘܪܩܐ ܕ12 ܢܘܩܙ̈ܐ، ܡܢܕܪܫ ܝܢܐ ܘܡܘܚܙܝܐ ܝܢܐ ܐܝܐ ܩܡ ܠܘܡܕܐ ܕܒܪܘܟܣܠ. ܡܢ ܒܬܪ ܠܘܡܕܐ ܕܒܪܘܟܣܠ ܚܪܘ ܠܗ ܐܝܐ ܘܪܩܐ. ܒܣ ܚܕ ܒܝܪܚܐ ܡܘܚܙܝܐ ܠܗܘܢ، ܚܕ ܒܝܪܚܐ ܕܛܒܚ، ܡܘܚܙܝܐ ܠܗܘܢ ܩܐ ܪܫܢܘܬܐ ܕܐܩܠܝܡܐ، ܘܪܫܢܘܬܐ ܕܐܩܠܝܡܐ ܐܡܝܪܐ ܝܢܐ ܣܝܡܘ ܚܝܕܘ ܓܒܘܟܘܢ ܘܒܝܓܗ ܕܥܘܪܘ. ܚܙܝ ܡܘܕܝ ܝܠܗ ܒܪܝܐ. ܝܥܢܝ ܓܒ̈ܐ ܡܚܘܝܕܐ ܝܢܐ. ܦܝܫܐ ܝܢܐ ܫܠܝܦܐ ܠܬܪܝ ܩܛܥ̈ܐ، ܠܐ ܐܡܪܢ ܙܘܕܐ. ܒܝܓܗ ܕܥܪܬ ܚܕ ܓܗܐ ܐܚܪܬܐ ܐܝܡܢ ܡܚܙܝܬ ܠܗ ܒܥܘܝܬ̈ܐ ܬܡܪ ܟܐ ܝܠܗ ܓܪܫܬܐ ܕܪܢܐ ܕܟܠܗ ܓܒ̈ܐ ܥܠܗ، ܩܡܘ ܠܝܬ ܓܪܫܬܐ ܕܪܢܐ ܥܠܗ؟ ܥܙܝܙܐ، ܗܘ ܡܢܕܝ ܕܚܙܢ ܠܗ ܐܢܐ، ܐܘܦܢ ܐܝܐ ܝܬܒܬܐ ܕܒܪܙܢܝ ܡܢ ܐܢܫ̈ܐ ܕܥܢܟܒܐ، ܘܚܙܐ ܡܘܕܝ ܝܠܗ ܒܥܘܝܬ̈ܐ ܕܥܡܢ، ܘܐܡܪ ܬܡܐ، ܐܢܐ ܒܬ ܫܚܠܦ، ܝܥܢܝ ܓܪܓ ܕܪܫܚ ܫܚܠܦܬܐ ܕܐܬܪܐ ܘܫܚܠܦܬܐ ܙܡܪܬܐ ܐܘܡܬܢܝܬܐ ܕܐܬܪܐ ܘܗܕܟܐ ܡܢܕܝܢ̈ܐ. ܐܢܝ ܐܬܢ ܠܗ ܗܡܙܡܬܐ ܕܝܠܗ ܐܡܝܪܗ ܩܡ ܚܕܟܐ ܡܝܩܪܐ ܙܝܐ، ܐܡܝܪܐ ܝܠܗ إنه ܩܡܘ ܠܐ ܩܡ ܦܘܢ ܥܡܐ، ܩܡܘ ܒܬܪ ܦܘܢ ܥܡܐ؟ ܒܬܪ ܦܘܢ ܥܡܐ ܐܢ ܗܘܐ ܠܗ، ܒܕܝܪܢ ܩܡܘ ܐܢ ܗܘܐ ܠܗ، ܒܬܪ ܦܘܢ ܥܡܐ ܕܐܡܪܝ ܕܝܠܗ ܡܚܝܐ ܡܚܝܐ ܘܕܝܠܗ ܥܪܝܩܐ ܥܪܝܩܐ. ܒܬܪ ܦܘܢ ܥܡܐ. ܩܡ ܦܘܢ ܥܡܐ، ܗܘ ܒܪܙܢܝ ܗܘ ܡܢܕܝ ܕܝܠܗ ܒܝܗܒܐ، ܡܐܟ ܕܐܡܪܝ، تنازلات، ܡܢܕܝܢ̈ܐ ܒܐܬܝܐ ܠܟܣ ܐܢܫ̈ܐ ܘܒܝܬܒܐ ܝܠܗ ܘܒܟܒܫܐ ܝܠܗ ܡܢ ܐܢܫ̈ܐ. ܬܪܝ ܒܘܩܪ̈ܐ ܓܪܓ ܚܕ ܒܩܪ ܩܐ ܒܪܙܢܝ. ܩܡܘ ܦܪܠܡܢ ܕܐܩܠܝܡܐ ܗܘܠܗ ܡܘܟܠܝܐ؟ ܩܡܘ ܒܪܙܢܝ ܐܕܝܐ ܡܘܪܚܐ ܝܠܗ ܬܪܝ ܫܢ̈ܐ، ܬܪܝ ܫܢ̈ܐ ܘܚܕܟܐ، ܠܐ ܝܠܗ ܩܢܘܢܝܐ؟ ܘܩܡܘ ܐܕܝܐ ܦܠܘܛܐ ܝܠܗ ܐܢܝ قرارات ܟܠܗ ܒܥܐ ܕܥܒܕ ܒܬܚܐ ܒܐܘܐ ܥܕܢܐ ܟܪܝܐ؟ ܒܗܝܓܗ ܐܬܝ ܐܚܬܘܢ ܝܕܥܝܬܘܢ ܘܚܙܝܢ̈ܢ أكيد ܒܝܕܥܝ، ܚܕ ܫܬܐܣܬܐ ܕܐܬܪܐ ܚܕܬܐ، ܦܠܛ ܚܕ ܐܬܪܐ ܒܗܝ ܕܘܟܬܐ ܕܝܠܗ ܪܒܐ ܫܚܢܬܐ، ܕܦܠܫܐ ܡܢ ܟܠܗ ܕܘܢܝܐ ܐܠܗ. ܚܙܬ ܦܠܛ ܚܕ ܐܬܪܐ ܚܕܬܐ ܬܡܐ ܕܠܐ ܪܙܝܘܬܐ ܡܢ ܐܬܪ̈ܘܬܐ ܕܚܕܪ̈ܘܢܗ، ܡܢ ܐܬܪ̈ܘܬܐ ܬܒܝܠܝ̈ܐ، ܐܝܐ ܟܠܗ ܚܕ ܚܙܝܬܐ ܝܠܗ إنه ܠܐܝܟܐ ܝܠܗ ܒܐܙܠܐ ܐܘܐ ܦܘܢ ܥܡܐ ܘܐܘܐ ܡܢܕܝ ܟܠܗ. ܐܘܐ ܦܘܢ ܥܡܐ ܠܐ ܝܢܐ ܩܒܝܠܐ ܒܝܗ طبعا، ܗܘ ܡܢܕܝ ܕܦܠܛ ܐܘ ܒܗܡܙܡ ܒܝܗ ܒܪܙܢܝ. ܐܘܐ ܠܐ ܝܠܗ سؤال ܕܝܢ، ܕܘܙܘܬܐ ܐܚܢܢ ܠܐ ܚܬܝ ܕܗܡܙܡܚ ܒܣ ܦܘܢ ܥܡܐ واستفتاء ܠܐ ܝܠܗ ܫܘܠ ܕܝܢ ܐܘܐ. ܕܘܙܘܬܐ. ܥܙܝܙܐ، ܐܢܐ ܡܝܩܪܢ ܪܒܐ، ܒܣ ܐܢܐ ܐܡܪܝ ܩܐܠܘܟ ܐܣܝܪܢ ܟܠܗ ܩܨܬܐ ܒܝܕܥܠܗ. ܥܕܢܐ ܕܥܡܢ، ܟܠܗ ܓܒܢ، ܟܐ ܓܪܫܝ ܕܪܥܢܐ، ܘܒܗܝܓܗ ܟܐ ܐܬܝ، ܬܗܘܐ ܚܕ ܠܘܡܕܐ، ܟܐ ܡܚܪܘ ܠܗ ܐܝܐ ܟܦܫܬܐ، ܘܠܐ ܒܣ ܗܕܟܐ، ܚܙܝ ܒܝܪܚܐ ܕ7، ܩܡܘ ܒܪܙܢܝ ܗܘܠܗ ܚܝܫܐ، ܥܒܝܕܐ ܝܠܗ ܚܕ وفد ܓܘܪܐ ܘܚܝܫܐ ܝܠܗ ܡܢܕܪܫ ܠܒܪܘܟܣܠ، ܘܝܬܝܒܐ ܝܠܗ ܬܡܐ. ܡܘܕܝ ܝܢܐ ܦܠܝܛܐ، ܡܘܕܝ ܝܢܐ ܦܘܠܛܐ ܕܐܘܐ ܠܘܡܕܐ؟ ܘܩܡܘ ܒܪܙܢܝ ܐܝܬ ܗܘܐ ܠܗ ܐܘ ܐܡܝܪ ܗܘܐ ܠܗ إنه ܒܬ ܐܬܐ ܠܐܣܟܢܕܝܢܒܝܐ ܘܒܬ ܐܬܐ ܠܐܬܪ̈ܘܬܐ ܐܚܪ̈ܢܐ؟ ܒܚܙܝܐ ܝܘܚ ܒܬܪ ܒܪܘܟܣܠ، ܒܪܙܢܝ ܕܝܪܐ ܝܠܗ، ܗܘ الوفد ܕܝܠܗ ܡܢܗ ܟܠܗ، ܡܫܘܕܪܐ ܕܝܠܗ ܡܢܗ ܟܠܗ، ܗܘܠܗ ܕܝܪܐ ܠܒܓܕܕ. ܩܡܘ؟ ܣܒܒ ܚܙܐ ܠܗ ܠܐ ܪܙܝܘܬܐ ܬܡܐ. ܕܬܪܝ، ܐܚܢܝ ܐܡܝܪܢ ܠܘܡܕܐ ܕܒܪܘܟܣܠ ܝܗܘܐ ܚܡܫܐ ܩܝܘܡ̈ܐ ܝܘܪܘܦܢܝ̈ܐ ܬܡܐ. ܒܠܘܡܕܐ ܕܒܪܘܟܣܠ ܕܒܪܙܢܝ ܐܝܬ ܗܘܐ ܒܝܗ ܫܒܥܐ ܝܢ ܬܡܢܝܐ ܩܝܘܡ̈ܐ، ܘܚܕ ܡܢܝܗܝ ܝܠܗ ܚܐܦܝܪ ܢܪܬ، ܐܘ ܐܣܦܢܝܐ، ܘܕܝܠܗ ܐܡܝܪܐ ܐܝ ܚܒܪܐ ܡܢ ܕܐܢ ܗܘܡܙܝܡܐ ܝܠܗ ܒܗܘ ܝܘܡܐ ܩܕܡܝܐ بافتتاح ܕܐܟ ܐܡܪܝ ܕܠܘܡܕܐ ܕܒܪܘܟܣܠ ܕܠܐܪܣ ܐܕܟܬܘܣܘܢ. ܬܡܐ ܐܢܐ ܟܐ ܬܚܪܢ ܐܝ ܗܡܙܡܬܐ ܕܝܠܗ ܐܡܝܪܗ، ܐܡܝܪܐ ܝܠܗ ܐܚܢܝ ܒܥܝܚ ܐܬܪ̈ܘܬܐ ܡܚܘܝܕ̈ܐ، ܒܥܝܚ ܥܝܪܩ ܚܕ ܘܣܘܪܝܐ ܚܕ ܘܠܒܢܢ ܚܕ، ܘܐܡܝܪܐ ܝܠܗ ܠܐ ܒܥܝܚ ܡܣܝܚܣܬܢ، ܐܫܘܪܣܬܢ، ܕܪܙܝܣܬܢ، ܝܙܝܕܣܬܢ، ܘܠܐ ܝܠܗ، ܘܥܠܘܝܣܬܢ، ܒܣ ܠܐ ܝܠܗ ܐܡܝܪܐ ܠܐ ܒܥܝܚ ܟܘܪܕܣܬܢ. طيب، ܐܝܐ ܗܡܙܡܬܐ ܡܢ ܚܕ ܡܢ ܕܐܢ ܩܝܘܡ̈ܐ ܓܘܪ̈ܐ ܕܝܠܗ ܗܘܡܙܝܡܐ ܘܕܝܠܗ ܥܒܝܕܐ، ܩܡܘ ܐܝܐ ܗܡܙܡܬܐ ܟܐ ܐܬܝܐ؟ ܚܕ ܡܢ ܕܐܢ ܚܡܫܐ ܫܡܢ̈ܐ ܕܝܠܗ ܕܟܝܪܗ، ܐܫܘܪܣܬܢ ܘܡܣܝܚܣܬܢ ܘܐܣܠܡܣܬܢ ܘܝܙܝܕܣܬܢ ܘܐܢܝ ܟܠܗ ܠܝܬ ܚܕ ܡܢܕܝ ܡܢܝܗܝ ܠܐܪܥܐ. ܒܣ ܐܬ ܐܝܬ ܗܘܐ ܬܡܐ ܝܢ ܐܢܐ؟ ܦܚܠܬܐ، ܝܥܢܝ، ܒܚܫܒܬܝ فيديوهات وتلفزيونات، ܗܘ ܡܢܕܝ والله ܡܢܘܟ ܕܘܢ ܫܡܥܝܐ ܘܟܠ دقيقة ܙܘܠܝܐ ܝܠܗ ܬܡܐ. ܡܢܘܟ ܕܘܢ ܫܡܥܝܐ. إعلام ܕܝܘܟܘܢ، ܐܢܐ ܕܝܢܐ ܕܪܩܘܒܠ ܕ مؤتمر ܒܪܘܟܣܠ ܕܝܬܘܢ ܦܘܠܛܘ، ܐܢܐ قطعاً ܗܕܝ ܕܘܢ ܫܡܥܝܐ ܡܢܘܟ ܐܢܐ ܗܘ ܡܢܕܝ. ܐܠܗܐ ܣܗܕܐ. Okay، ܐܢܐ ܝܡܨܢ ܫܕܪܢ ܟܠܗ ܛܠܘܟ، ܐܬ ܪܒ ܡܢܕܝܢ̈ܐ ܓܪܓ ܫܕܪ. ܟܠܗ ܒܬ ܡܫܕܪܢ ܛܠܘܟ. ܟܠܗ ܡܫܕܪܢ. ܐܚܢܢ ܗܘ ܡܢܕܝ ܒܥܝܚ ܝܕܥܚ، ܐܚܘܢ ܫܡܥܘܢ. ܐܝܟ ܕܐܡܪܚ، ܐܚܬܘܟܘܢ ܝܬܘܢ ܗܘܐ ܡܢ ܕܐܢ ܩܕܡܝ̈ܐ ܕܪܩܘܒܠ ܕܐܘܐ مؤتمر، ܕܐܘܐ ܠܘܡܕܐ. ܐܢ ܗܘܝ ܠܘܟܘܢ ܚܕ ܚܘܪܙܐ ܦܪܝܫܐ، ܒܕܐܢ ܡܢܕܝܢ̈ܐ ܩܕ ܡܘܕܟܪܐ ܠܘܟ، ܩܕ ܦܝܫܐ ܡܘܙܒܛܐ ܩܐ ܐܢܫ̈ܐ ܕܝܢ، ܩܕ ܐܘܦ ܐܚܘܢ ܐܘܫܥܢܐ ܩܕ ܚܙܐ ܠܗܘܢ، ممكن ܚܝܠܐ ܒܫܚܠܦܝ، ܡܢ ܣܒܒ ܐܘܢ ܕܘܠܗ ܓܫܘܩܐ ܒܚܕ ܐܘܪܚܐ ܐܚܪܬܐ، ܒܚܙܝܐ ܠܗ ܒܚܕ ܐܘܪܚܐ ܐܚܪܬܐ. ܐܚܢܢ ܙܐ ܗܠ ܗܕܝܐ، ܠܐ ܚܙܝܐ ܚܕ emails، ܐܢܐ ܡܢܕܝܢ̈ܐ ܕܝܢܐ ܗܘܝܐ ܡܢ ܩܕܡ ܕܗܘ ܠܘܡܐ. ܕܐܚܢܢ ܝܕܥܚ ܗܘܝܬܐ ܝܠܗ ܕܪܩܘܒܠܘܬܐ، ܦܘܠܚܢܐ ܡܢ ܚܘܬܐ ܚܘܬܐ ܗܘܝܐ ܝܠܗ، ܗܠ ܐܕܝܐ ܚܕ وثيقة ܠܐ ܝܠܗ ܦܠܝܛܬܐ ܩܐ ܥܡܐ ܕܝܢ ܩܕ ܡܘ ܝܢܐ ܣܒܒ̈ܐ ܕܓܪܫܬܐ ܕܐܢܐ ܬܠܬܐ ܓܒ̈ܐ ܕܝܢ ܓܘ ܕܐܝܐ ܒܪܣܠ. ܫܒܘܩ ܡܢ ܐܝܟ ܕܐܡܪܐ ܝܘܚ تصريحات ܡܢ ܦܪ̈ܨܘܦܐ ܓܒܝ̈ܐ، ܪܫܐ ܕܓܒ̈ܐ ܝܢ ܡܢ ܬܠܢܐ ܕܓܒ̈ܐ، ܐܢܝ صراحة ܝܢܐ ܒܚܕܟܡܐ ܬܚܡܢܝܬ̈ܐ. ܐܝܢܐ ܡܢ ܓܡܥܝܬܐ ܒܓܢܗ، ܡܢ ܡܕܒܪܢܐ ܕܐܝܐ ܓܡܥܝܬܐ، ܐܢ ܡܨܝܬܘܢ ܡܚܙܝܬܘܢ ܩܐ ܕܝܢ، ܩܐ ܥܡܐ ܕܝܢ، ܐܢܐ وثائق، ܛܥܢܚ ܠܗ ܡܢܬܘܟܘܢ، ܪܒܝ ܫܡܥܘܢ. ܥܙܝܙܐ، ܝܥܢܝ ܒܥܝܢ ܒܣ ܚܕܟܡܐ ܒܢܘܢ. ܐܘܐ ܡܢܕܝ ܟܠܗ ܥܒܕ ܠܢ ܚܘܪܙܐ ܥܠܗ، ܥܒܕ ܠܢ ܒܠܫܢܐ ܕܥܪܒܝ، ܥܒܕ ܠܢ ܒEnglish، ܥܒܕ ܠܢ ܡܢܕܪܫ ܒܣܘܪܬ، ܥܒܕ ܠܢ ܒܡܥܪܒܝܐ ܘܡܕܢܚܝܐ. وثائق، ܪܒܝ ܫܡܥܘܢ. وثائق، ܡܘܚܙܐ ܠܢ ܓܘ ܚܘܪܙܐ، ܡܘܚܙܐ ܠܢ ܥܕܢܐ ܕܗܡܙܡܝ ܗܕܟܐ، ܘܡܘܚܙܐ ܠܢ ܐܢ ܘܪܩܐ ܕܝܢܐ ܡܚܙܘܝܐ إنه ܐܢܝ ܒܛܠܒܐ ܝܢܐ ܙܘܙ̈ܐ، ܘܡܘܕܝ ܝܢܐ ܐܡܝܪܐ، ܘܕܘܪܘܢܘܝܐ ܡܘܕܝ ܝܢܐ ܐܡܝܪܐ، ܘܠܐܪܫ ܐܕܟܬܘܣܘܢ ܡܘܕܝ ܝܠܗ ܐܡܝܪܐ، ܐܢܝ ܟܠܗ ܐܚܢܝ ܩܡ ܡܚܙܚ ܠܗܘܢ. ܘܒܥܝܢ ܚܕܟܡܐ ܡܙܕܢ ܠܕܐܝܐ قصة ܡܢܕܪܫ ܚܕ ܒܠܟܐ ܠܐ ܝܠܗ ܡܝܩܪܐ ܐܘܫܥܢܐ، ܬܡܪܢ ܚܕ ܡܢܕܝ ܐܚܪܢܐ ܐܣܝܪܐ ܝܠܗ ܒܠܘܡܕܐ ܕܒܪܘܟܣܠ. إنه ܓܪܫܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܥܕܢܐ ܕܥܒܕ ܠܗ boycott، ܓܪܫ ܠܗ ܓܢܗ ܡܢ ܚܕܪܬܐ ܕܐܘܐ ܠܘܡܕܐ، ܕܟܝܪܐ ܝܠܗ ܚܕ ܡܢ ܕܐܢ ܣܒܒ̈ܐ ܠܕܐܘܐ ܡܢܕܝ، ܐܡܝܪܐ ܝܠܗ إنه ܐܝܬܢ ܚܕܟܡܐ ܓܒ̈ܐ، ܝܢܐ ܓܒ̈ܐ ܡܐܟ ܕܐܡܪܚ ܒܣ ܠܘܪܩܐ ܝܢܐ، ܓܒ̈ܐ ܠܐ ܝܢܐ ܗܠ ܗܕܟ ܠܝܬܠܢ ܗܘ ܚܝܠܐ ܠܝܬ ܠܗܘܢ ܫܘܦܐ، ܫܘܦܐ ܒܝܠ ܕܥܡܢ ܕܝܡܨܚ ܕܐܡܪܚ إنه ܐܘܐ ܚܕ ܡܢ ܡܡܬܠܢ̈ܐ ܕܥܡܢ ܝܠܗ. ܡܪܐ ܐܡܝܪܐ ܝܠܗ ܐܘܐ ܡܢܕܝ. ܓܘ ܣܘܪܘܝܐ TV ܘܒܠܫܢܐ ܕܡܬܝܢ ܪܗܘܝ، ܕܝܠܗ ܡܫܬܐܠܢܐ ܕܐܣܪ̈ܐ ܒܪܝܐ ܕܐܣܘ، ܐܘܐ ܚܘܝܕܐ ܣܘܪܝܝܐ ܝܘܪܘܦܢܝܐ، ܘܕܝܗܘܐ ܡܢ ܛܘܟܣ̈ܐ ܕܐܘܐ ܠܘܡܕܐ ܡܢ ܠܐܪܫ ܐܕܟܬܘܣܘܢ ܝܗܘܐ، ܗܘ ܐܡܝܪܐ ܝܠܗ ܒܦܘܡܐ ܕܝܗ، ܘܥܒܝܕܐ ܝܠܗ ܓܘ ܕܗܘ ܚܘܪܙܐ ܡܢܕܪܫ ܬܦܩܬܐ ܡܢ ܫܪܠܝ ܒܝܡܝܫ، ܕܝܠܗ ܣܟܪܬܝܪ ܕܠܐܪܫ ܐܕܟܬܘܣܘܢ، ܡܗܘܡܙܡܐ ܝܠܗ ܡܢܗ ܬܡܐ ܘܫܪܠܝ ܒܝܡܝܫ ܡܢܕܪܫ ܬܘܢܝ ܠܗ ܪܒܐ ܡܢܕܝܢ̈ܐ ܡܢ ܕܐܢ ܕܝܠܗ ܐܡܝܪܗ. ܐܡܝܪܐ ܝܠܗ ܬܡܐ إنه ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܡܪ ܠܗ ܐܝܬܢ ܬܪܝ ܬܠܬܐ ܓܒ̈ܐ ܐܢܝ ܠܝܬܠܢ ܗܝ ܚܝܠܐ ܕܐܡܪܚ إنه ܐܢܝ ܓܒ̈ܐ ܝܢܐ ܩܕ ܦܝܫܝ ܟܝܕܐ ܠܬܡܐ، ܐܢܝ ܠܐ ܡܬܠܝ ܐܘܦ ܚܕ، ܠܝܬܠܗ ܚܕ ܫܟܝܚܘܬܐ ܠܐܪܥܐ. ܡܪܐ ܐܚܢܝ ܠܐ ܟܝܕ ܠܢ ܐܢܝ ܐܢܫ̈ܐ، ܐܢܝ ܓܒ̈ܐ، ܠܐ ܝܘܚ ܟܝܕܐ. ܒܣ ܥܕܢܐ ܕܚܙܝ ܘܕܟܪܗ ܡܢܝ ܘܕܟܪܗ ܡܢ ܒܝܠܝܗܝ ܩܐ ܐܡܬ الورقاء. ܕܟܝܪܐ ܠܗ ܐܝܐ ܒܫܡܐ. ܘܬܡܐ ܟܐ ܚܙܚ ܒܬܪ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܓܒܐ ܕܒܢܝ̈ ܢܗܪܝܢ ܝܗܘܐ كيان ܒܗܘ ܝܘܡܐ، ܘܡܢܕܪܫ ܐܬܪ̈ܢܝܐ ܓܪܝܫܐ ܝܢܐ ܓܢܝܗܝ ܡܢ ܚܕܪܬܐ ܕܐܘܐ ܠܘܡܕܐ، ܐܢܝ ܕܝܪܐ ܝܢܐ ܘܫܘܕܪܐ ܝܢܐ ܟܝܕܬܐ ܩܐ ܕܐܢ ܓܒ̈ܐ، ܘܐܢܝ ܓܒ̈ܐ ܚܕܝܪܐ ܝܢܐ ܘܥܒܝܕܐ ܝܢܐ ܦܘܠܛܐ ܝܢܐ ܚܕ ܘܪܩܐ ܪܘܫܡܝܐ إنه ܐܢܝ ܒܬ ܚܕܪܝ ܘܐܢܝ ܒܬ ܩܒܠܝ ܒܟܠܗ ܦܘܣܩܢ̈ܐ ܕܟܐ ܦܠܛܝ ܡܢ ܕܐܘܐ ܠܘܡܕܐ. ܐܢܐ ܒܣ ܒܥܝܢ ܚܕ ܡܢܕܝ ܒܩܪܢܘܟܘܢ، ܬܘܪܢܬܘ ܒܩܪܢܘܟܘܢ ܡܝܩܪܐ. ܐܢ ܝܘܪܘܦ ܝܢ ܡܘܬܒܐ ܕܫܠܡܐ ܛܠܒܝ ܚܕ ܐܝܙܓܕܐ ܡܢ ܐܘܡܬܐ ܕܐܬܘܪ̈ܝܐ ܟܠܕܢܝܐ ܣܘܪܝܢܝܐ، ܐܙܠܝ 11 ܓܒ̈ܐ ܩܕ ܕܪܫܝ ܠܗ ܒܢ ܨܘܬܐ ܕܐܘܡܬܐ ܕܝܢ. ܘܐܢ ܐܢܐ ܚܫ ܠܝ ܡܢܗ ܠܐ ܝܘܢ ܓܘ ܚܕ ܓܒܐ، ܡܘܕܝ ܚܪܒܐ؟ ܘܐܢ ܐܢܐ ܠܐ ܝܘܢ ܚܕ ܐܢܫܐ ܡܚܪܘܢ ܓܘ ܨܘܬܐ ܕܐܘܡܬܐ ܕܝܝ، ܡܘܕܝ ܚܪܒܐ ܐܝܬ ܠܗ ܩܐ ܕܗܝ ܐܝܙܓܕܝܘܬܐ ܕܐܙܠܐ؟ ܗܘ ܐܢܫܐ ܕܝܬ ܒܐܡܪܐ ܕܝܗܘܐ ܬܪܝܐ، ܐܬܝܐ ܬܡܐ، ܚܙܐ ܠܝ ܐܘ ܕحزب ܕܠܝܬ ܡܘܕܝ ܣܘܪܝܢܝ ܓܘ سهل نينوى. قطعاً وقطعاً ܐܬܝܐ ܗܘܐ ܠܬܡܐ ܠܐ ܝܢܐ ܫܒܝܩ ܐܬܝ ܓܘ ܚܕ ܓܡܥܝܬܐ. ܘܐܢܐ مسؤول ܕܐܝ ܗܡܙܡܢܝ. ܒܐܡܪܐ ܝܘܢ ܩܐܠܘܟ، ܐܢܬ ܒܐܡܪܐ ܝܘܬ ܪܒܐ ܡܢܕܝܢ̈ܐ ܐܢܐ ܠܐ ܝܘܢ ܚܙܘܬܐ. ܐܝܐ ܚܕ. ܐܝ ܕܬܪܝ، ܒܣ ܒܥܝܢ ܝܕܥܢ ܚܕ ܡܢܕܝ، ܒܥܝܢ ܒܩܪܢ ܡܢܘܟ نيابة عن ܙܘܥܐ. ܡܘܕܝ ܡܢܕܝ ܫܘܚܠܦ ܠܗ ܠܐܪܫ ܐܕܟܣܘܢ ܓܘ ܕܗܝ أجندة ܕܗܘܐ ܡܘܬܒܐ ܩܕ ܐܙܠܝ ܗܘܘ ܓܘ ܒܪܘܟܣܠ ܕܪܫܝ ܗܘܘ ܠܗ؟ ܒܣ ܒܥܝܢ ܝܕܥܢ ܡܘܕܝ ܫܘܚܠܦ ܠܗ. Document ܕܝܢܐ ܦܘܠܝܐ ܩܡ ܬܠܬܐ ܝܪ̈ܚܐ ܘܕܝܢܐ ܦܘܠܝܐ ܐܘ ܡܫܘܕܪܐ ܝܢܐ ܩܡ 15 ܝܘܡܢ̈ܐ ܡܢ ܟܦܫܬܐ ܘܥܕܢܐ ܕܡܫܘܪܐ ܠܗ ܐܙܠܝ ܬܡܐ، ܐܝܬܢ ܫܘܚܠܦܐ ܪܒܐ ܘܐܬܝ ܓܡܘܪܝ ܚܕ ܡܢܗ. ܠܐ، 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 ܠܐ. ܡܚܡܘ. ܐܢܐ ܬܡܪܢܘܟ ܗܘ ܡܢܕܝ ܕܝܢܐ ܐܡܝܪܐ ܛܠܝ، ܩܕ ܐܡܪܚ ܚܕ ܡܢܕܝ ܡܓܒܝ ܘܟܕ ܝܢܐ ܟܬܝܒܐ ܓܘ بيانات ܕܝܗܝ. ܐܡܝܪܐ ܝܢܐ إنه ܐܚܢܝ ܒܚܫܒܐ ܝܘܚ إنه برلمان ܕܝܘܪܘܦ، ܚܘܝܕܐ ܕܝܘܪܘܦ ܝܠܗ ܒܬܪ ܕܐܘܐ ܠܘܡܕܐ، ܦܠܝܛܐ ܝܠܗ، ܠܐ ܝܠܗ ܗܘ، ܐܘܐ ܚܕ. ܒܣ ܠܐ، ܠܐ، ܟܠܝ. ܐܢܐ ܓܘܘܒܢܘܟ، ܐܢܐ ܓܘܘܒܢܘܟ. ܐܢܐ ܐܡܝܪܝ ܩܐܠܘܟ ܡܢ ܫܪܝܬܐ ܩܕܡ ܕܡܣܬܐ. ܠܐ ܐܢܐ. ܐܚܪ ܗܕܟܐ ܡܢܕܝ ܠܝܬ. ܐܢܐ ܡܝܢܘܟ ܗܕܝܢ ܒܥܝܬ، ܗܕܝܢ ܒܥܝܬ ܕܘܠܗ ܓܘܪܓܢܬܝ ܡܝܢ ܘܪܩܐ، ܙܘܕܐ ܡܢ 600 أعضاء ܕܦܪܠܡܢ ܕܝܘܪܘܦ ܓܪܝܫܐ ܝܢܐ ܕܪܢܐ ܕܗܘ ܡܢܕܝ. ܩܐ ܟܝܦܘܟܘܢ ܕܝܬܘܢ ܗܡܙܘܡܐ ܗܘ ܡܢܕܝ؟ ܐܢܐ ܐܡܪܘܟ ܝܘܢ أكثرية ܝܢܐ ܓܪܝܫ ܕܪܢܐ ܠܕܗܘ ܡܢܕܝ، ܘܒܘܫ ܙܘܕܐ أحزاب الديمقراطيين المسيحيين ܓܘ ܟܠܗ ܝܘܪܘܦ ܐܢܐ complete قاطبة ܝܢܐ ܓܪܝܫ ܕܪܢܐ. ܪܒܝ ܐܘܫܥܢܐ، ܐܢܐ 600 ܓܢܬ̈ܐ ܝܗܘܘ ܫܘܪܟܐ ܓܘ ܕܗܘ ܠܘܡܕܐ ܝܢ ܠܐ؟ ܠܐ، طبعا ܠܐ ܫܘܪܟܐ ܓܘ ܕܗܘ ܠܘܡܕܐ. ܣܒܒ ܐܢܐ ܩܛܝܥܐ، ܬܪܝ ܬܠܬܐ ܝܪ̈ܚܐ ܩܕܡ ܐܚܢܝ ܐܙܠܚ ܩܛܝܥܐ ܝܢܐ ܗܘ قرار ܘܡܘܕܝ ܒܥܒܕܝ، ܘܐܬ ܐܡܝܪܘܟ ܠܗ ܛܠܒܐ ܙܘܙ̈ܐ، بالمناسبة ܚܕ فقرة ܝܓܘ، 432 ܝܢ 33 ܡܠܝܘܢ ܝܘܪܘ ܫܕܘܢܐ ܚܘܨܨܐ ܩܐ ܕܗܘ ܫܘܠܐ ܘܩܐ ܕܐܝ ܡܘܕ ܡܪܐ. ܩܡܘ ܒܛܠܒܐ ܝܢܐ ܠܟܢ 2500 ܘ5000 ܘ10000 ܘܡܘܬܝ ܝܢܐ ܠܡܕܢ ܒܩܘܪ، ܩܐ ܒܘܬ ܗܕܢ ܒܩܘܪ ܡܢܘܟ ܗܘ ܣܘܐܠ. ܐܢܐ ܒܡܕܥܪܢ ܐܠܘܟ، ܐܬܝ ܬܡܐ ܝܬ ܗܘܐ ܘܚܙܐ ܠܘܟ ܗܘ ܐܝܟ logo ܕܐܘܐ ܠܘܡܕܐ، ܘܚܙܐ ܠܘܟ ܫܟܠܐ ܕܐܢ ܣܦܢܣܘܪ̈ܐ ܕܐܘܐ ܠܘܡܕܐ، ܟܠܗ ܬܡܐ ܝܗܘܐ. ܠܐ ܝܬ ܚܙܝܘ؟ ܚܙܐ ܠܝ. طيب، ܐܢܝ ܡܐܝܟܐ ܝܢܐ ܐܢܝ ܣܦܢܣܘܪ̈ܐ؟ ܐܢܐ ܠܐ ܝܠܗ مشكلة ܕܝܝ ܐܢ sponsor ܗܘܐ، ܣܒܒ ܐܢܐ مشكلة ܕܝܝ ܗܘ قرار ܕܝܢܐ ܩܛܝܥܐ، الاتحاد الأوروبي ܕܝܠܗ ܩܛܝܥܐ ܠܘܪܩܐ ܘܦܘܬ ܐܢܐ ܐܘܢܝ ܠܩܠܝ. ܐܝܢܐ ܪܒܝ ܐܘܫܥܢܐ، ܦܚܠܬܐ، ܪܒܝ ܐܘܫܥܢܐ، ܝܥܢܝ ܗܕܝܐ ܗܡܙܡܬܐ ܕܡܝܩܪܐ ܫܡܥܘܢ، ܐܝܡܢ ܐܢܬ ܐܡܪܬ ܕܝܘܪܘܦܢܝ̈ܐ ܕܝܢܐ ܣܢܝܕܐ ܩܐ ܕܐܘܐ ܠܘܡܕܐ، ܩܡܘ ܗܘܐ ܠܗܘܢ sponsor؟ ܝܠܗ ܒܘܩܪܐ ܕܘܣ، ܝܥܢܝ ܕܝܠܗ ܚܕ ܬܚܡܘܢܐ ܒܝܗ ܐܢܐ ܙܐ، ܩܡܘ ܗܘܐ ܠܗ sponsor ܐܢ ܚܘܝܕ ܝܘܪܘܦ ܝܠܗ ܒܣܢܕܐ ܩܐ ܕܐܘܐ ܠܘܡܕܐ؟ ܗܐ، ܝܕܥܬ ܩܡܘܕܝ؟ ܣܒܒ ܝܘܪܘܦܢܝ̈ܐ ܠܐ ܝܢܐ ܡܚܕܝܢ̈ܐ ܐܬܘܪ̈ܝܐ ܟܠܕܝܢܝ̈ܐ ܣܘܪ̈ܝܢܝܐ. ܐܝܬܢ ܓܘ ܡܬܡܨܝܢ̈ܐ ܓܘ أحزاب مسيحية، ܐܝܬ ܠܗܘܢ ܡܨܝܬܐ ܒܥܝ ܗܝܪܝ ܢܬܝܐ، ܐܢܐ ܕܘܢ ܬܡܐ ܕܘܢ ܚܙܝܘ. أوائل ܢܬܝܐ ܚܫܐ ܠتلسكوب ܒܥܝ ܦܪܫܐ. ܚܕ ܗܝܘܪܐ ܡܠܝܘܢ ܒܡܠܝܘܢ، ܗܝܘܪܐ ܩܐ ܕܐܢ ܐܢܫ̈ܐ ܕܝܢܐ ܪܝܚ. ܐܝܢܝ ܚܙܢܗ. والله ܗܠ ܐܕܝܐ ܓܘ ܕܐܢܐ ܙܘܕܐ ܡܢ 1 مليارد دولار ܕܘܢܐ ܡܘܝ ܩܐ ܕܐܢ ܐܢܫ̈ܐ ܕܝܗܘܘ ܓܘ ܥܢܟܒܐ نازحين ܕܝܗܘܘ ܬܡܐ. ܠܐ ܗܡܢܝܬܘܢ ܡܘܕܝ ܝܢܐ ܥܒܕܐ. ܦܐ ܚܕ ܡܢܕܝ ܪܒܐ ܣܢܝܐ ܝܠܗ، ܚܕ sponsor ܐܢܐ ܩܐ ܛܘܦܣܐ ܚܕ كريست ديمقراطي ܓܘ ܢܡܣܐ، ܘܐܝܬ ܠܝ ܙܘܙ̈ܐ ܘܚܙܝܐ ܝܘܢ ܠܒܝ ܩܝܕܐ ܝܠܗ ܒܕܐܢܐ ܣܘܪ̈ܝܐ ܕܝܢܐ ܚܙܝܐ ܓܘ TV. ܗܕܟܐ ܓܢܓܘܪ ܢܘܐ ܗܘܐ sponsor ܩܐ، ܝܥܢܝ ܡܘܕܝ ܒܝܗ؟ ܚܕ ܡܢܕܝ ܪܒܐ ܛܒܝܥܝ ܝܠܗ ܓܘ ܝܘܪܘܦ. ܪܒܝ ܫܡܥܘܢ، ܩܐ ܕܝܘܟ ܝܠܗ ܒܘܩܪܐ ܕܘܣ، ܝܥܢܝ ܩܡܘ ܠܐ ܗܘܐ ܠܢ sponsor؟ ܝܥܢܝ ܐܢܝ ܕܝܢܐ ܒܣܢܕܐ ܘܕܝܢܐ ܗܝܘܪܐ، ܩܡܘ ܠܐ، ܝܥܢܝ ܩܡܘ ܠܐ ܦܝܫܝ ܣܢܝܕܐ؟ ܡܘܕܝ ܚܪܒܝܘܬܐ ܐܝܬ ܒܝܗ؟ ܐܢܐ ܒܥܝܢ ܝܕܥܢ ܐܝܐ. ܠܝܬ ܚܪܒܝܘܬܐ ܒܝܗ، ܒܣ ܐܢܐ ܐܝܬ ܠܝ ܚܕ ܡܢܕܝ ܒܥܝܢ ܬܒܪܢܗ. ܐܢ ܬܝܢܐ ܗܕܟܐ ܝܘܪܘܦܢܝ̈ܐ ܘܒܥܝ ܗܝܪܝ ܠܢ، ܩܡܘ ܒܣܦܪܐ ܝܢܐ ܗܝ ܗܝܪܬܐ ܡܢܝ ܘܡܢܘܟ ܘܡܢ ܦܠܢ ܡܢ ܕܐܢ، ܘܒܥܝܢ ܬܒܪܢܘܟ إنه ܣܗܡܐ ܙܘܕܐ ܡܢ ܕܐܢ ܣܦܢܣܘܪ̈ܐ ܝܗܘܐ ܡܢ ܥܡܢ، ܝܥܢܝ ܠܐ ܝܗܘܐ ܢܘܟܪ̈ܝܐ، ܝܥܢܝ ܫܘܬܐܣ̈ܐ ܡܢ ܫܘܬܐܣ̈ܐ ܕܥܡܢ. ܘܐܢܝ ܫܘܬܐܣ̈ܐ ܘܐܢܝ ܓܒ̈ܐ ܕܝܢܐ ܗܘܝܪܐ ܐܘܐ ܡܢܕܝ، ܐܢܝ ܥܒܝܕܐ ܝܢܐ ܐܘܐ ܡܢܕܝ ܟܠܗ ܘܗܘܝ ܗܘܐ ܓܘ، ܐܢܝ ܗܘܐ ܓܘ ܦܬܐ، ܝܥܢܝ، ܘܒܥܝܢ ܝܡܨܢ ܬܚܪܢ ܒܫܡܐ، ܝܥܢܝ، ܪܒܝ ܫܡܥܘܢ، ܦܚܠܬܐ، ܡܢܝ، ܦܚܠܬܐ ܪܒܝ ܫܡܥܘܢ، ܐܡܪܬ ܝܥܢܝ ܐܢܝ sponsors ܝܗܘܐ ܡܢ ܐܢܫ̈ܐ ܡܢ ܥܡܐ ܕܝܢ، ܠܐ ܝܗܘܐ ܢܘܟܪ̈ܝܐ. ܣܗܡܐ ܙܘܕܐ ܡܢܝܗܝ ܗܐ. ܣܗܡܐ ܙܘܕܐ. ܘܕܬܪܝ، ܝܥܢܝ، ܐܢܐ ܚܝܠܝ، ܐܢܐ ܗܡܙܡܬܝ ܬܢܡܝܪܘܟ ܐܘܦ ܐܢܝ ܓܒ̈ܐ ܙܥܘܪ̈ܐ، ܠܝܬ ܠܢ ܗܘ ܚܝܠܐ ܠܐܪܥܐ. ܐܝܐ ܗܡܙܡܬܐ ܠܐ ܝܠܗ ܒܣ ܗܡܙܡܬܝ. ܩܕ ܡܚܙܢܘܟ إنه ܠܪܫ ܐܕܟܬܘܣܘܢ ܘܡܟܬܒܐ ܕܝܗ، ܕܝܠܗ ܘسكرتير ܕܝܗ ܕܝܢܐ ܓܘ ܒܪܘܟܣܠ، ܐܢܝ ܦܠܚܐ ܝܢܐ ܗܪ ܗܡܙܘܡܐ ܝܢܐ ܗܪ ܗܝ ܗܡܙܡܬܐ. ܫܪܠܝ ܘܝܡܝܫ، ܕܝܠܗ سكرتير ܕܝܗ، ܘܕܝܗܘܐ ܗܘ ܝܠܗ ܗܘ ܟܪܝܐ ܝܕܥܬ ܠܗ، أكيد ܚܙܐ ܠܘܟ ܬܡܐ، ܗܐ، ܪܒܐ ܨܦܝܝ ܘܪܒܐ ܚܝܠܐ ܪܒܐ ܙܝܪܟ ܝܠܗ ܘܪܒܐ ܪܒܐ ܙܝܪܟ ܦܠܚܐ ܝܠܗ. ܗܘ ܝܠܗ ܦܘܡܐ ܕܝܗ ܐܡܝܪܐ ܝܠܗ، ܐܢܝ ܫܡܝܗܝ ܓܒ̈ܐ ܕܘܪܩܐ. ܐܢ ܓܒ̈ܐ ܚܕܟܡܐ، ܠܐ ܝܢܐ ܐܡܝܪܐ ܟܠܗ، ܐܡܝܪܐ ܚܕܟܡܐ ܡܢ ܕܐܢ ܓܒ̈ܐ ܕܝܢܐ ܚܕܝܪ̈ܐ ܠܘܡܕܐ ܕܒܪܘܟܣܠ، ܐܚܢܝ ܡܘܝܐ ܠܢ ܐܢܝ ܓܒ̈ܐ ܕܘܪܩܐ ܝܢܐ. ܐܝܐ ܗܡܙܡܬܐ ܕܫܪܠܝ ܘܝܡܝܫ ܠܐ ܝܠܗ؟ ܠܐ، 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 ܒܣ ܐܢܐ ܒܐܡܪܢܘܟ ܕܐܟܝ ܐܡܝܪܐ ܩܐܠܝ ܘܐܙ ܒܩܪܬ ܠܗ، ܣܒܒ ܐܝܬ ܠܝ ܗܠ ܐܕܝܐ ܝܗܒܠܬܐ ܘܫܩܠܬܐ ܡܢܗ. ܠܐ، ܐܢܐ ܒܐܡܪܢ ܟܠ ܗܡܙܡܬܐ، ܟܠ ܫܘܠܢ̈ܐ ܕܠܪܫ ܐܕܟܣܘܢ ܗܘ ܝܥܒܕ ܠܗ ܐܡܝܪܐ ܩܐܠܝ، ܒܘܩܪܝ ܡܢܗ ܗܘ ܒܘܩܪܐ ܩܕܡܝܐ ܕܚܫܚ ܬܦܝܩ ܠܝ ܒܝܗ ܐܡܝܪܝ، ܬܠܬܐ ܓܒ̈ܐ ܠܐ ܝܢܐ ܐܬܝܐ، ܡܘ ܬܚܫܒܐ ܡܢ ܕܗܘ ܡܢܕܝ؟ ܐܡܝܪ ܠܐ ܐܢܐ، ܠܐ ܠܪܫ ܐܕܟܣܘܢ، ܘܠܐ ܐܚܬܘܢ ܡܨܝܬܘܢ ܚܕ ܡܢܕܝ ܥܒܕܝܬܘܢ ܕܐܘܐ. قرار ܝܠܗ ܩܛܝܥܐ. الاتحاد الأوروبي ܝܠܗ ܫܩܝܠܬܐ قرار، برلمان ܝܠܗ ܫܩܝܠܬܐ قرار. ܒܣ ܐܚܢܝ ܒܥܝܚ ܡܚܙܝܬܘܢ ܠܢ ܐܘܪ̈ܚܬܐ ܩܕ ܗܣܢܝ ܥܒܕܝܬܘܢ ܠܗ ܩܐܠܢ. ܐܝܐ ܗܡܙܡܢ ܕܝܝ ܘܒܩܪܬ ܠܗ. ܥܙܝܙܐ، ܚܬܐ ܐܡܝܪܝ ܙܘܥܐ ܠܐ ܝܠܗ ܐܬܝܐ، ܟܝܢܐ ܒܢܢܐ ܠܐ ܐܡܪ ܐܚܬܘܢ ܫܠܝܐ ܝܬܘܢ ܐܬܝܐ، ܐܘܐ ܡܢܕܝ ܕܘܟ ܩܛܝ ܐܚܢܝ ܘܠܐ ܦܪܩ ܐܘܐ ܡܬܐ. ܦܠܐ ܕܪܚ ܠܗ ܒܩܕܠܐ ܕܐܢܝ. ܠܐ، ܠܐ، ܠܐ ܕܪܢ ܒܩܕܠܐ، ܒܣ ܐܢܐ ܒܬ ܐܡܪܢܘܟ ܐܢܐ، لأنه ܚܕ ܡܢܕܝ ܓܢܝܐ ܝܠܗ ܒܕܪܢ ܒܩܕܠܐ، ܠܐ، ܒܣ ܐܘܐ ܚܕ ܡܢܕܝ ܐܢܐ ܥܒܝܕܐ ܝܢܐ، ܐܘܐ ܡܢܕܝ، ܐܘܐ ܦܠܝܚܐ ܝܢܐ ܚܛܪ ܕܐܘܐ ܡܢܕܝ. ܒܬ ܐܡܪܢܘܟ ܩܡܘ. ܐܕܝܐ ܠܪܫ ܐܕܟܬܘܣܘܢ ܗܘܡܙܝܡܐ ܝܠܗ ܩܡ ܠܘܡܕܐ، ܐܡܪܐ ܐܢ ܩܘܕܡܐ ܒܬ ܗܘܐ ܠܘܡܕܐ، ܗܘܡܙܝܡܐ ܝܠܗ ܒܝܘܡܐ ܕܠܘܡܕܐ، ܗܘܡܙܝܡܐ ܝܠܗ ܒܚܪܬܐ ܕܠܘܡܕܐ، ܘܡܦܘܠܛܐ ܝܠܗ ܚܕ clip ܗܕܟܐ ܙܥܘܪܐ، ܘموجود ܝܠܗ، ܝܐ ܡܨܝܬܘܢ ܚܙܝܬܘܢ ܠܗ ܘܥܒܪܝܬܘܢ ܠinternet ܘܠصفحة ܕܠܪܫ ܐܕܟܬܘܣܘܢ ܚܙܝܬܘܢ ܠܗ. ܐܢܐ ܬܡܐ ܡܚܙܝ. ܪܒܐ ܨܦܝܝ. ܒܣ ܠܪܫ ܐܕܟܬܘܣܘܢ، ܥܕܢܐ ܕܗܘܡܙܡ ܠܗ ܚܕ ܓܗܐ ܩܕܡܝܬܐ، ܐܡܝܪܐ ܝܠܗ إنه والله ܟܠܗ ܓܒ̈ܐ ܘܬܫܥܐ ܓܒ̈ܐ، ܗܕܟܐ ܐܡܝܪܗ ܟܠܗ ܓܒ̈ܐ، ܒܓܗ ܐܡܝܪܗ ܬܫܥܐ ܓܒ̈ܐ، ܘܐܡܝܪܐ ܝܠܗ ܥܘܡܪ̈ܢܐ ܟܠܗ، ܘܒܬ ܗܘܐ ܦܛܪܝܪܟܐ ܕܣܘܪܝܢ ܐܪܬܘܕܘܟܣ، ܘܦܛܪܝܪܟܐ ܕܣܘܪܝܢ ܟܬܘܠܝܟ. ܐܢ ܐܬܐ ܠܗ ܗܕܟܐ، ܩܡܘ ܠܐ ܝܠܗ ܐܡܪܐ، ܗܝ ܥܘܡܪܐ ܕܝܠܗ ܒܘܫ ܓܘܪܬܐ ܡܢܝܢܐ، ܝܠܗ ܥܘܡܪܐ ܕܟܠܕܢܝ̈ܐ، ܘܐܝܢܐ ܥܒܝܕܐ ܝܢܐ مقاطعة، ܥܒܝܕܐ ܝܢܐ boycott ܠܕܐܘܐ ܠܘܡܕܐ. ܠܐ ܝܠܗ ܕܟܝܪܗ ܒܚܕ ܓܗܐ. ܠܐ ܗܘ ܝܘܡܐ ܘܠܐ ܕܬܪܝ ܘܠܐ ܕܬܠܬܐ. ܠܐ ܒܣ ܗܕܟܐ. ܠܐ ܝܠܗ ܐܡܝܪܐ، ܝܥܢܝ ܠܐ، ܐܝܩܪܝ ܠܟܠܗ ܓܒ̈ܐ ܝܠܗ. ܒܣ ܝܕܥܚ إنه ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝܬ ܠܗ ܢܣܝܢܐ ܕܝܗ ܒܠܟܐ ܒܘܫ ܙܘܕܐ ܡܢ ܕܐܢܝ ܐܚܪ̈ܢܐ، ܐܝܬ ܠܗ ܥܕܢܐ ܝܪܝܟܐ، ܗܘ ܓܒܐ ܝܠܗ، ܘܐܝܬ ܠܗ، ܡܐܟ ܕܐܡܪܝ ܗܕܡ̈ܐ ܪܒܐ ܡܢܝܢܐ ܕܝܗ، ܒܠܟܐ ܐܝܬ ܓܒ̈ܐ ܐܚܪ̈ܢܐ، مجلس شعبي ܐܝܬ ܠܗ ܪܒܐ ܘܫܒܘܩ ܡܢܗ. ܒܣ ܝܥܢܝ ܠܐ ܝܠܗ ܐܡܝܪܐ إنه ܚܕ ܡܢ ܕܐܢܝ ܓܒ̈ܐ ܓܘܪ̈ܐ ܥܒܝܕܐ ܝܠܗ مقاطعة. ܠܐ ܒܣ ܗܕܟܐ، ܬܘܢܝ ܠܗ ܐܝܐ ܩܨܬ ܬܪܝ ܬܠܬܐ ܓܗ̈ܐ. ܥܒܝܕܐ ܠܗ ܡܢܕܪܫ ܒܗܘ ܝܘܡܐ ܩܕܡܝܐ ܕܠܘܡܕܐ، ܐܡܝܪܐ ܒܣ ܦܛܪܝܪܟܐ ܕܝܢܐ ܚܕܝܪ̈ܐ، ܬܪܝ ܦܛܪܝܪܟܐ ܠܐ ܝܢܐ ܐܡܝܪܐ، ܬܪܝ ܦܛܪܝܪܟܐ ܕܠܐ ܝܢܐ ܚܕܝܪ̈ܐ. ܬܠܬܐ ܒܝܘܡܐ ܐܚܪܝܐ ܕܝܪܐ ܝܠܗ ܐܡܝܪܐ ܚܕ ܓܗܐ. ܐܢܐ ܒܚܫܒܢ ܐܢ ܡܘܪܚ ܠܗ ܥܕܢܢ ܡܚܙܚ ܡܢܕܝܢ̈ܐ ܘܗܡܙܡܚ ܡܢܕܝܢ̈ܐ ܒܘܫ ܝܠܗ ܨܦܝܝ ܡܢ ܕܐܢܐ ܡܢܕܝܢ̈ܐ ܕܝܢܐ ܥܒܝܪ̈ܐ. ܣܒܒ ܐܢܐ ܠܐ ܝܠܗ مشكلة ܕܝܝ ܐܬܘܢ ܡܫܡܢ ܠܘܟ ܩܡܘ ܠܐ ܝܠܗ ܐܬܝܐ ܡܪܝ ܣܟܘ. ܡܪܝ ܣܟܘ ܥܒܝܕ ܠܗ رفض ܚܕ ܝܪܚܐ ܩܡ ܕܗܝ ܥܕܢܐ. ܦܪܩ ܠܗ ܐܡܝܪܗ ܠܐ ܐܬܢ. والاتحاد الأوروبي ܩܛܝܥܐ ܝܠܗ، ܗܘ ܦܘܫܕܢܐ ܩܛܝܥܐ ܝܠܗ، إنه ܒܬ ܐܙܠ ܠܩܕܡܐ ܒܕܗܘ مسألة. ܐܢܬ ܠܐ، ܐܢܬ مشكلة ܕܝܗ. ܙܘܥܐ ܐܢܬ ܟܣܠܘܟ ܙܘܥܐ ܪܒܐ ܝܠܗ ܚܕ ܓܒܐ ܓܘܪܐ ܘܟܠ ܡܢܕܝ. ܟܣ ܠܪܫ ܐܕܟܬܘܣܘܢ ܠܐ ܙܘܥܐ ܠܐ ܒܝܬ ܢܗܪܝܢ ܘܟܠܗ ܡܚܘܕܠܐ ܝܢܐ. ܗܘ ܡܢܕܝ ܓܪܓ ܦܪܡܚ ܠܗ. ܠܐ ܝܠܗ ܚܕ مسألة ܗܕܐ ܓܘܪܬܐ. ܐܢܐ، ܗܘ ܐܝܐ ܚܕ ܕܬܪܝ، ܗܘ ܐܝܬ ܗܘܐ ܬܪܝ ܦܛܪܝܪܟܐ ܝܬܝܒܐ ܬܡܐ ܓܪܓ ܩܒܠ ܠܗܘܢ ܒܫܝܢܐ. ܠܐ ܩܒܠ ܗܘ ܕܝܠܗ ܥܒܝܕܐ رفض، conference ܝܬܝܒܐ ܓܘ ܒܓܕܕ، ܝܢ ܝܘܢܕܡ ܝܘܣܦ ܟܢܐ ܕܝܠܗ ܝܬܝܒܐ ܓܘ ܒܓܕܕ. رفض ܝܠܗ ܩܒܠ ܒܫܝܢܐ. ܠܐ، ܓܪܓ ܚܕܟܡܐ ܦܪܘܬܘܟܘܠܝܫ ܗܡܙܡܝܚ. ܠܪܫ ܐܕܟܬܘܣܘܢ ܡܢ حق ܕܝܗ ܝܠܗ ܓܪܓ ܩܒܠ ܒܫܝܢܐ ܐܢ ܕܝܢܐ ܐܬܝܐ ܠܕܗܘ ܫܘܠܐ. ܘܗܘ ܒܣܝܡܐ ܪܒܐ. ܐܘܟܝ. طيب. ܐܝܬܠܘܟ ܥܩܒܬܐ؟ ܦܪܩܚ ܡܢ ܕܗܝ ܕܒܪܘܣܠ، ܦܪܩܚ ܡܢܗ، ܪܒܝ ܫܡܥܘܢ. ܦܪܩܚ. ܝܠܐ، ܐܙܠܚ ܠܕܘܟܢ̈ܐ ܐܚܪ̈ܢܐ، ܝܠܐ، ܦܪܘܩ ܠܒܢ ܥܡܐ ܘܠܕܐܢܝ ܐܚܪ̈ܢܐ. ܐܘܟܝ، ܪܒܝ ܐܘܫܥܢܐ، ܩܕ ܐܢܬ ܟܬܝܒ ܠܘܟ ܒܕܐܝܐ ܕreferendum، ܝܗܒܠ ܠܘܟ ܚܝܠܘܟ ܥܠ internet. ܒܚܙܝܐ ܝܘܚ ܩܕ ܐܝܡܢ ܕܣܓܕܘܬܐ ܕܩܘܪܕܝܐ ܨܠܐ ܠܗܘܢ ܥܠ ܒܓܕܕ، ܝܗܘܐ ܒܕܪܫܐ ܒܘܬ ܐܣܩܘܝܬ̈ܐ ܕܝܗ ܡܢ ܒܓܕܕ، بالإقليم ܘܒܓܕܕ. ܡܝܩܪܐ ܪܘܡܝܘ ܗܟܪܝ ܝܗܘܐ ܚܕ ܡܢ ܕܐܢܝ ܣܓܕܘܬܐ ܕܩܘܪܕܝܐ ܕܝܗܘܐ ܨܠܝܐ ܬܡܐ، KRG ܬܢܚ ܠܗ. ܡܢ ܒܬܪ ܕܝܪܬܐ ܘܒܝܕܥܝܐ ܝܘܚ ܩܕ ܨܠܝܐ ܝܠܗ ܒܫܡܐ ܕܐܘܡܬܢ، ܦܝܫܐ ܝܠܗ ܓܘܒܝܐ ܡܢ ܚܕܟܡܐ ܓܒ̈ܐ ܕܝܢ. ܕܘܙ ܝܢ ܠܐ؟ ܕܘܙ. document ܕܘܢ ܫܘܕܪܐ ܩܐܠܘܟ. ܠܐ ܚܙܐ ܠܢ ܚܕ تصريح ܓܘ ܕܘܪܫܐ ܪܒܝ ܪܘܡܝܘ ܗܟܪܝ ܡܢ ܒܓܕܕ ܒܘܬ ܗܩܘܝܬ̈ܐ ܒܘܬ ܙܕܩ̈ܐ ܕܝܢ. ܝܥܢܝ ܐܝܟ ܕܐܡܪܚ ܨܠܝܐ ܝܠܗ ܡܢ ܩܘܪܕܝܐ، ܩܘܪܕܝܐ ܒܥܝ ܥܒܕܝ negotiate، ܫܩܠܝ ܝܗܒܝ ܡܢ ܥܪܒܝܐ ܡܢ ܒܓܕܕ، ܩܕ ܫܩܠܝ referendum، ܫܩܠܝ ܗܩܘܬܐ ܕܝܗ، ܩܐ ܚܝܫܐ ܝܢܐ ܩܐ استفتاء. ܪܘܡܝܘ ܗܟܪܝ ܚܝܫܐ ܝܠܗ ܬܡܐ، ܡܒܝܘܢܐ ܝܠܗ ܐܘܦ ܐܘܢ ܝܠܗ ܡܢ ܩܘܪܕܝܐ ܚܝܫܐ ܩܕ ܥܒܕ استفتاء. ܠܐ ܚܙܐ ܠܢ ܚܕ تصريح ܡܢܗ، ܚܕ مطلب ܡܢܗ، ܡܢ ܕܗܝ ܣܓܕܘܬܐ ܒܘܬ ܗܩܘܝܬ̈ܐ ܙܕܩ̈ܐ ܕܐܘܡܬܐ ܕܝܢ. ܕܘܙ. أولاً ܚܕ ܡܢܕܝ ܕܘܙܘܬܐ ܡܢܘܟ ܩܐ، ܐܢܐ ܡܢ ܫܪܝܬܐ ܐܡܝܪܝ ܩܐܠܘܟ ܩܐ mass media، ܓܒܐ ܕܝܢ ܟܠܗ ܡܢܫܝ ܒܣܘ. mass media ܠܝܬ ܠܗܘܢ. ܘܠܐ ܝܢܐ ܗܕܐ professional ܝܕܥܝ، ܗܕܝ ܩܐ ܛܘܦܣܐ ܐܘܐ ܒܩܪܬܐ ܕܝܘܟ ܪܒܐ ܒܕܘܟܐ ܓܢܗ ܝܠܗ. ܨܠܝܐ ܠܒܓܕܕ ܘܣܝܩܐ ܠܓܪܓ ܐܡܪ ܩܐ ܡܠܬ ܡܘܕܝ ܝܢܐ ܥܒܝܕܐ. ܒܣ ܚܕ ܡܢܕܝ ܥܒܝܕܐ ܝܠܗ ܟܕ ܐܢܐ ܫܡܓ ܕܝܘܟ ܠܐ ܝܠܗ ܡܠܝܢܬܐ ܩܐܠܝ. ܗܪ ܗܘ ܝܘܡܐ ܕܣܝܩ ܠܗܘܢ، ܬܝܒ ܠܗܘܢ ܡܢ ܟܟ ܡܣܥܘܕ ܘܨܠܐ ܠܗܘܢ، ܩܕܡ ܗܕܐ ܡܘܚܒܪܐ ܗܘܐ ܣܥܬ 6 ܒܪܡܫܐ، ܬܝܒ ܠܗܘܢ ܟܡܐ ܣܥܬ̈ܐ ܬܝܒ ܡܢ ܥܘܕܠܐ، ܠܐ ܗܘܩܝܐ ܩܐܠܗܘܢ ܟܠܗ ܩܨܬ ܡܘܕܝ ܝܠܗ ܘܕܐܟܝ ܗܘܐ ܠܗ ܘܕܐܟܝ ܗܘܐ ܠܗ. ܗܘܡܙܡ ܠܗܘܢ ܒܝܗ. ܚܙܝ، ܡܕܢ ܐܡܪܘܟ ܟܠܗ ܓܒܐ ܕܝܢ، ܠܐ ܐܡܪܘܟ ܒܣ ܪܘܡܝܘ. ܒܣ ܪܘܡܝܘ ܨܠܝܐ ܗܘܐ ܡܢ ܚܩܘܬ ܕܝܘܟ ܝܠܗ ܛܠܒܬ ܠܗ ܗܘ ܡܢܕܝ ܡܢܗ. ܒܣ ܐܘܦ ܐܢ ܓܒܐ ܐܡܝܪܐ ܝܠܗ ܩܐܠܗ ܐܢ ܡܢܕܝܢ̈ܐ، ܗܝܟ ܚܕ ܡܢܗ ܗܠ ܐܕܝܐ ܫܬܝܩ. ܗܝܟ ܚܕ ܠܐ ܝܠܗ ܥܒܕܐ ܒܣ ܕܗܘ مسألة. ܐܚܟܝ ܚܕ ܡܢܕܝ ܡܨܢ ܡܢܘܟ ܐܢܐ ܩܕ ܨܠܝܬܐ ܕܝܗ ܠܒܓܕܕ ܠܐ ܝܗܘܐ ܩܐ ܕܘܪܫܐ. ܫܒܥܐ ܢܘܩܙ̈ܐ ܡܘܨܠܝ ܗܘܘ، ܕܗܘܐ ܟܬܝܒ، ܩܘܪܕܝܐ ܟܬܝܒ ܗܘܐ، ܫܒܥܐ ܢܘܩܙ̈ܐ، ܘܐܢ ܢܘܩܙ̈ܐ ܕܘܙܘܬܐ ܡܢܘܟ ܐܢܐ ܐܝܟ ܕܝܢ ܦܘܪܡܝܐ ܘܐܝܟ ܕܝܢ ܒܘܩܪܐ، ܒܠܟܐ ܚܡܫܐ ܡܢ ܕܐܢ ܫܒܥܐ ܢܘܩܙ̈ܐ ܟܠܗ ܒܬ ܙܘܙ̈ܐ ܝܢܐ ܗܘܝ. ܐܝܢܐ ܐܢ ܓܫܩܚ ܪܒܝ ܪܘܡܝܘ، ܦܚܠܬܐ، ܪܒܝ ܐܘܫܥܢܐ، ܐܢ ܓܫܩܚ ܨܠܝܬܐ ܕܩܘܪܕܝܐ ܕܝ ܡܘܕܟܪܗ ܚܕ ܡܢ ܕܐܢ ܢܘܩܙ̈ܐ، ܝܗܘܐ ܒܘܬ ܙܘܙ̈ܐ، ܗܩܘܝܬ̈ܐ ܕܙܕܩܐ ܕܝܗ، ܐܢ ܓܫܩܚ ܠܗ ܠܕܗܝ ܦܬܐ ܐܚܪܬܐ، ܐܝܬ ܠܗܘܢ وزيرܐ، ܐܝܬ ܠܗܘܢ رئيس جمهورية، ܐܝܬ ܠܗܘܢ محاصصة، ܟܠ ܡܢܕܝ، ܒܥܝ ضمانات. ܐܚܢܢ ضمانات ܕܝܢ ܡܘܕܝ ܝܠܗ ܡܢ ܩܘܪܕܝܐ؟ ܡܘܕܝ ܝܘܚ شريكܐ ܒܝܗ ܡܢ ܩܘܪܕܝܐ؟ ܗܪ ܒܝܗܒܠ ܠܢ ضمان ܩܕ ܐܚܢܢ ܐܝܟ ܕܒܛܠܒܐ ܝܠܗ ضمان ܡܢ ܒܓܕܕ، ܝܗܒܠ ܠܢ ضمان ܕܝܢ؟ ܕܘܙ. ܠܐ، ܐܢܐ ܐܡܪܘܟ ܝܘܢ ܐܘ ܡܢܕܝ ܡܢ ܚܩܘܬܘܟ ܝܠܗ ܘܡܢ ܚܩܘܬ ܟܠܢ ܝܠܗ ܕܒܩܪܚ ܠܗ ܘܙܘܩܢ. ܒܣ ܚܕ ܡܢܕܝ ܐܝܬܢ، ܐܕܝ ܒܩܪܬ ܠܝ ܐܢܐ ܒܕܐܝ استفتاء رأي ܕܝܝ ܐܡܪܢ ܩܐܠܘܟ. ܐܢܐ ܒܐܡܪܢܘܟ 90 ܓܘ 100 ܠܐ ܝܠܗ ܕܘܙ. ܘܠܝܫ ܗܘܐ ܗܝܟ نتيجة، نتيجة ܡܐܟ ܕܐܡܪܝ إيجابي ܠܐ ܦܠܛܐ ܡܢܗ. ܩܡܘ؟ ܩܡܘܕܝ؟ ܣܒܒ، ܩܡܘܕܝ ܠܐ ܦܠܛܐ ܡܢܗ؟ ܣܒܒ ܓܘ ܒܝܬܐ ܕܩܘܪܕܝܐ، ܠܐ ܐܘ ܕܐܬܘܪܝܐ ܟܐ ܕܢܐ ܙܐ، ܪܒܐ ܝܠܗ ܚܪܝܒܐ. ܐܝܐ ܚܕ. ܐܝ ܕܬܪܝ، ܩܡܘ ܡܢ ܫܢܬܐ 2003 ܗܠ ܫܢܬܐ 2010 ܘ11 ܟܕ ܪܒܐ ܙܘܙ̈ܐ ܘܟܠ ܡܢܕܝ ܐܝܬ ܗܘܐ ܓܘ ܟܘܪܕܣܬܢ، ܗܝܟ ܚܕ ܠܐ ܝܗܘܐ ܥܒܕܐ ܒܣ دولة الكردستانية. قطعاً ܠܐ ܝܗܘܐ ܥܒܕܐ ܒܣ. ܗܕܝܐ ܓܘ ܕܐܢܐ ܩܘܪܒܐ ܠ4 ܫܢ̈ܐ ܐܬܐ ܠܗܘܢ داعش، ܒܝܬܐ ܕܟܠ ܐܢܫ̈ܐ ܡܘܚܪܒ ܠܗܘܢ. ܩܛܝܠ ܠܗܘܢ، ܣܠܝܒ ܠܗܘܢ، ܙܘܙ̈ܐ ܠܝܬ، ܗܡܢܬ ܐܢܐ ܫܢܬܐ ܒܠܟܐ ܚܕ راتب ܫܩܠܢ ܕܘ ܬܡܐ. ܚܕ راتب وربع ܫܩܠܝ ܠܗ. ܘܨܦܝܝ ܚܕ ܒܢܘܫܝ ܬܡܐ ܚܝܝ. ܐܢܫ̈ܐ ܕܐܟܝ ܚܝܝ، ܝܥܢܝ ܦܝܫܝ ܦܙܒܝܬܐ ܕܗܘ ܡܢܕܝ. ܗܕܝܐ ܒܥܝܐ دولة. ܒܥܝܐ دولة. فܝܥܢܝ ܐܢܐ ܐܡܪܘܟ ܝܘܢ ܐܢܐ شخصاً ܒܩܪܬ ܠܝ ܓܘ برلمان ܕܘܢ ܐܡܝܪܐ، قطعاً ܠܐ ܝܘܢ ܡܢ ܕܐܝܐ استفتاء ܕܐܕܝܐ ܘܠܝܫ ܢܓܚܐ. ܘܕܠܝܫ ܠܗ ܗܡܙܡܢܝ ܡܢܝ ܫܩܠܬ ܠܗ، ܐܢܐ ܗܠܐ ܠܐ ܝܘܢ ܫܩܝܠܐ معلومات تمام ܐܝܢܐ وزير دفاع ܕܐܡܪܝܟܐ ܬܡܠ ܒܝܘܡܐ ܐܚܪܢܐ ܠܐ ܐܬܝܐ ܠܒܓܕܕ، ܠܐ ܐܬܝܐ ܗܡܙܡܐ ܡܢܗ. ܬܡܠ ܠܐ ܣܝܩܐ ܠܐܩܠܝܡܐ، ܠܐ ܐܬܝܐ ܡܢ ܡܝܩܪܐ ܒܪܙܢܝ ܫܬܝܐ ܗܡܙܡܐ. ܘܠܐ ܚܝܫܐ. ܘܚܙܬ ܠܗ ܐܝܐ ܡܢܕܝ ܨܠܐ ܡܢ ܒܬܪ ܥܐܕܐ وفد ܕܩܘܪܕܝܐ ܟܘܪܕܣܬܢ ܡܢܕܪܫ ܒܨܠܐ ܠܒܓܕܕ. ܐܝܢܐ ܐܢ ܡܢܕܝܢ̈ܐ ܕܝܠܗ ܐܡܪܝܟܐ ܐܡܝܪܬܗ ܩܐ ܥܒܕܝ ܥܒܕܬ ܠܗ ܩܐ ܩܘܪܕܝܐ، ܥܒܕܝ ܠܗ ܡܢܝ ܚܙܬ ܠܗ ܐܓܠܝ ܠܗ ܐܝܐ مسألة. ܐܓܠܗ 100 ܓܘ 100 ܒܐܓܠܗ. ܣܒܒ ܠܐ ܝܢܐ ظروف ܡܘܬܝ ܩܐ ܕܗܘ ܡܢܕܝ، ܝܥܢܝ ܟܠ ܐܢܫܐ ܝܕܥ ܠܐ ܝܠܗ ظروف ܡܬܝ ܠܕܗܘ ܡܢܕܝ. ܐܢܐ ܥܒܕܐ ܝܢܐ استفتاء، ܥܒܕܐ ܝܢܐ ܒܣ دولة من أجل ܟܣܐ ܠܗܘܢ أخطاء ܘܡܢܕܝܢ̈ܐ ܪܒܐ ܓܘܪ̈ܐ ܕܝܢܐ ܓܘ ܐܬܪ ܟܘܪܕܣܬܢ ܘܓܘ ܐܢܐ ܐܩܠܝܡܐ ܘܓܘ عراق ܘܓܘ ܟܠ ܐܢܐ ܡܢܕܝܢ̈ܐ. ܟܣܘ ܝܢܐ ܒܕܗܘ ܡܢܕܝ. ܗܕܟܐ ܠܐ ܥܒܕܝ حل ܒܣ أبداً. أبداً ܠܐ ܗܘܝܐ حل ܐܝܐ. ܐܢܐ ܒܬܚܡܢܬܐ ܕܝܝ ܗܢ ܒܩܪܬ ܠܝ ܐܢܐ ܗܕܝܐ. ܗܘܝܬ ܒܣܝܡܐ ܚܕ ܒܢܕܘܟ. ܪܒܝ ܫܡܥܘܢ، استفتاء ܩܕ ܚܕܟܡܐ ܡܢ ܓܒܢ ܒܥܝ ܕܫܬܐ ܕܢܝܢܘܐ ܝܢ ܡܫܛܚܐ ܕܢܝܢܘܐ ܡܫܝ ܠܗ ܝܢ ܗܘܝܐ ܬܒܥ ܕܐܩܠܝܡܐ ܕܟܘܪܕܣܬܢ. ܓܫܩܬܘܟ ܠܕܐܢܐ ܓܒ̈ܐ ܩܕ ܒܥܝ ܕܫܬܐ ܕܢܝܢܘܐ ܗܘܝܐ ܐܣܝܪܬܐ ܒܝܬ ܐܩܠܝܡܐ؟ ܡܗܝܡܢ، ܒܬܪ ܕܐܝܐ ܗܡܙܡܬܐ ܡܢ ܡܝܩܪܐ ܐܘܫܥܢܐ، ܬܡܪܢ ܠܐ، ܟܠ ܚܕ ܟܐ ܬܚܡܢ إنه ܟܐ ܨܝܪ ܠܗ ܕܫܬܐ ܕܢܝܢܘܐ ܒܐܩܠܝܡܐ، ܒܚܙܢ ܒܐܙܠܐ ܝܠܗ ܠܚܕ ܕܘܟܬܐ ܚܠܛܐ، ܐܘ ܚܕ ܡܢܕܝ ܠܐ ܝܠܗ ܨܦܝܝ ܩܐ ܥܡܢ. ܐܢ ܬܝܢܐ ܩܝܘܡ̈ܐ ܬܝܢܐ، ܐܢ ܐܢܫ̈ܐ ܬܝܢܐ ܬܡܐ، ܘܗܘ ܗܡܙܘܡܐ ܝܠܗ ܒܘܬ ܓܢܗ ܡܝܩܪܐ ܐܘܫܥܢܐ ܐܡܪܐ، ܐܝܐ ܚܕ ܫܢܬܐ ܠܐ ܫܩܝܠܐ ܚܕ راتب ܘܪܘܒܐ، ܚܕ راتب ܘܦܠܓܐ ܕܝܠܗ. ܙܘܙ̈ܐ ܓܘ ܕܐܘܐ ܐܩܠܝܡܐ ܠܝܬܢ، ܓܘ ܕܐܘܐ ܫܘܠܛܢܐ ܠܝܬܢ. ܩܛܪ̈ܐ ܓܘ ܕܐܘܐ ܩܠܝܡܐ، ܝܥܢܝ ܠܐ ܒܣ ܟܣܝ ܠܗ ܠܪܝܫܝܗܝ، ܠܥܠܠ ܡܪܝܫܝܗܝ ܝܢܐ. ܚܙܚ ܐܢܝ ܟܠܗ ܩܛܪ̈ܐ ܘܬܚܡܢܚ إنه ܒܣܦܪܚ ܚܕ ܡܢܕܝ ܕܝܗܒܠ ܠܢ ܐܘܐ ܦܘܢ ܥܡܐ، ܝܢ ܝܗܒܠ ܠܢ ܐܝ ܫܘܠܛܢܐ ܕKRG، ܝܢ ܐܝܬܠܢ ܚܕ ܗܝܒܝ، ܚܕ ܣܒܪܐ إنه ܕܗܘܐ ܠܢ ܚܕ ܡܢܕܝ ܒܗܝܪܬܐ ܕܩܘܪܕܝܐ، ܐܢ ܬܝܢܐ ܠܐ ܝܢܐ ܡܨܝܐ ܡܐܟ ܕܝܠܗ ܐܡܝܪܐ ܡܝܩܪܐ ܐܘܫܥܢܐ، ܠܐ ܝܢܐ ܡܨܝܐ ܗܝܪܝ ܓܢܝܗܝ ܩܕ ܗܝܪܝ ܠܢ. ܦܐ ܐܬܪܐ، ܐܘ ܚܕ ܩܠܝܡܐ، ܚܕ ܕܘܟܬܐ، ܚܕ ܫܘܦܐ، ܚܕ ܫܘܠܛܢܐ، ܠܝܬ ܠܗ ܙܘܙ̈ܐ ܕܝܗܒܐ رواتب ܕܦܠܚ̈ܐ ܕܝܗ. ܕܐܟܝ ܒܬ ܝܗܒܐ، ܦܪܥ ܙܘܙ̈ܐ ܩܐ ܦܘܢ ܥܡܐ؟ ܐܚܪܢܐ ܐܝܐ ܗܓܬ ܝܠܗ ܪܒܝ ܫܡܥܘܢ، ܗܓܬ ܝܠܗ ܩܕ ܒܓܕܕ ܠܐ ܝܠܗ ܝܗܒܠܗ حصة ܕܝܗ ܐܢܝ 17%. ܐܝܐ ܗܓܬ ܝܠܗ ܩܕ ܠܐ ܝܢܐ ܝܗܒܠܗ ܒܓܕܕ ܩܐ ܕܝܢ ܙܘܙ̈ܐ، ܐܘܦ ܐܚܢܢ ܠܝܬ ܠܢ ܙܘܙ̈ܐ ܩܕ ܝܗܒܚ ܠܘܟܘܢ. ܝܥܢܝ ܐܝܐ ܡܨܝ ܦܠܛܝ ܡܢܗ ܠܕܐܝ ܗܓܬ. ܟܠܢ ܝܕܥܚ ܙܘܙ̈ܐ ܕܩܠܝܡܐ، ܙܘܙ̈ܐ ܕπετρόλ ܕܝܠܗ ܬܡܐ، ܐܝ ܩܨܬܐ ܟܠܗ ܝܕܥܚ ܠܗ. ܐܢܐ ܕܘܪܫܐ ܝܠܗ. ܐܝܢܐ ܒܐܙܠܚ ܠܒܘܩܪܐ ܪܒܝ ܫܡܥܘܢ ܦܚܠܬܐ. ܪܒܝ ܐܘܫܥܢܐ، ܓܒܐ ܕܚܝܠܘܟ بالمجلس، مجلس الأعلى ܕأحزاب ܕܝܢ، ܕܝܗܘܐ ܟܠܗ ܚܘܝܕܐ، ܘܚܕ ܣܗܡܐ ܓܘܪܐ ܕܝܗ ܝܢܐ ܡܢ استفتاء، ܘܚܕ ܣܗܡܐ ܡܢܗ ܝܢܐ ܕܫܬܐ ܕܢܝܢܘܐ ܓܪܓ ܣܪܛܐ ܒܕ ܐܩܠܝܡܐ. ܠܐ ܝܠܗ؟ ܐܢܝ ܓܒܘܝܐ ܝܢܐ ܩܐ ܡܝܩܪܐ ܪܘܡܝܘ ܗܟܪܝ ܗܘܐ ܪܝܫܐ ܕܣܝܥܬܐ ܕܝܗ استفتاء. ܕܐܟܝ ܩܪܬ ܠܗ ܐܝܐ؟ ܠܐ ܝܢܐ ܒܣ ܐܢܝ، ܠܐ، ܚܡܫܐ أحزاب ܝܢܐ، ܡܫܢ ܐܪܒܥܐ ܝܢܐ ܚܡܫܐ ܡܢ ܓܪܝܫ ܕܪܢܐ، ܐܢܝ ܠܐ ܝܢܐ ܟܠܗ ܡܢ ܕܐܢܝ، ܠܐ، ܠܐ، ܠܐ ܝܠܗ ܗܕܟ. ܓܒܐ ܕܐܬܘܪ̈ܝܐ ܓܘ، ܓܒܐ ܕܟܠܕܢܝ̈ܐ ܓܘ، ܓܒܐ ܕܣܘܪ̈ܝܢܝܐ ܓܘ، ܟܠܗ ܠܐ ܝܢܐ ܐܣܝܪܐ ܒܐܩܠܝܡܐ ܐܢܝ. ܠܐ، ܠܐ ܝܠܗ، ܐܝܐ ܠܐ ܝܠܗ ܕܘܙ. ܐܝܢܐ ܓܘ تصريحات ܕܝܗ، ܓܘ ܗܡܙܡܬܐ ܒܚܙܝܐ ܝܘܚ ܩܕ ܒܥܝ ܕܫܬܐ ܕܢܝܢܘܐ ܗܘܝܐ ܣܪܛܐ ܒܝܬ ܐܩܠܝܡܐ. ܐܡܝܪܝ ܠܘܟ ܪܒܐ ܓܒ̈ܐ ܐܝܬܢ ܒܥܝ ܗܘ ܡܢܕܝ. ܐܝܐ ܚܕ، ܕܬܪܝ، ܚܕ ܢܘܩܙܐ ܪܒܐ ܐܢܢܩܝܬܐ ܝܠܗ ܟܠܢ ܝܕܥܚ ܠܗ. ܐܚܢܢ ܡܐܟ ܐܘܡܬܐ ܐܬܘܪܝܬܐ ܟܠܕܢܝܬܐ ܣܘܪܝܢܝܬܐ ܪܒܐ ܝܘܚ ܙܒܘܢ. ܪܒܐ ܪܒܐ ܙܒܘܢ ܝܘܚ. ܩܡܘܕܝ ܝܘܚ ܙܒܘܢ ܕܘܙܘܬܐ؟ ܣܒܒ ܗܘ ܐܢܫܐ ܕܝܕܥ ܕܡܨܐ ܦܠܚ ܒܐܘܪܚܐ ܕܘܙ ܠܐ ܫܪܐ ܓܘ ܓܒܐ ܕܝܢ. ܗܝܟ ܚܕ ܒܨܘܪܐ ܐܢܫ̈ܐ ܐܝܬܠܢ ܕܝܢܐ ܫܘܪܟܐ ܓܘ ܕܐܢܐ ܓܒ̈ܐ. ܘܩܡܘܕܝ ܠܐ ܝܢܐ ܫܪܘܟܐ؟ ܣܒܒ ܐܢܐ قيادات ܕܝܢ ܕܘܙܘܬܐ ܐܡܢܘܟ ܠܐ ܩܒܠܝ ܐܢܫ̈ܐ ܡܘܪ̈ܕܢܐ ܦܠܚܝ ܓܘ ܓܒܐ ܕܝܢ. ܠܐ ܝܢܐ ܩܒܠܐ ܠܗ ܕܝܢ. ܘܐܘܐ ܗܘܝܬܐ ܝܠܗ ܣܒܒ ܩܕ ܐܢܝ ܒܟܝܦܐ ܕܓܢܝܗܝ ܥܒܕܐ ܝܢܐ ܗܘ ܡܢܕܝ ܕܒܥܝ. ܐܚܢܝ ܗܡܙܡܚ ܠܐ ܗܡܙܡܚ، ܠܐ ܝܘܚ ܡܨܝܐ ܡܡܛܚ ܠܗ. ܩܡܘܕܝ؟ ܣܒܒ ܗܕܝܐ ܐܢܐ ܩܡ ܬܪܝ ܬܠܬܐ ܫܢ̈ܐ ܗܘ ܡܢܕܝ ܗܡܫܐ ܟܬܒܢ ܗܘܐ ܠܗ، ܗܕܝܐ ܕܐܡܪܢܘܟܘܢ ܒܠܟܐ ܫܡܥ ܠܝ. ܐܚܢܝ ܗܕܝܐ ܢܦܝܠ ܠܢ ܒܝܠ ܬܪܝ ܓܘܫܝ̈ܐ ܢܘܝܬ̈ܐ ܐܝܬܢ، ܩܘܪܕܝܐ ܘܥܪܒܝܐ. ܐܚܢܝ ܢܦܝܠ ܠܢ ܒܝܠ ܕܗܘ مسألة. ܐܢܝ ܕܝܢܐ ܓܘ ܒܓܕܕ ܠܐ ܡܨܝ ܩܝܡܝ ܕܪܩܘܒܠ ܦܪܠܡܢ ܒܓܕܕ ܘܓܘ ܒܓܕܕ. مستحيل ܠܐ ܡܨܝ ܗܘ ܫܝ ܠܗ ܥܒܕܝ. ܓܪܓ ܫܠܡܝ ܠܬܡܐ. ܐܢܝ ܕܝܢܐ ܓܘ ܐܩܠܝܡܐ ܢܫܠܡܐ ܠܐܩܠܝܡܐ. ܐܚܢܝ، ܐܢܐ ܗܡܫܐ ܝܡܝܢܐ، ܐܚܢܝ ܐܝܬܠܢ ܚܕ أغلبية صامتة ܝܡܝܢܐ ܒܥܪܒܝ، ܓܘܫܝܘܬܐ ܫܬܝܩܬܐ. ܐܝܡܢ ܐܝܢ ܒܗܡܙܡܐ ܘܦܬܚ ܠܫܢܐ ܗܡܙܡܐ، ܟܠܢ ܗܡܙܡܚ ܡܢ ܐܘܕܠܐ ܐܡܪܚ ܩܕ ܟܘܪܘ ܓܒܢ. ܐܚܢܢ ܠܐ ܦܠܚ ܡܢ ܩܘܪܕܐ. ܐܚܢܢ ܠܐ ܦܠܚ ܡܢ ܥܪܒܝܐ. ܘܐܚܢܢ ܐܝܬܠܢ ܕܘܟܐ ܡܫܛܚܐ ܕܢܝܢܘܐ، قانون ܕܘܠܗ ܩܐ ܛܘܦܣܐ ܐܡܪܝܢ ܓܘ دستور ܕܟܘܪܕܣܬܢ 35 ܘܗܕܐ ܝܠܗ اعتراف ܒܝܢ، 119، مادة 119 ܓܘ دستور ܕعراق ܒܐܡܪܐ ܝܠܗ ܐܢ ܚܕ ܗܘܦܪܟܝܐ، ܝܥܢܝ ܚܕ محافظة ܒܥܐ ܠܗ ܩܕ ܥܒܕܐ ܐܩܠܝܡܐ، ܥܒܕܐ ܐܩܠܝܡܐ ܡܢ ܚܕ محافظة ܕܝܠܗ ܕܦܢܕܝܐ، ܒܬ ܡܨܐ قانونيا. ܐܚܢܝ ܗܘܝܐ ܝܠܗ محافظة ܕܝܢ ܕܡܝܪܝ سهل نينوى، ومحافظة ܕܗܘܝܐ ܝܠܗ تلعفر، ܐܝܢܐ ܬܘܪܟܡܢ ܒܠܢ ܗܘܝܐ ܝܢܐ ܐܙܕܝܐ، ܐܝܢܐ ܗܘܝܐ ܐܘܦ ܐܢܝ ܝܢܐ ܛܠܝܒܐ ܕܗܘܝܐ محافظة، ܝܥܢܝ ܬܠܬܐ محافظات ܝܢܐ ܗܘܝܐ ܐܩܠܝܡ. ܐܝܢܐ ܪܒܝ ܐܘܫܥܢܐ، ܦܚܠܬܐ، ܡܪܬ ܓܘ دستور 35 ܕܐܩܠܝܡܐ. ܠܐ ܝܠܗ؟ ܝܥܢܝ ܓܘ ܕܐܝ ܗܡܙܡܬܘܟ ܒܚܒܫܐ ܝܠܗ ܕܫܬܐ ܕܢܝܢܘܐ ܓܘ ܐܩܠܝܡܐ. ܟܠ ܫܘܦܐ ܕܐܝܬܠܗ ܓܘܫܝܘܬܐ ܒܐܡܪܐ ܐܝܬܠܗ حق ܗܘܝܐ ܠܗ حكم ذاتي. طبعا ܐܚܢܝ ܐܝܢܐ ܐܢܝ ܠܐ ܝܢܐ ܐܪ̈ܥܬܐ ܕܝܗ ܩܕ ܡܨܝ ܡܬܝ ܠܗ ܓܘ دستور ܒܘܬ ܫܡܐ ܕܐܘܡܬܢ. ܠܐ، ܠܐ، ܪܙܝ ܡܢܝ ܒܐܡܪܐ ܠܐ ܝܠܗ ܒܐܡܪܐ، ܠܐ ܝܠܗ ܒܐܡܪܐ ܐܘܡܬܐ ܕܐܬܘܪ̈ܝܐ ܟܠܕܢܝ̈ܐ ܣܘܪ̈ܝܢܝܐ ܗܕܟܐ ܝܢܐ ܟܬܝܒܐ. وبالمناسبة ܓܘ ܒܓܕܕ، ܓܘ ܟܘܪܕܣܬܢ ܟܬܝܒܐ ܝܢܐ ܐܘܡܬܐ ܐܬܘܪܝܬܐ ܟܠܕܢܝܬܐ ܣܘܪܝܢܝܬܐ. ܝܢ ܟܠܕܢܝܬܐ ܣܘܪܝܢܝܬܐ ܐܬܘܪܝܬܐ ܝܢܐ ܟܬܝܒܐ. ܓܘ ܒܓܕܕ ܟܬܝܒܐ ܝܢܐ كلدان آشوريين فقط. أصلاً ܫܡܐ ܕܣܘܪܝܢ ܓܘ دستور ܕܥܝܪܩ ܫܘܪܝ. اللغة السريانية، اللغة السريانية ܝܢܐ، ܩܛܝܥܐ ܝܢܐ ܠܕܘܠ ܘܡܕܐ، اللغة السريانية. ܩܕ ܝܗܘܐ توافق ܒܠܟܠ ܐܢܝ ܐܘܡܬ̈ܐ ܩܕ ܝܗܘܐ ܒܕܐܢܝ ܫܡܢ̈ܐ ܦܝܫܐ ܡܘܦܠܚܐ. ܕܘܙ، ܕܘܙ ܗܕܐ ܝܗܘܐ. ܝܥܢܝ ܠܐ ܝܠܗ، ܐܝܢܐ ܩܘܪܕܐ ܠܐ ܝܠܗ ܐܡܝܪܐ ܠܐ ܗܘܝܐ حكم ذاتي، autonomie ܩܐܠܘܟܘܢ. ܓܘ ܣܢܝ، قطعاً ܠܐ ܝܠܗ ܗܕܐ، ܝܥܢܝ ܟܘ ܫܘܦܐ ܕܝܠܗ ܒܘܫ ܝܠܗ. ܘܐܢܐ ܐܝܢܐ، أوكي. ܪܒܝ، ܐܕܝܐ ܗܡܙܡܚ ܠܗ ܒܫܪܝܪܘܬܐ ܡܬܚܐ ܕܐܢܝ ܫܒ̈ܬܐ ܕܕܥܒܪ، ܘܝܠܗ تجاوزات ܥܠ إرادة شعب ܕܝܢ. ܦܪܝܫܐܝܬ ܓܘ ܐܠܩܘܫ ܘܬܠܟܐܦܐ. ܠܐ ܚܙܐ ܠܢ ܫܘܬܐܣܢ، ܐܢܝ ܕܝܢܐ ܒܦܠܫܐ ܥܠ ܕܫܬܐ ܕܢܝܢܘܐ، ܩܕ ܒܥܝܐ ܗܘܝܐ ܣܪܬܐ، ܗܘܝܐ ܚܪܬܐ ܩܐ ܓܢܗ. ܝܥܢܝ ܐܚܟܝ ܚܙܐ ܠܢ ܡܢ ܓܒܐ ܕܟܝܢܐ ܕܐܝ أبناء النهرين، ܓܒܐ ܕܐܝ أبناء النهرين، ܘܚܙܐ ܠܢ ܡܢ زعماء ܕܝܡܘܩܪܛܝܐ ܐܬܘܪܝܐ، ܟܠܝܬܝܗܝ ܒܘܬ ܕܐܗܐ ܩܨܬ ܕܬܠܟܐܦܐ ܘܐܠܩܘܫ. ܓܒܐ ܐܚܪܢܐ، ܠܐ ܒܝܬ ܢܗܪܝܢ، ܠܐ مجلس شعبي ܘܣܘܩ ܒܝܗ. ܐܘܦ ܚܕ ܡܢܗ ܠܐ ܚܙܐ ܠܗ، ܠܐ ܡܘܚܙܐ ܠܗ ܟܠܝܬܐ ܕܪܩܘܒܠ ܕܩܛܥܬܐ ܘܟܠܗ ܝܗܘܐ ܡܢ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ. ܝܥܢܝ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ ܒܗܠ ܐܕܝܐ ܒܚܫܒܐ ܝܠܗ ܕܫܬܐ ܕܢܝܢܘܐ ܝܠܗ إقليم ܕܟܘܪܕܣܬܢ. ܠܐ، ܠܐ ܝܘܢ ܒܚܫܒܐ ܕܝܠܗ ܗܕܐ، ܒܣ ܐܝܬ ܚܕܟܡܐ ܫܘܦܢ̈ܐ، ܒܚܫܒܢ ܬܠܣܩܦ ܘܚܕ ܡܕܝܢܬܐ ܐܚܪܬܐ ܓܘܪܬܐ، قبائل ܐܘܦ ܐܢܝ ܚܘܟܡܐ ܕܥܝܪܩ ܝܠܗ ܓܘܗ. ܐܢܝ ܣܝܩܐ ܝܢܐ ܦܝܫܡܪܓܐ، ܦܪܝܩܐ ܝܢܐ، ܡܘܪܩܘ ܝܢܐ ܡܢ ܓܘܗ، ܠܐ ܡܨܝ ܐܙܠܝ ܓܘܗ. أصلاً ܐܢ ܐܙܠܝ ܓܘܗ سيطرات ܠܐ ܫܘܩܠܘܪܝ ܓܘܗ. ܦܘܠܝܐ ܝܢܐ، ܕܘܙܘܬܐ ܦܘܠܝܐ ܝܢܐ. ܐܝܟ ܕܝܘܢ ܫܡܝܥܐ ܚܕ اتفاقية ܗܘܝܬܐ ܝܗܘܐ ܗܝ ܥܕܢܐ ܕܘܨܠܗ ܟܐܟ ܡܣܥܘܕ ܠܒܓܕܕ، ܩܡ ܟܡܐ ܫܢ̈ܐ، ܒܠܟܐ ܬܪܝ ܫܢ̈ܐ. ܚܕ اتفاقية ܥܒܝܕܐ ܝܢܐ ܐܪ̈ܥܬܐ ܕܝܢ ܚܕܟܡܐ ܦܘܠܝܘ ܝܢܐ. ܐܘܦ ܐܝܐ ܓܒܐ ܕܝܢ ܠܐ ܓܠܐ ܝܠܗ ܩܐ ܐܢܫ̈ܐ. ܕܘܙܘܬܐ ܐܘܐ ܡܢܕܝ ܫܘܝܕܐ ܝܢܐ. ܐܚܟܝ ܚܕ ܡܢܕܝ ܐܝܬܢ إنه ܓܒܐ ܕܐܚܪܢܐ ܕܝܢܐ ܓܘ ܐܩܠܝܡܐ ܒܥܝܐ ܝܢܐ ܩܕ ܗܘܐ ܗܕܐ، ܕܘܙܘܬܐ ܡܢܗ. ܐܢܐ ܐܡܝܪ ܗܘܐ ܠܝ ܡܢ ܫܪܬ، ܐܢܐ ܠܐ ܝܘܢ ܡܢ ܕܐܢܝ ܓܒ̈ܐ. ܒܣ ܐܢܐ ܓܘ دستور ܕعراق ܩܪܛ ܠܗ ܗܠ ܐܕܝܐ، حتى حكم ذاتي، حتى ܗܝܟ ܡܢܕܝ، ܒܣ حقوقيات ثقافية، إدارية واجتماعية، ܝܥܢܝ ܟܝܘ ܓܘ دستور ܕعراق مادة 119 ܐܝܬ، ܘܐܠܐ ܠܝܬ ܚܕ ܡܢܕܝ ܐܚܪܢܐ ܓܘ ܩܠܢ. ܐܝܢܐ ܓܘ ܐܩܠܝܡܐ ܥܒܕܐ ܝܢܐ اعتراف ܕܗܘ ܡܢܕܝ. ܕܘܙ ܐܡܝܪ ܗܘܐ ܠܝ ܡܢ ܫܪܬ ܗܠ ܘܪܩܐ ܝܠܗ. ܗܠ ܘܪܩܐ ܝܠܗ. ܠܐ، ܠܐ، ܐܚܢܢ ܗܡܙܘܡܚ ܥܠ إرادة، ܝܥܢܝ ܪܒܝ ܐܘܫܥܢܐ، ܐܚܟܝ ܐܢ ܕܥܪܬ ܠܕܐܝܐ ܦܬܐ ܠܐ ܠܓܒܐ ܕܟܦܠܐ ܕܝܘܟ، ܩܕ ܡܒܝܢܬ ܓܘ ܦܠܓܐ ܕشاشة، ܦܚܠܬܐ. ܠܐ ܐܡܝܪܝ ܠܘܟ ܦܨܠܝܢܐ ܐܢܐ. ܐܢܐ ܐܚܢܢ ܗܡܙܘܡܐ ܝܢܐ، ܕܝܢܐ ܒܘܩܪܐ ܝܠܗ، ܐܢ ܗܡܙܘܡܐ ܝܢܐ ܩܘܪܕܝܐ ܩܕ ܒܚܫܒܐ ܕܝܗܒܠܢ ܗܝ ديمقراطية ܚܐܪܘܬܐ، ܓܒܐ ܕܝܢ ܚܕ ܣܗܡܐ ܡܢܗ ܡܘܚܙܐ ܠܗ ܪܙܝܘܬܐ. ܥܡܐ ܕܐܠܩܘܫ ܒܓܢܗ ܡܘܚܙܐ ܠܗ ܪܙܝܘܬܐ، ܝܗܘܐ ܟܠܗ ܪܙܝ ܡܢ ܕܗܘ ܩܡ ܕܩܡ ܡܢܗ، ܡܝܩܪܐ ܦܐܝܙ ܐܢܐ ܗܡܘܢܐ ܝܘܢ. ܐܢܐ ܒܘܩܪܐ ܝܠܗ، ܓܒܐ ܕܝܢ ܕܝܢܐ ܦܠܚܐ ܬܡܐ ܓܘ ܓܪܒܝܐ، ܩܡܘ ܠܐ ܝܢܐ ܡܚܙܘܝܐ ܟܠܝܬܐ ܕܪܩܘܒܠܘܬܐ ܕܐܩܠܝܡܐ، ܦܪܝܫܐܝܬ ܡܢ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ؟ ܐܝܐ إرادة الشعب ܕܝܢ ܝܠܗ، ܕܝܬܘܢ ܒܫܡܛܘ إرادة الشعب ܕܝܢ، ܒܥܝܬܘܢ ܡܪܩܝܬܘܢ ܐܘܦ ܙܐ ܡܢ ܬܡܐ ܩܕ ܗܘܝܐ ܣܪܛܐ ܒܐܩܠܝܡܐ. ܕܘܙ، ܐܢܐ ܒܓܘܒܢܘܟ ܚܕ ܒܘܩܪܐ ܪܒܐ ܒܕܘܟܐ ܓܢܗ، ܘܐܢܐ ܫܪܒܐ ܡܓܠܕܝ ܬܚܡܢܢ ܘܪܒܐ ܩܪܢ ܘܡܫܟܚܢ. حتى ܐܕܝܘܡ ܓܘ ܥܘܢܟܐ ܚܕ ܥܕܢܐ ܠܐ ܡܝܬܝܢ ܫܡܗ، ܟܬܝܒܐ ܝܠܗ ܕܗܘ مثلا. ܬܪܝ ܥܕܢ̈ܐ ܟܬܝܒܐ ܝܢܐ. ܡܢܕܝ ܪܒܐ ܣܘܕܢܐ ܕܗܘ. ܒܣ ܐܢܐ ܦܢܢ ܩܐܠܘܟ ܒܬܪܝ ܦܨܠ. ܚܕ ܕܝܢ، ܐܘܡܬܐ ܕܝܢ، ܩܡܘܕܝ ܠܐ ܝܢܐ ܗܡܙܘܡܐ ܒܣ ܕܗܘ ܡܢܕܝ. ܐܚܢܢ ܕܘܙܘܬܐ ܡܢܘܟ، ܥܠܬܐ ܕܦܫܡܬܐ ܝܠܗ، ܐܝܢܐ ܐܘܐ ܦܪܫܘܢܝܐ ܟܠܦܐ ܕܝܠܗ ܓܘ ܓܒܢ ܪܒܐ ܝܠܗ ܥܡܘܩܐ. ܪܒܐ ܪܒܐ ܥܡܘܩܐ ܝܠܗ. ܒܥܝܐ ܝܠܗ ܦܘܠܚܢܐ ܪܒܐ ܩܫܝܐ ܘܥܕܢܐ ܝܪܝܟܬܐ ܩܕ ܡܨܝܚ ܚܝܕܚ ܠܗܘܢ ܡܢ ܐܘܕܠܐ. ܠܐ، ܡܢ ܩܕܡ ܚܕ ܝܪܚܐ ܪܒܝ ܐܘܫܥܢܐ، ܡܢ ܩܕܡ ܟܡܐ ܝܪ̈ܚܐ ܚܘܝܕ ܠܗܘܢ ܟܠܗܘܢ ܡܘܕܠܐ، ܦܠܛ ܠܗܘܢ ܚܕ وثيقة ܦܘܠܝܛܝܩܝܬܐ ܥܡ ܐܘܕܠܐ. ܕܘܙ. ܡܝܩܪܐ ܙܝܥܐ، ܐܢܐ ܐܢ ܬܚܪ ܬܪܝ ܓܗ̈ܐ ܐܡܝܪܝ ܠܘܟ ܐܫܬܘ ܡܢ ܠܘܟ ܬܠܬܐ ܓܗ̈ܐ. ܐܡܝܪܝ ܠܘܟ حتى ܓܘܪ̈ܢܐ ܕܩܘܪܕܝܐ، ܓܘܪ̈ܢܐ ܕܥܪܒܝܐ، ܐܢܐ ܝܠܗ ܗܡܢ ܠܗܘ ܡܢܕܝ ܕܟܬܒܝ ܠܗ ܘܪܩܐ. ܡܨܠܝ ܠܗ ܠأرض الواقع ܕܗܡܢܢ ܒܝܗ. ܗܡܙܡܢ ܚܕ ܡܢܕܝ ܝܠܗ ܘܦܘܠܚܢܐ ܚܕ ܡܢܕܝ. ܓܒܢ ܝܠܝܦܐ 150 ܓܗ̈ܐ ܒܙܘܕܐ. ܗܡܙܡܝ ܠܗ ܘܗܡܙܡܝ، ܒܣ ܠܐ ܝܠܗ ܗܕܐ. ܐܝܐ ܚܕ. ܐܝ ܕܬܪܝ، قانونيا ودستوريا ܐܢ ܪܐܝܬ، ܡܢ حق ܕܝܗܝ ܝܠܗ مجلس المحافظة ܡܘ ܕܩܪܪ. ܣܒܒ حسب الأكثرية ܝܠܗ، ܐܘܐ قانوني ܓܘ دستور ܕعراق. محافظة ܕنينوى حسب الأكثرية ܝܢܐ ܩܘܪܪ ܫܚܠܦܝ ܠܗܘ ܐܢܫܐ. ܗܢܐ ܐܢ ܗܘ ܐܢܫܐ ܠܐ ܝܠܗ ܥܒܝܕܐ ܚܕ ܡܢܕܝ، ܐܢ ܠܐ ܝܠܗ ܥܒܝܕܐ ܓܠܛܐ، ܩܡ ܒܛܠ ܫܚܠܘܦܐ؟ ܘܡܝܘܝܐ ܝܢܐ ܗܕܡ̈ܐ ܕܕܝܡܘܩܪܛܝܐ ܕܟܘܪܕܣܬܢ ܬܚܠܘܦܐ. ܒܩܙܝܐ ܚܕ ܡܢܕܝ ܐܝܬܢ القانون، قانون ܓܪܝܫ قانون ܗܡܙܡܝܚ. ܐܢܐ ܐܕܝܐ ܕܘܡܪܐ ܠܘܟ ܘܪܩܐ ܝܢܐ ܐܢܕܢܝ. ܒܣ مجلس محافظة ܩܘܪܕܐ ܠܗ ܡܦܠܘܚܐ ܩܐ ܓܢܗ، أكثرية ܡܢ ܕܐܢܝ ܝܢܐ. ܝܥܢܝ ܗܡܘܢܐ ܩܕ ܝܠܗ ܩܘܪܕܐ ܡܦܠܘܚܐ ܩܐ ܓܢܗ، ܠܗܢܝܢܐ ܕܓܢܗ. ܘܗܕܝܫ ܡܪܘܟ ܝܢ، ܟܡ ܡܢܕܝ ܕܥܒܕܝ ܠܓܘ سهل نينوى ܓܪܝܫ ܐܝܬ ܠܗ استفادة ܓܘ ܘܐܠܐ ܠܐ ܥܒܕܝ. 100 ܓܘ 100 ܡܢ، ܐܘܦ ܥܪܒܐ، ܗܐ، ܥܪܒܐ ܩܕܡܬܐ ܗܝܓܗ ܩܘܪܕܝܐ. ܘܐܝܐ درس ܩܘܪܕܝܐ ܝܠܝܦܐ ܝܠܗ ܡܢ ܥܪܒܝܐ. ܢܚܘ ܩܘܪܕܝܐ أساساً، ܐܢܝ 82 ܫܢ̈ܐ ܦܢܐ ܡܚܕܝܢ مواطنين درجة ثانية وثالثة. ܕܘܙ، ܠܐ، ܕܘܙ. ܩܘܪܕܝܐ ܟܡ ܡܢܕܝ ܚܪܒܐ ܕܝܠܗ ܡܢ نظام العراقي ܝܠܝܦܐ ܕܘܙܘܬܐ. ܒܚܠ ܪܒܝ ܫܡܥܘܢ، ܐܢܬ ܕܐܟܝ ܝܠܗ ܓܫܩܬܘܟ ܓܒܐ ܕܝܢ ܩܕ ܠܐ ܝܢܐ ܗܘܡܙܡܐ، ܐܝܟ ܕܐܡܪܬ ܗܝܟ ܡܢܕܝ ܠܐ ܝܠܗ ܗܘܝܐ ܓܘ ܬܠܟܐܦܐ ܘܠܐ ܝܠܗ ܗܘܝܐ ܓܘ ܐܠܩܘܫ. ܫܡܛܬܐ ܕإرادة ܕܥܡܐ ܕܝܢ. ܥܡܐ ܕܐܠܩܘܫܢܝܐ ܦܠܛܐ ܝܠܗ، ܬܠܬܐ ܓܗ̈ܐ ܦܠܛ ܠܗ ܓܘ اعتصام ܥܒܕ ܠܗܘܢ، مظاهرات ܥܒܕ ܠܗܘܢ ܓܘ ܐܠܩܘܫ، ܘܥܡܐ ܕܐܠܩܘܫ ܓܘ ܠܗ ܒܥܝܐ ܩܐ ܕܗܘ ܒܪܢܫܐ، ܩܐ ܕܗܘ ܐܢܫܐ ܩܐ ܠܐ ܝܢܐ ܚܙܝܐ ܚܕ ܓܠܛܐ ܡܢܗ، ܐܝܢܐ ܓܒܐ ܕܕܝܡܘܩܪܛܝܐ ܕܟܘܪܕܣܬܢ ܩܐ ܒܬܚܠܦܝ ܠܗ ܠܢܝܫܐ ܕܗܢܝܢܐ ܕܓܢܗ ܩܐ ܡܪܘܚܬܐ ܕܐܪܥܬܐ. ܓܒܐ ܕܝܢ ܣܗܡܐ ܓܘܪܐ ܡܢܗ، ܠܐ ܚܙܐ ܠܢ ܚܕ ܒܘܝܢܐ ܡܢܗ، ܚܕ ܟܠܝܬܐ ܕܪܩܘܒܠ ܕܝܡܘܩܪܛܝܐ ܕܟܘܪܕܣܬܢ. ܐܢܝ ܦܘܣܩܢܐ ܕܝܗܝ ܠܐ ܝܠܗ ܒܐܝܕܝܗܝ. ܐܢܝ ܓܒ̈ܐ ܕܗܡܙܘܡܐ ܒܝܗ، ܐܢ ܓܒ̈ܐ ܕܝܢ ܕܣܗܡܐ ܙܘܕܐ ܒܝܗܝ ܝܠܗ ܓܘ ܐܩܠܝܡܐ، ܐܢܝ ܟܠܗ ܦܘܣܩܢܐ ܕܝܗܝ ܠܐ ܝܠܗ ܒܐܝܕܝܗܝ. ܐܢܝ ܥܒܕܝ ܗܘ ܡܢܕܝ ܕܝܠܗ ܦܝܫ ܛܠܝܒܐ ܡܢܝܗܝ ܡܢ ܓܒܐ ܕܕܝܡܘܩܪܛܝܐ ܟܘܪܕܣܬܢܝܐ. ܘܐܢ ܓܘ ܒܓܕܕ؟ ܘܐܢ ܓܘ ܒܓܕܕ؟ ܒܘܬ ܕܐܘܐ ܒܘܩܪܐ ܒܘܫ ܫܪܝܐ ܝܢܐ ܡܢ ܕܐܢܝ ܐܚܪ̈ܢܐ. ܒܘܬ ܕܐܘܐ ܒܘܩܪܐ ܕܬܠܟܐܦܐ ܘܐܘܐ ܚܙܐ ܠܢ ܕܬܠܟܐܦܐ ܐܘ ܕܐܠܩܘܫ ܦܠܝܛ ܗܘܐ ܠܗܘܢ إنه ܗܡܙܡ ܗܘܐ ܠܗܘܢ. ܣܒܒ ܒܓܕܕ ܗܕܐ ܒܥܝܐ. ܒܓܕܕ ܗܕܐ ܒܥܝܐ. ܐܘ ܕܘܙܘܬܐ ܒܚܫܒܬܝ، ܝܥܢܝ، ܕܫܬܐ ܕܢܝܢܘܐ ܘܐܢ ܕܘܟܢ̈ܐ ܐܣܝܪ̈ܐ ܝܢܐ ܒܒܓܕܕ. ܝܥܢܝ، ܗܘ ܡܢܕܝ logic، منطقي ܝܠܗ، إنه ܗܡܙܡܬܐ ܝܠܗ ܩܐ ܕܐܢܝ، ܠܐ ܝܠܗ ܗܡܙܡܬܐ ܩܐ ܐܩܠܝܡܐ. ܐܩܠܝܡܐ ܓܪܓ ܠܐ ܗܘܐ ܠܗ ܫܘ تأثير ܬܡܐ. ܒܣ ܓܒܐ ܬܡܢ ܝܠܗ، ܐܝܬ ܠܗ ܗܕܡ̈ܐ ܪܒܐ ܘܡܦܠܘܚܐ ܝܢܐ. ܘܡܗܘܡܙܡ ܠܘܟ ܡܝܩܪܐ ܐܘܫܥܢܐ ܒܘܬ ܚܕ ܡܢܕܝ ܩܢܘܢܝܐ، ܠܐ ܒܣ إنه الوراقي. قانون، ܗܘ ܡܢܕܝ ܕܝܢܐ ܡܘܦܠܚܐ ܡܢ ܡܝܩܪܐ ܦܐܝܙ ܡܝܟܐ، ܠܐ ܝܗܘܐ ܒܗܘ ܦܨܠܐ ܩܢܘܢܝܐ. ܝܥܢܝ ܡܓܘܓ ܗܘܐ ܠܗܘܢ ܟܠ ܡܢܕܝ ܒܚܕ ܦܨܠܐ ܪܒܐ ܪܒܐ ܡܘܠܝܙܐ، 24 ܣܥܬ̈ܐ، ܬܠܬܐ ܕܘܟܢ̈ܐ ܓܪܝܫܐ ܝܢܐ ܕܪܢܐ، جغرافيا ܒܝܠܝܗܝ، ܠܐ ܒܣ ܫܘܬܐܣ̈ܐ ܝܢܐ ܓܪܓ ܓܡܥܝ ܘܟܦܫܝ ܘܡܬܚܡܝ ܚܕ ܥܕܢܐ. ܠܐ ܒܣ ܗܕܟܐ، ܗܘ ܡܢܕܝ ܕܝܠܗ ܗܘܝܐ ܡܢ ܡܝܩܪܐ ܒܣܡ ܒܠܘ، ܐܘܐ ܒܝܪܚܐ ܕ8 ܦܠܝܛܐ ܝܠܗ قرار، ܒܣ ܗܘ ܒܝܪܚܐ ܕ6 ܐܝܬ ܠܗ ܟܬܒܐ ܒܝܬ ܦܩܬܐ ܬܚܘܝܕܐ ܡܢܗ، ܗܘ ܬܘܢܝ ܠܗ، ܡܪܐ ܐܝܬ ܠܝ ܟܬܒܬܐ ܡܢ، ܒܚܛܐ ܕܐܝܕܐ ܕܪܫܢܐ ܕܡܘܬܒܐ ܕܬܠܟܐܦܐ، ܕܪܣܬܩܐ ܕܬܠܟܐܦܐ، ܗܘ ܡܪܐ ܝܠܗ إنه ܒܬ ܫܩܠܝ ܠܗ ܡܫܘܦܐ ܘܫܩܝܠܐ ܝܢܐ ܦܘܣܩܢܐ ܘܗܙܪ ܝܠܗ ܡܝܪܚܐ ܕ6. ܝܥܢܝ ܠܐ ܝܠܗ ܩܨܬ إنه والله ܚܕ ܩܢܘܢܝܐ ܘܠܐ ܝܠܗ ܩܢܘܢܝܐ، ܝܠܗ فرض إرادة، ܝܠܗ ضغط، ܝܠܗ نفوذ، ܡܦܠܘܚܐ ܝܢܐ ܗܘ ܚܝܠܐ ܕܐܝܬ ܠܗܘܢ ܠܗܕܡ̈ܐ ܕܝܗܝ، ܠܐܪܥܐ، ܒܫܩܠܐ ܝܢܐ ܗܝ ܦܪܨܬ ܕܝܠܗ ܐܬܪܐ ܕܒܓܕܕ ܪܚܩܐ ܝܠܗ ܡܢ ܕܫܬܐ ܕܢܝܢܘܐ، ܠܝܬ ܠܗ ܗܪ ܗܘ وجود ܚܝܠܢܐ ܬܡܐ. ܐܕܝܐ ܗܘ ܝܠܗ ܒܠܝܓܐ ܒܕܗܝ ܩܨܬ ܕداعش، ܘܒܠܝܓܐ ܒܩܨܬ ܗܘ، ܝܥܢܝ ܠܐ ܝܠܗ ܒܘܫ ܨܦܝܝ ܒܪܒܐ، ܝܥܢܝ ܡܢ ܫܘܠܛܢܘܬܐ ܕܐܩܠܝܡܐ، ܡܢܕܪܫ ܐܝܬ ܠܗ ܩܛܪܐ ܕܓܢܗ ܗܘ. ܒܚܙܝܐ ܝܘܚ ܒܫܩܠܐ ܝܢܐ ܐܝܐ فرصة ܩܘܪܕܝܐ، ܐܘ ܠܐ ܩܘܪܕܝܐ ܐܡܪܢ ܚܕܐ ܓܗܐ ܐܚܪܬܐ KRG، ܒܫܩܠܐ ܝܢܐ ܐܝ فرصة ܩܕ ܡܬܝ ܐܝܕܝܗܝ، ܘܠܐ ܒܣ ܗܕܟܐ، ܗܘ ܡܢܕܝ ܕܚܫܡܝܐ ܘܒܚܫܒܬܝ ܐܚܬܘܢ ܡܢܕܪܫ ܫܡܝܥ ܠܘܟܘܢ، ܘܗܘ ܡܢܕܝ ܕܝܠܗ ܗܘܡܙܝܡܐ ܒܚܪܬܐ بشار الكيكي، ܕܝܠܗ ܗܪ ܡܢ ܕܗܘ ܓܒܐ ܝܠܗ، ܒܚܙܝܐ ܝܘܚ ܡܪܐ ܝܠܗ إنه 21 وحدات إدارية ܛܠܝܒܐ ܝܢܐ إنه ܬܘܕܝ ܦܘܢܥܡܐ ܟܣܠܝܗܝ ܘܦܝܫܝ ܐܣܝܪ̈ܐ ܒܐܩܠܝܡܐ. ܦܐ ܗܘ ܫܒܝܠܐ ܘܠܐ ܒܣ ܗܕܟܐ، ܫܠܦܬܐ ܕܕܫܬܐ ܕܢܝܢܘܐ ܘܚܦܪܬܐ ܕܗܘ نفق ܕܝܠܗ، ܦܝܫܠܗ ܕܫܬܐ ܕܢܝܢܘܐ ܥܠܝܬܐ ܘܕܫܬܐ ܕܢܝܢܘܐ ܬܚܬܝܬܐ، ܝܥܢܝ ܐܢܝ ܡܢܕܝܢ̈ܐ ܟܠܗ ܡܚܙܘܝܐ ܝܢܐ ܗܘ ܫܒܝܠܐ ܕܝܠܗ ܒܐܙܠܐ، ومع الأسف ܡܚܒܪܝ ܥܡ ܡܚܒܘܠ ܟܐ ܐܡܪܚ ܐܢ ܓܒܢ ܕܝܢܐ ܓܘ ܐܩܠܝܡܐ، ܐܘܦ ܚܕ ܡܢܝܗܝ ܠܐ ܝܠܗ ܡܘܚܙܝܐ ܚܕ ܟܠܝܬܐ ܫܪܝܪܬܐ ܠܦܘܬ ܗܢܝܢܐ ܕܥܡܢ ܡܢ ܕܗܘ ܡܢܕܝ ܕܝܠܗ ܒܪܝܐ ܓܘ ܕܫܬܐ ܕܢܝܢܘܐ. ܐܡܪܘܟ ܕܒܓܕܕ، okay، ܐܢܐ ܐܡܪܝ ܩܐܠܘܟ، ܚܕܟܐ ܐܢܝ ܓܒ̈ܐ، ܚܕܟܐ ܒܘܫ ܫܪܝܐ ܝܢܐ، ܐܢ ܠܐ ܐܡܪܝ ܫܪܝܐ ܝܢܐ، ܐܡܪܢ ܒܘܫ ܫܪܝܐ ܝܢܐ ܡܢ ܬܡܐ ܘܡܨܝ ܠܗܘܢ ܟܠܝ ܐܝܐ ܟܠܝܬܐ ܐܕܝܐ. ܪܒܝ ܐܘܫܥܢܐ. ܦܚܠܬܐ، ܒܣ ܚܕ تعليق ܙܥܘܪܬܐ. ܡܘܕܝ ܝܠܗ جواب ܕܝܘܟ ܩܐ ܕܗܝ ܓܡܥܝܬܐ ܐܚܪܝܬܐ ܕܝܠܗ ܡܝܩܪܐ ܝܘܢܕܡ ܘܚܕ وفد ܕܝܗ ܝܬܝܒܐ ܠܗܘܢ ܡܢ ܡܣܥܘܕ ܒܪܙܢܝ؟ ܝܕܥܬ ܬܠܬܐ ܡܢܕܝܢ̈ܐ ܛܠܝܒܐ ܝܠܗ ܡܢ ܬܠܬܐ. ܠܐ ܐܪܒܥܐ، ܬܠܬܐ. ܚܕ ܥܕܢܐ ܛܠܝܒܐ ܝܠܗ، ܐܡܝܪܐ ܝܠܗ ܩܐ ܗܘ ܡܢܕܝ ܩܕܡܝܐ إنه ܒܥܪܒܝ ܐܡܪܝ إشادة، ܪܒܐ ܝܠܗ ܥܒܝܕܐ إشادة بالدور البطولي ܕܦܝܫܡܪܓܐ ܕܝܢܐ ܗܘܝܐ. ܪܒܐ ܪܒܐ ܥܒܝܕܐ ܝܠܗ إشادة. ܕܬܪܝ ܐܡܝܪܐ ܝܠܗ ܩܐ ܐܚܢܢ ܝܘܚ ܡܢ استبداد. ܫܘ نتيجة ܗܘܝܐ ܠܗ ܐܚܢܢ ܝܘܚ ܡܢ استبداد؟ نقطة ܕܬܠܬܐ ܛܠܝܒܐ ܗܘܐ ܡܢܗ، ܕܘܢ ܐܢܐ نقاط ܝܢܐ. ܕܬܠܬܐ ܛܠܝܒܐ ܗܘܐ ܡܢܗ، ܦܝܫܐ ܒܥܙܘܝܬܐ ܕܝܘܬ ܦܪܝܫ ܪܘܡܝܘ ܗܟܪܝ، ܩܕ ܗܘܐ ܗܕܡܐ ܓܘ لجنة العليا للاستفتاء. ܣܒܒ ܐܘܢ ܠܝܬ ܠܗ ܚܕ ܗܕܡܐ ܓܘ برلمان كردستان ولا ܓܘ برلمان بغداد. ܩܐ ܡܘܕܝ ܕܦܪܝܫܐ ܗܘ؟ جواب ܕܡܣܥܘܕ ܒܪܙܢܝ ܝܕܥܬ ܡܘܕܝ ܗܘܐ ܩܐܠ؟ ܐܡܝܪܐ ܗܘܐ ܕܘܙܘܬܐ ܠܐ ܝܘܢ ܐܢܐ ܦܪܝܫܐ ܪܘܡܝܘ ܗܟܪܝ. ܐܢܐ ܦܪܝܫܐ ܝܘܢ ܐܚܪܢܐ. ܒܣ ܚܡܫܐ ܐܫܬܐ أحزاب ܕܝܘܟ، ܐܘܡܬܐ ܕܝܘܟ، ܐܬܘܪ̈ܝܐ ܟܠܕܢܝܐ ܣܘܪܝܢܝܐ، ܐܢ ܦܪܝܫ ܪܘܡܝܘ، ܟܟ ܪܘܡܝܘ، ܘܐܢ ܫܘܕܪ ܫܡ ܩܐܠܝ، ܐܝܓܗ ܕܘܟ ܒܘܬ ܓܘ لجنة الاستفتاء. ܝܥܢܝ ܪܒܝ ܐܘܫܥܢܐ، ܦܚܠܬܐ. ܐܢܝ ܓܒ̈ܐ ܕܝܢ، ܝܥܢܝ ܐܡܝ ܩܪܢ ܪܘܡܝܘ ܠܒܪܘܢ ܕܐܘܡܬܢ، ܓܘܒܝܘܢܐ ܬܡܐ. ܐܝܢܐ ܓܘ ܚܘܫܒܘܟ ܐܝܬ ܠܗܘܢ ܫܘܦܐ ܐܢܝ ܓܒ̈ܐ ܕܝܢ ܓܘ ܥܡܐ ܬܡܐ؟ ܐܝܬ ܠܗܘܢ ܫܘܦܐ؟ مجلس شعبي ܓܪܝܫܐ ܠܗ ܓܢܗ ܡܢ ܓܘ ܓܡܥܝܬܐ، ܠܐ ܝܠܗ ܗܘܝܐ ܓܘ ܓܡܥܝܬܐ. عبد الأحد أفرام ܦܝܫ ܠܗ ܡܘܒܝܢܐ، ܟܡܐ ܥܕܢܐ ܝܗܘܐ ܛܠܝܩܐ، ܗܕܝܐ ܙܪܩ ܠܗ ܚܕܐ ܓܗܐ ܐܚܪܬܐ. ܝܥܢܝ ܐܢܝ ܐܝܬ ܠܗܘܢ ܫܘܦܐ ܓܘ ܥܡܐ ܕܝܢ ܓܘ ܓܪܒܝܐ، ܝܥܢܝ ܐܬܢ ܚܝܐ ܬܡܐ ܘܒܝܕܥܝܐ ܐܢܝ ܓܒ̈ܐ ܕܡܘܕܟܪܐ ܠܗ ܡܝܩܪܐ ܡܣܥܘܕ ܩܕ ܓܒ̈ܐ ܝܢܐ ܓܘܒܝܐ ܩܐ ܡܝܩܪܐ ܪܘܡܝܘ. ܐܝܬ ܠܗܘܢ ܫܘܦܐ ܓܘ ܥܡܢ ܬܡܐ؟ بروتوكول ܐܝܬ ܠܗܘܢ. بروتوكول؟ قانونياً، بروتوكولياً ܐܝܬ ܠܗܘܢ ܓܡܝܥܐ ܘܐܝܬ ܠܗܘܢ مكاتب، ܐܝܬ ܠܗܘܢ ܟܠ ܡܢܕܝ. ܒܣ ܐܢ ܐܡܪܬ ܠܝ ܡܘܕܝ ܝܢܐ ܥܒܕܐ ܩܐ ܐܘܡܬܐ ܕܝܢ، ܟܠܗ أحزاب ܕܐܬܘܪ̈ܝܐ ܟܠܕܢܝܐ ܣܘܪܝܢܝܐ، ܐܢܐ ܒܐܡܪܢܘܟ ܗܝܟ تفاوت ܒܝܠܗ ܩܐ ܣܒܘܬܐ ܕܐܘܡܬܐ ܕܝܢ ܘمستقبل ܕܐܘܡܬܐ ܕܝܢ، قطعاً ܠܝܬ ܠܗܘܢ فرق ܟܠܗ. ܟܠ ܚܕ ܒܚܕ ܦܨܠܐ، ܘܗܝ ܦܨܠܐ ܫܠܝܬ ܠܗ 80 ܓܘ 100 ܐܝܬ ܠܗ استفادة ܒܓܒܐ، 20 ܓܘ 100 ܒܫܡܐ ܕܐܘܡܬܐ ܢܦܠܬܐ. ܟܠܗ ܗܕܐ ܝܢܐ. ܐܢܐ ܕܘܢ ܐܡܪܘܟ، ܐܢܐ ܕܘܢ ܬܡܐ. ܐܢܐ ܠܐ ܦܙܠܢ ܗܝܟ ܚܕ. ܡܕܐ ܐܡܝܪܝ ܩܐ ܡܝܩܪܐ، ܐܡܝܪܐ ܐܢ ܓܒܐ ܓܘ ܐܩܠܝܡܐ ܗܕܟܐ ܝܢܐ ܐܡܝܪܝ ܩܐ، ܘܐܢ ܓܘ ܒܓܕܕ. ܐܢܐ ܠܐ ܥܒܕܢ تفاوت. ܐܢܐ ܕܘܢ ܚܙܝܐ ܦܘܠܚܢܐ ܠܝܬ. ܡܕܐ ܐܢܝ ܪܒ ܓܗ̈ܐ ܕܘܢ ܡܕܟܘܪܐ ܩܐܠܘܟܘܢ. أغلبية صامتة ܡܘ ܓܪܓ ܥܒܕܚ. ܓܪܓ ܦܠܚܚ. وإلا ܕܘܙܘܬܐ، ܗܪ ܓܗܐ ܐܬܘܚ ܠܐܟܐ ܩܘܠܚ ܩܐ ܡܘܕܝ ܝܠܗ ܙܘܥܐ ܗܕܟܐ ܥܒܕܐ، ܩܐ ܡܘܕܝ ܝܠܗ ܪܘܡܝܘ ܗܕܟܐ ܥܒܕܐ، ܩܐ ܡܘܕܝ ܝܠܗ مجلس شعبي ܗܕܟܐ ܥܒܕܐ، ܘܠܐ ܡܛܚ ܗܝܟ ܚܕ ܫܘܦܐ. Okay. ܐܢܐ ܓܘ ܚܘܫܒܝ، ܗܕܝܐ ܓܒ̈ܐ ܕܐܘܡܬ، ܝܥܢܝ ܕܝ ܕܥܪܚ ܠܗ ܚܕܐ ܓܗܐ ܐܚܪܬܐ، ܘܠܐ ܒܥܝܢ ܕܥܪܢ ܠܕܗܘ ܡܠܘܐܐ، ܐܝܢܐ ܐܚܟܝ ܒܥܝܢ ܡܕܥܝܢ KRG ܬܚܡܢܬܝ، ܗܐ، ܕܐܟܝ ܝܠܗ ܛܘܠܢ ܛܘܠܝܬ̈ܐ. ܗܕܝܐ ܐܝܡܢ ܕܚܙܐ ܠܗ ܓܒܐ ܕܝܢ ܟܠܗ ܚܝܕܐ ܡܘܕܠܐ، ܡܘܒܪܝ ܠܗܘܢ ܐܘܐ ܐܠܘ ܡܕܐ ܕܒܪܝ ܠܗ ܓܘ ܒܪܣܠ. ܐܘܡܬܚ ܒܚܙܝܘ، ܩܡܘܕܝ؟ ܡܢ ܣܒܒ ܐܝܡܢ ܕܚܕ ܡܫܬܐܠܢܐ ܩܕ ܐܝܬ ܠܗ ܫܘܦܐ ܓܘ ܡܘܬܒܐ ܥܡܡܝܐ، ܝܢ ܡܝܩܪܐ ܠܘܐܝ، ܦܘܡܐ ܕܓܢܗ ܒܐܡܪܐ ܝܠܗ ܩܕ ܐܚܢܢ ܒܪܚܫܚ ܩܐ ܒܪܣܠ ܩܕ ܓܪܒܚ ܕܫܬܐ ܕܢܝܢܘܐ ܡܫܝܚ ܠܗ ܒܐܩܠܝܡܐ. ܐܝܐ ܚܕ ܡܢ ܕܐܢܝ ܛܘܦܣ̈ܐ. ܓܘ ܥܕܢܐ ܕܝܬ استفتاء ܩܕ ܒܚܙܝܐ ܝܘܚ، ܦܘܢܝܐ ܕܡܝܩܪܐ ܡܣܥܘܕ، ܒܐܡܪܐ ܠܐ ܝܘܢ ܐܢܐ ܓܒܝܘ، ܓܒܐ ܕܝܢ ܝܢܐ، ܓܒܐ ܕܝܘܟܘܢ ܝܢܐ ܓܒܝܘ، ܐܕܝܐ ܒܓܢܘܟ ܒܐܡܪܐ ܕܠܐܪܥܐ ܚܕ ܡܢܕܝ ܠܝܬ ܠܗܘܢ. ܐܚܟܝ ܒܫܡܐ ܝܢܐ ܐܢܐ، ܘܝܢܐ ܒܫܡܐ. ܣܒܒ ܐܘܦ ܚܕ ܡܢܝܗܝ ܠܝܬ ܠܗܘܢ ܩܝܘܡܐ ܓܘ برلمان. ܐܝܡܢ ܕܠܝܬ ܠܗܘܢ ܩܝܘܡܐ ܓܘ برلمان، ܡܥܢܝܐ ܠܝܬ ܠܗܘܢ شعبية ܠܐܪܥܐ. ܚܕ مجلس شعبي ܗܘܐ، ܡܘܬܒܐ ܥܡܡܝܐ، ܐܘܦ ܐܢ ܓܪܝܫܐ ܠܗ ܓܢܗ. ܚܕ ܕܩܝܩܐ، ܚܕ ܕܩܝܩܐ، ܚܕ ܕܩܝܩܐ. ܐܚܬܘܢ ܕܝܬܘܢ ܠܐܟܐ، ܟܐ ܗܡܙܡܝܬܘܢ ܚܕ ܡܢܕܝ ܕܟܐ ܫܡܥܝܬܘܢ. ܠܐ، ܐܘܡܬܚ ܒܩܪܝܐ، ܐܘܡܬܚ ܕܟܬܝܒܐ ܟܬܝܒܐ. ܠܐ، ܠܐ، ܗܐ، ܚܙܝ، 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 ܕܘܬ ܩܪܬ ܠܗ. ܐܢܐ ܗܘ ܡܢܕܝ ܕܝܘܢ ܗܡܙܘܡܐ، ܗܡܙܘܡܐ ܝܘܢ 100 ܓܘ 100. ܐܢܬ ܕܘܬ ܒܐܡܪܐ ܩܐ ܛܘܦܣܐ ܐܡܝܪܘܟ، ܚܙܒܐ ܕܒܝܬ ܢܗܪܝܢ ܠܝܬ ܠܗ، بالفعل ܠܝܬ ܠܗ ܗܕܡܐ ܩܝܘܡܐ ܓܘ ܦܪܠܡܢ. ܠܝܬ ܠܗ. ܒܣ ܐܢ ܒܥܝܬ ܠܐ ܓܘ ܗܕܟܐ ܐܡܪܢ ܩܐܠܘܟ، ܒܣ ܐܢ ܒܥܝܬ ܚܕ ܒܚܕ ܕܝܢܐ ܓܘ ܦܪܠܡܢ، ܐܢܐ ܒܐܡܪܢ ܩܐܠܘܟ ܕܐܟܝ ܝܢܐ ܣܝܩ. بالتلفون ܣܝܩ أصلاً، ܚܕ ܟܬܐ ܡܢܗ ܠܐ ܝܠܗ ܡܠܬܘܟ ܡܘܣܩ. ܠܐ، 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 ܠܐ ܒܕܐܝܐ ܐܘܪܚܐ، ܪܒܝ، ܗܡܢ، ܣܒܒ، ܝܥܢܝ ܐܚܢܢ، ܝܥܢܝ ܐܝܬܠܢ ܥܡܐ ܕܝܢ ܠܐܟܐ ܓܘ ܓܠܘܬܐ، ܥܡܐ ܕܝܢ ܓܘ ܓܠܘܬܐ، ܝܥܢܝ ܟܠ ܚܝܫܐ ܝܢܐ ܝܗܒܐ ܝܢܐ ܩܠܐ، ܝܥܢܝ ܠܐ ܐܡܪܚ ܠܐ ܝܢܐ ܝܗܒܐ ܩܠܐ، ܕܝܗ ܩܐ ܡܢܝ ܝܢܐ ܝܗܒܐ ܠܐ ܝܕܥܢ. ܐܝܢܐ ܚܕ ܡܢܕܝ ܐܡܪܢܘܟ، ܐܢܐ ܕܐܡܪܚ من أرض الواقع ܗܡܙܡܢܘܟ قطعاً ܠܐ ܗܡܙܡܢ ܠܐ ܩܐ ܕܐܘܐ ܠܐ ܩܐ ܕܐܘܐ. ܚܕ ܒܪܬܐ ܪܘܫܚܐ ܗܘܐ ܕܒܪܘܪܝ ܝܠܗ، ܪܘܫܚܐ ܗܘܐ ܚܙܒܐ ܕܒܝܬ ܢܗܪܝܢ. 940 ܘܟܣܪ ܩܠ ܡܘܝܬܐ ܗܘܐ ܓܘ ܒܪܘܪ، ܓܘ ܕܗܘܟ ܐܢܫܘܦܐ. ܐܢ ܕܝܢܐ ܓܘ ܦܪܠܡܢ ܡܢܝ ܩܕܡܝܐ ܣܪܘܕ ܘܒܩܪܛܠܫ ܘܓܘܢܝ ܘܘܚܝܕܐ، ܟܠ ܚܕ ܡܢܗ ܒܠܟܐ 400، 500 أصوات ܢܡܘܝ. ܘܢܣܝܩ ܓܘ ܦܪܠܡܢ، ܘܗܝ ܒܪܬܐ ܛܪܝܕܐ ܠܗ ܗܠ ܫܒܝܩ ܠܗ ܦܪܠܡܢ ܘܚܙܝܐ. ܠܐ، ܐܢܐ ܠܐ ܩܐ ܟܝܦܝ ܗܡܙܡܢ، ܗܡܙܘܡܘܟ من أرض الواقع. ܗܕܡ̈ܐ ܕܝܣܩܝ ܓܘ ܦܪܠܡܢ، ܚܕ ܓܢ ܓܘ ܒܓܕܕ ܗܪ ܒܣ ܠܗ ܘܠܐ ܐܢܐ ܝܕܥܢ ܕܐܟܝ ܝܢܐ ܡܘܣܩܘ. ܟܠܗ. ܣܒܒ ܠܐ ܝܠܗ ܐܘܡܬܐ ܕܝܘܟ ܦܪܫܐ، ܘܠܐ ܝܠܗ ܐܘܡܬܐ ܕܝܘܟ ܠܗܘܝܐ مسؤول ܠܕܐܢ صناديق ܕܝܢܐ ܥܒܕܐ اقتراع ܓܘܗ قطعاً. ܠܐ ܝܘܚ ܐܚܢܝ. ܠܐ ܝܘܚ ܐܚܢܝ. ܐܢ ܡܝܬܘܝ ܐܚܪܢܐ ܡܬܘܝ، ܐܢ ܡܝܬܘܝ ܫܡܢ̈ܐ ܐܚܪܢܐ ܡܬܘܝ. ܐܢ ܝܕܥܬ ܕܐܟܝ ܝܢܐ ܫܡܣܘܟ، والله ܦܝܫܬ ܓܪܝܒܬܐ. ܒܣ ܐܢܐ ܝܕܥܢ ܟܠܗ ܕܐܟܝ ܝܢܐ ܡܬܘܝ. ܪܒܝ ܫܡܥܘܢ، تعليق ܕܝܘܟ. تعليق ܕܝܝ، ܝܥܢܝ، ܐܢܐ ܠܐ ܝܘܢ أكيد، ܡܝܩܪܐ ܐܘܫܥܢܐ ܝܕܥ ܒܘܫ ܨܦܝܝ ܡܢܝ ܕܐܟܝ ܝܢܐ ܒܪܝܐ، ܕܐܟܝ ܝܠܗ ܩܨܬ. ܒܣ ܕܥܪܢ ܠܗܡܙܡܬܐ ܐܡܪܝ ܟܠ ܐܝܠܢܐ ܡܢ ܦܐܪܗ ܝܕܥܬ ܠܗ. ܦܐ ܐܝ ܚܙܚ ܐܢ ܦܐܪ̈ܐ ܕܝܢܐ ܦܠܛܐ ܡܢ ܕܐܢ ܐܢܫ̈ܐ، ܡܢ ܕܐܢ ܫܡܢ̈ܐ ܕܝܠܗ ܕܟܝܪܗ، ܘܒܗܝ ܓܗܐ ܒܬ ܥܒܕܢ حكم ܐܢܐ إنه ܐܢܝ ܕܩܪܝ ܠܗܘ ܫܘܦܐ ܘܠܐ ܠܐ ܕܩܪܝ ܠܗܘ ܫܘܦܐ. ܐܢܝ ܐܬܝܐ ܝܢܐ ܠܬܡܐ ܩܐ ܓܘܓܐ ܩܐ ܗܢܝܢܐ ܕܥܡܐ ܘܠܐ ܒܓܘܓܐ ܝܢܐ ܒܗܢܝܢܐ ܕܐܢܫ̈ܐ ܐܚܪ̈ܢܐ، ܝܢ ܗܢܝܢܐ ܠܐ ܝܠܗ ܗܢܝܢܐ ܕܥܡܢ ܝܥܢܝ. ܦܡܢ ܬܡܐ ܠܐ ܝܠܗ ܒܚܫܒܬܝ ܚܕ ܕܐܟܝ ܚܫܒܢ. ܐܢ ܡܢܕܝܢ̈ܐ ܐܚܪ̈ܢܐ أكيد ܗܘ ܡܝܩܪܐ ܐܘܫܥܢܐ ܝܕܥ ܠܢ ܒܘܫ ܙܘܕܐ ܡܢܢ، ܡܘܕܝ ܝܠܗ ܒܪܝܐ ܬܡܐ، ܗܘ ܝܗܘܐ ܬܡܐ، ܐܚܢܝ ܠܐ ܝܘܚ ܬܡܐ، ܐܢܐ ܟܠܗ ܚܝܘܬܝ ܠܐ ܝܘܢ ܚܝܫܐ ܠܥܝܪܩ. ܕܘܣ ܫܡܥܢ، ܕܘܣ ܩܪܢ، ܕܘܣ ܗܡܙܡܢ، ܒܣ ܠܐ ܝܘܢ ܚܝܫܐ ܠܬܡܐ، ܦܐ ܗܘ ܝܕܥ ܒܘܫ ܙܘܕܐ ܡܢܝ. ܒܣ ܕܥܪܢ ܐܡܪܢ ܝܥܢܝ، ܠܩܛܪܐ ܐܝܟܐ ܝܠܗ، إنه ܐܢܬ ܦܠܛ ܠܘܟ ܒܩܠܐ ܕܥܡܘܟ ܘܠܐ ܠܐ ܒܩܠܐ ܕܥܡܘܟ؟ ܦܠܚ ܠܘܟ ܩܐ ܥܡܘܟ ܘܠܐ ܠܐ ܝܬ ܦܠܝܚܐ ܩܐ ܥܡܘܟ؟ ܬܡܐ ܝܠܗ ܒܘܩܪܐ، ܬܡܐ ܝܠܗ، ܬܡܪܚ، ܟܝܠܐ، إنه ܚܙܚ ܠܘܟ ܨܦܝܝ ܝܢ ܠܐ ܝܬ ܨܦܝܝ. ܦܠܚܐ ܝܬ ܩܐ ܥܡܘܟ. ܡܢܘܟ ܝܢ، ܗܡܙܡܢܘܟ ܪܒܐ ܪܒܐ ܕܘܙ ܝܠܗ. ܒܣ ܚܕ ܡܢܕܝ ܐܡܪܢܘܟ، ܐܘܦ ܐܢܐ قرارات ܕܝܢܐ ܦܠܘܛܐ ܓܘ ܦܪܠܡܢ، ܕܘܙܘܬܐ ܐܝܬ ܚܕܟܡܐ ܓܗ̈ܐ، ܐܝܢܐ ܩܘܪܕܝܐ ܐܝܢܐ ܥܪܒܝܐ، ܦܠܛܝ ܚܕܟܡܐ ܡܢܕܝܢ̈ܐ ܨܦܝܝ، ܐܢܝ ܕܘܙܘܬܐ ܠܐ ܝܢܐ ܡܐܟ ܕܐܡܪܝ ܥܪܒܝܐ من أجل سواد عيون ܕܝܢ، ܐܘܡܬܐ ܕܝܢ ܦܠܘܛܐ. ܢܡ ܦܠܘܛܐ ܩܕ ܡܐܟ ܠܐ، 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 ܡܪܘܟ ܐܝܢܐ ܩܘܪܕܝܐ ܐܝܢܐ ܥܪܒܝܐ، ܐܢܐ ܡܪܝ، ܐܝ ܦܠܛܝ ܠܗܘܢ ܩܕ ܡܚܙܐ ܩܐ ܐܬܪ̈ܘܬܐ ܕܡܥܪܒܐ، إنه ܐܚܢܢ ܪܒܐ ܝܘܚ اعتراف تعددية، ܐܝܢ ܝܠܗ عرقية، ܐܝܢ ܝܠܗ ثقافية، ܐܝܢ ܝܠܗ دينية، ܡܚܙܚ ܠܗܘܢ. ܒܣ ܐܝܢܐ ܐܢܝ فقط حبر على ورق. فقط ܐܝܢܐ حبر على ورق. ܐܝܢ ܝܠܗ ܓܘ ܐܩܠܝܡܐ، ܐܝܢ ܝܠܗ ܓܘ ܒܓܕܕ. ܕܘܠܗ ܚܙܝ ܗܕܝܐ، ܗܕܝܐ ܚܙܝ ܒܐܡܪܢܘܟ ܚܕ ܡܢܕܝ من أرض الواقع. ܐܘܐ وفد ܕܘܨܠܝܐ ܠܒܓܕܕ، ܝܥܢܝ ܡܫܚܟܢܬܐ ܝܠܗ ܐܘܐ ܡܢܕܝ ܗܕܐ ܕܗܘܝܬܝ ܡܢܗ، ܩܕ ܛܠܒܝ دولة الكردية، كردستانية ܘܗܕܟܐ ܡܢܕܝܢ̈ܐ. ܚܕ وزير ܠܐ ܡܝܬܢ ܫܡܗ ܐܡܝܪܐ ܗܘܐ ܦܠܓܐ ܥܪܒܝܐ، ܚܕ وزير ܝܬܝܒܐ ܡܢܗ ܐܡܝܪܐ ܗܘܐ ܦܠܓܐ ܬܩܘܝܬܘܟܘܢ ܝܠܗ. ܐܢܐ ܒܥܝܢ ܗܘܢ وزير خارجية ܠܐ ܩܒܝܠ ܠܗ، رئيس وزراء ܠܐ ܩܒܝܠ ܠܗ، ܚܢ ܕܚܘܪܘܢܐ. ܐܝ ܗܕܟܐ ܝܠܗ، ܟܡܐ ܒܝܗܒܬ ܟܡܐ ܒܫܩܠܬ. ܗܕܝܐ ܠܐ ܗܘܝܬ ܟܡܐ ܒܝܗܒܬ ܟܡܐ ܒܫܩܠܬ. ܠܝܬ، المسألة ܕܝܠܗ قوانين وعدالة وديمقراطية، مجرد ذر رماد بالعيون ܝܠܗ. ܐܢܐ ܪܒܝ ܐܘܫܥܢܐ. ܒܗܘ ܥܕܢܐ ܐܢܐ ܒܬ ܡܒܩܪܢ ܡܝܩܪܐ ܐܘܫܥܢܐ. ܐܢ ܕܝܠܗ ܟܡܐ ܒܝܗܒܬ، ܟܡܐ ܒܝܗܒܬ، ܟܡܐ ܒܫܩܠܬ. طيب، ܐܚܢܝ ܡܘܕܝ ܚܕ ܗܝܒܝ ܩܐ KRG، ܘܡܘܕܝ ܚܕ ܒܫܩܠܐ ܡܢ KRG. ܡܘ ܝܘܡܐ ܕܐܚܢܝ ܓܘ ܕܗܘ ܐܩܠܝܡܐ، ܡܘܕܝ ܚܕ ܩܢܝܐ، ܘܐܕܝܐ ܡܘܦܩܢܚ ܢܙܠ ܠܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܡܢܗ. ܐܢܐ ܒܓܘܒܢ ܚܕ ܡܢܕܝ ܙܥܘܪܐ. ܓܘܒ ܠܐܗܐ ܗܡܙܡܢܘܟ ܪܒܐ ܪܒܐ ܣܢܝܬܐ. ܡܘܪܝ ܗܝܓܗ ܕܐܬܐ ܠܗܘܢ داعش 2014، ܝܪܚܐ ܕܫܪܝܬܐ ܕܝܪܚܐ ܕܐܒ، 2015 ܥܒܝܪܗ ܓܘ ܡܘܨܠ. ܫܩܝܠܐ ܠܗ ܡܘܨܠ. ܐܬܘܪ̈ܝܐ ܘܟܠܕܢܝ̈ܐ ܘܣܘܪ̈ܝܢܝܐ ܠܐ ܟܐ ܚܫ ܠܗܘܢ. ܟܠܗ ܟܪ̈ܣܛܝܢܐ ܕܝܢܐ ܡܢ ܟܪܟܘܟ ܠܬܚܬ ܟܠܗ ܣܝܩ ܠܗܘܢ ܠܐܩܠܝܡܐ. ܚܕܟܡܐ ܓܗ̈ܐ ܓܪܓ ܕܘܙ ܗܡܙܡܚ. ܩܘܪܕܝܐ ܐܝܬ مجال ܕܥܒܕܚ حوار، dialogue ܡܢ ܐܝ ܢܫ ܠܐ ܕܝܠܗ ܒܘܫ ܨܦܝܝ ܡܢ ܥܪܒܐ فكريا وعقليا. ܣܒܒ ܐܘܦ ܗܘ ܡܢܕܝ ܠܝܬ ܠܗ ܡܐܟ ܕܝܢ ܗܠ ܐܕܝܐ. ܘܗܕܝ، والله ܩܐ رئيس برلمان ܐܡܝܪܝ ܚܕ ܝܘܡܐ ܒܬ ܐܬܐ ܒܕܝܪܝܬܘܢ ܠܨܦܪ ܡܢܕܪܫ ܒܫܪܝܬܘܢ ܒܝܗ. ܘܕܘܠܗ ܗܕܝܐ ܕܝܪܐ ܠܕܘܢܐ. ܙܐ ܪܒܝ ܐܘܫܥܢܐ ܒܚܠܬܐ، ܪܩܬ ܐܝܡܢ ܕܚܕܝ ܠܗ ܒܐܬܝܐ ܝܘܚ ܒܩܛܠܘܟ، ܐܢܬ ܡܫܟܚܬ ܗܝ ܐܘܪܚܐ ܒܘܫ ܩܘܪܒܐ ܩܕ ܦܪܩܬ ܡܢܗ. ܐܝܡܢ ܫܩܠܢ ܠܓܪܒܝܐ، ܗܝ ܕܘܟܬܐ ܝܗܘܐ ܒܘܫ ܩܘܪܒܐ ܐܠܗ ܩܕ ܡܛܝܬܐ، ܬܢܚ ܠܗ safe zone، ܩܐ ܕܝܗ ܩܕ ܠܐ ܡܨܐ ܡܛܐ داعش ܣܒܒ ܐܝܬܢ ܐܡܪܝܟܝ̈ܐ ܒܬܪ ܚܨܗ. ܝܥܢܝ ܐܚܢܢ ܚܕ ܒܘܩܪܐ ܓܘ ܬܦܩܬܐ ܡܢ ܐܝܢ ܒܝܣܬ، ܕܝܪܢ ܠܗܡܙܡܬܐ ܕܒܘܩܪܐ ܕܐܚܘܢܢ ܫܡܥܘܢ، ܕܐܡܝܪܗ داعش ܕܝܠܗ ܫܩܠ ܠܗ ܟܟ̈ܐ ܡܢ ܝܠܕ̈ܐ ܕܝܢ، ܐܢܝ ܕܝܗܘܐ ܡܘܬܢܝ ܗܘܐ ܠܗܘܢ حراس ܕكنائس ܝܗܘܐ ܗܕܟܐ ܒܕܗܘ ܫܡܐ ܗܘܐ ܕܢܛܘܪܐ ܬܡܐ، ܘܩܕ ܝܗܘܐ ܐܣܝܪ̈ܐ ܒܘܬ مجلس شعبي. ܗܝ ܥܕܢܬܐ. ܒܘܩܪܐ ܡܐܟܐ ܦܝܫܐ ܝܠܗ ܒܘܩܪܐ ܩܐ ܡܝܩܪܐ ܫܡܣܕܝܢ. ܦܝܫܡܪܓܐ ܦܝܫ ܠܗ ܫܩܝܠܐ ܟܟ̈ܐ ܕܒܢܘܢ̈ܐ ܕܐܘܡܬܢ ܒܬܠܬܐ ܐܪܒܥܐ ܝܘܡܢ̈ܐ ܡܢ ܩܕܡ داعش ܥܒܪ. ܒܓܢܗ ܐܡܝܪܗ ܗܐ ܓܘ ܚܕܟܡܐ ܕܘܟܢ̈ܐ. ܘܐܣܝܪܐ ܝܢܐ ܐܢ ܩܪܘܬܢ̈ܐ ܕܝܗܘܐ ܬܡܐ، ܐܣܝܪܐ ܝܢܐ ܒܝܗ. ܝܥܢܝ ܐܝܬ ܗܘܐ ܠܗܘܢ ܚܒܪܐ ܩܕ ܦܝܫܐ ܝܢܐ ܫܩܝܠܐ ܟܟ̈ܐ ܕܝܗ. ܐܝܬ ܐܚܢܢ ܗܕܝܐ، ܐܝܡܢ ܕܝܢܐ ܒܥܪܩܐ، ܗܘܐ ܝܠܗ مجبور ܓܪܓ ܐܢܐ ܦܠܛܢ ܗܘ ܬܪܥܐ، ܗܘ ܐܘܬܚ، ܒܘܫ ܩܘܪܒܐ ܠܝ ܩܕ ܚܕ ܡܢܗ ܓܢܝ ܦܠܛܢ ܬܡܐ. ܐܢ ܗܘܝ ܗܘܐ ܠܢ ܐܘܪܚܐ، ܐܢܐ ܗܡܘܢܐ ܝܘܢ ܟܠܗ ܒܨܠܝ ܗܘܐ ܠܒܓܕܕ. ܘܪܒܐ ܒܐܠܦ̈ܐ ܨܠܝ ܠܢ ܠܒܓܕܕ، ܗܐ. ܐܝܢܐ media ܡܘܦܠܚܐ ܠܗ ܣܗܡܐ ܓܘܪܐ ܥܠ ܗܢܝܢܐ ܘܒܕܝܪܐ ܚܕܐ ܓܗܐ ܐܚܪܬܐ. Media ܐܝܬ ܠܗ ܚܕ ܓܪܐ ܪܒܐ ܚܝܠܢܐ. ܩܘܪܕܝܐ ܛܘܠܐ ܠܗ ܐܗܐ media ܩܕ ܐܚܢܢ ܚܡܘܝܚ ܟܪ̈ܣܛܝܢܐ، ܚܡܘܝܚ ܐܢܐ ܐܢܫ̈ܐ، ܘܬܠܬܐ ܐܪܒܥܐ ܐܢܫ̈ܐ ܕܝܢ ܐܝܬ ܠܗܘܢ ܡܬܘܬ̈ܐ ܬܡܐ. ܝܥܢܝ ܐܢܐ ܐܝܬ ܠܝ ܚܙܡܢ̈ܝ ܓܘ ܢܘܗܕܪܐ ܘܐܝܬ ܠܝ ܓܘ ܕܝܢܐ. ܐܢ ܐܝܬ ܠܝ ܫܒܒ̈ܐ ܡܣܩܢ ܠܗܘܢ ܡܢܝ ܝܢ ܢܘܗܕܪܐ ܝܢ ܕܝܢܐ. So ܗܕܟܐ ܗܘܐ ܠܗ ܩܕ ܣܩ ܠܗܘܢ ܟܠܗ ܬܡܐ. ܐܝܢܐ ܐܘܦ داعش ܩܪܒܘܢܐ ܗܘܐ ܠܐܪܒܝܠ. ܐܢ ܐܡܪܝܟܝ̈ܐ ܠܐ ܗܘܝ ܗܘܘ ܬܡܐ، ܠܐ ܐܘܦ ܩܘܪܕܝܐ ܥܪܩ ܠܗܘܢ ܠܓܒܐ ܕܬܘܪܟܝܐ. ܐܘܦ ܐܢܝ ܙܕܥ ܠܗܘܢ ܩܕ داعش ܝܠܗ ܒܥܒܪܐ. ܐܝܢܐ ܐܡܪܝܟܝ̈ܐ ܡܛܝ ܠܗܘܢ ܗܘܪܐ. ܐܝܢܐ ܚܕ ܡܢܕܝ ܓܘܘܒܢܘܟ ܪܒܐ ܣܢܝ ܠܗܘ ܡܢܕܝ، ܐܢܐ ܠܐ ܝܘܢ ܡܢܘܟ ܠܕܗܘ رأي. ܩܡܘ؟ ܣܒܒ ܐܢ ܩܘܪܕܝܐ ܗܘܝ ܗܘܐ شوفيني، عنصري، راديكالي، قياديين ܕܝܗ ܡܪܢ، ܐܢ ܕܝܢܐ ܡܫܬܐܠܢ̈ܐ ܕܝܗ، ܕܘܪܝ ܗܘܐ ܠܬܪܥܐ ܓܘ ܦܬܐ ܕܝܢ. ܠܐ ܫܒܘܩ ܕܘܪܝ ܣܒܒ ܩܘܪܕܝܐ ܐܢܐ ܚܝܐ ܝܘܢ ܗܘܐ ܬܡܐ ܐܝܓܗ ܕܐܬܐ ܠܗܘܢ، ܟܡܐ ܝܗܘܐ وضع الاقتصادي ܚܪܒܐ. ܠܐ ܝܢܐ مجبور ܐܬܝ ܓܘ جدة ܘܐܬ ܕܡܟܝ ܗܘܘ ܓܘ ܥܢܟܒܐ آلاف آلاف. جدة ورصيف ܕܘܙ، ܕܘܙ. ܫܢ̈ܐ ܝܢܐ ܕܡܝܚ. ܕܘܙ. ܫܢ̈ܐ ܐܢܐ ܗܘܝܢ ܬܡܐ ܕܡܝܚ. ܐܡܪܢ ܚܕ سؤال ܚܕ ܦܨܠܐ ܐܚܪܢܐ ܩܕ ܐܝܐ ܠܐ ܝܠܗ ܕܘܙ تفسير ܕܝܘܟ، ܒܣ ܐܢܐ ܐܡܪܢ ܩܘܪܕܝܐ ܒܘܫ ܐܝܬ مجال ܩܕ ܗܘܐ تسامح ܡܢ ܕܥܪܒܝܐ ܕܐܟܝ ܣܘܢܝ̈ܐ ܥܪܝܩ ܠܗܘܢ، ܒܬܪ ܫܩܝܠܐ ܠܗܘܢ، ܚܫ ܠܗܘܢ ܡܚܝ ܠܗܘܢ ܠܪܡܕܝ، ܐܬܐ ܠܗܘܢ ܥܒܪܝ ܗܘܘ ܓܘ ܒܓܕܕ، شيعة ܠܐ ܩܒܝܠ ܠܗܘܢ ܥܒܪܝ ܗܘܘ. ܠܐ ܩܒܝܠ ܠܗܘܢ ܥܒܪܝ ܗܘܘ ܓܘ ܒܓܕܕ. ܐܢܫ̈ܐ ܕܒܓܕܕ ܝܢܐ، ܘܐܢܫ̈ܐ ܕܥܪܒܝܐ ܝܢܐ، ܘܡܫܠܡܢ̈ܐ ܝܢܐ، ܠܐ ܩܒܝܠ ܠܗܘܢ ܥܒܪܝ ܗܘܘ. ܝܥܢܝ ܩܡܘ ܠܐ ܕܘܙ ܩܪܚ ܠܗܘܢ ܟܠ ܡܢܕܝܢ̈ܐ؟ ܟܘܕ̈ܬܐ ܕܝܢܐ ܩܡ ܥܝܢܢ ܓܪܓ ܩܪܚ ܠܗܘܢ ܕܘܙ. ܐܢܐ ܠܐ ܝܘܢ ܕܪܩܘܒܠ ܕܥܪܒܐ 100 ܓܘ 100 ܟܠܗ. 100 ܓܘ 100 ܐܝܬ ܓܘ ܐܢܫ̈ܐ ܦܪܡܝܢ̈ܐ ܠܝ ܦܪܡܣܢ. ܒܣ نظام العربي ܗܠ ܐܕܝܐ ܪܒܐ ܝܠܗ شوفيني، ܩܐ ܓܢܗ شوفيني ܝܢܐ. ܩܐܠܢ مستحيل ܝܢܐ ܡܨܝ ܗܘܝ ܓܘܪܬܐ. ܐܘܦ ܩܘܪܕܐ، ܐܢܐ ܠܐ ܝܘܢ ܒܐܡܪܐ ܩܘܪܕܐ ܪܒܐ ܨܦܝܝ، ܒܣ ܩܘܪܕܐ ܡܘܕ ܠܝܬ ܠܗ دولة، ܡܘܕ ܗܕܝܐ ܝܠܗ ܓܪܘܒ ܫܩܠ دولة، ܗܕܝܐ ܝܠܗ ܓܪܒ ܗܘܝ ܚܕ فيدرالية، ܚܕ ܡܢܕܝ ܗܘܝ. ܡܢ ܕܐܘܢ ܐܘܦ ܐܚܢܝ ܡܢܕܝ ܠܝܬ ܠܢ، ܡܨܚ ܥܒܕܚ ܕܝܣܩܘܬܝܪܐ، ܡܨܚ ܥܒܕܚ حوار ܡܢ، ܒܣ ܐܝܡܢ ܚܕܐ ܓܗܐ ܐܚܪܬܐ ܡܢܘܟ، ܐܝܡܢ ܕܐܚܢܝ ܚܝܕܚ ܡܢ ܐܘܕܠܐ. ܐܝܢܐ ܪܒܝ ܐܘܫܥܢܐ، ܪܒܝ ܐܘܫܥܢܐ، ܡܢ ܐܕܝܐ ܝܗܒܠ ܠܗ ܚܕ ܛܘܦܣܐ ܐܚܘܢܐ ܫܡܥܘܢ، ܡܢ 1991 ܘܗܠ ܐܕܝܘܡ ܝܘܡܐ ܝܘܚ ܬܡܐ، ܝܘܚ ܫܪܝܟܐ ܓܘ ܕܐܝܐ عملية، ܘܕܩܕܡ ܡܢܗ ܗܘܝܬܐ ܝܠܗ ܦܠܝܫܚ ܥܡ ܥܘܕܠܐ ܕܪܩܘܒܠ ܫܘܠܛܢܐ. ܗܕܝܐ ܐܢ ܓܒܢ ܠܐ ܝܢܐ ܚܘܝܕܐ، ܐܝܐ ܡܬܚ ܠܗ ܠܚܕ ܦܬܐ. ܐܝܢܐ ܗܘ ܡܪܐ ܕܐܪܥܐ، ܗܘ ܡܪܐ ܕܒܝܬܐ، ܐܝܡܢ ܒܪܚܫܐ ܝܠܗ المحكمة، ܒܪܚܫܐ ܝܠܗ ܒܫܟܝܐ، ܠܐ ܝܢܐ ܩܒܘܠܐ إرادة ܕܗܘ ܐܢܫܐ. ܝܥܢܝ ܚܕ ܡܢ ܐܪ̈ܥܬܢ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܦܝܫܬܐ ܡܘܕܥܪܬܐ. ܗܕܝܐ ܠܝܬ ܫܘܠܐ ܒܘܬ ܓܒ̈ܐ، ܓܒ̈ܐ ܐܝܬܠܢ ܟܬܪ̈ܐ. ܐܝܢܐ ܗܘ ܐܢܫܐ ܕܝܠܗ ܚܫܐ ܒܫܟܝܐ، أصلاً ܠܐ ܝܢܐ ܩܒܘܠܗ، ܠܐ ܝܢܐ ܩܒܘܠܗ، ܝܥܢܝ ܗܠ ܐܕܝܐ ܠܐ ܝܘܚ ܩܪܝܡܐ ܚܕ case ܓܘ ܕܘܩ ܡܢ ܢܘܗܕܪܐ ܘܐܪܒܝܠ ܟܠ ܕܘܟ ܐܢ ܐܪ̈ܥܬܐ ܕܝܢ. ܝܥܢܝ ܩܡ ܚܕ ܝܪܚܐ ܡܢ ܟܘܡܢܐ ܐܚܢܢ ܗܡܙܘܡܐ ܝܘܚ ܗܘܐ. ܠܐ ܡܕܥܢ ܫܡܝܥ ܝܢ ܠܐ ܫܡܝܥ. ܡܝܩܪܐ ܐܢܘܪ، ܐܢܐ ܟܡܐ ܝܪ̈ܚܐ، ܐܢܐ ܘܒܫܢ̈ܐ ܕܝܠܗ ܝܘܡ ܡܢܕܝ ܗܘܝܐ، ܒܪܚܫܐ ܝܠܗ ܠܟܠ القضاء، الحكمة، المسعود، ܚܝܫܐ ܝܠܗ ܟܠ ܐܢܐ ܒܐܩܠܐ ܕܓܢܗ. ܠܐ ܝܠܗ ܡܨܝܐ ܚܕ ܡܢܕܝ، ܚܕ ܦܨܘܠܬܐ ܠܐ ܦܝܫܐ ܡܘܕܥܪܐ ܩܐ ܕܝܗ. ܡܢܫܝ ܒܣ ܓܒ̈ܐ. ܝܥܢܝ ܕܡܓܕ ܐܝܐ ܝܠܗ ܕܝܡܘܩܪܛܝܘܬܐ ܕܒܚܙܝܐ ܝܘܚ ܩܕ ܠܐ ܝܠܗ ܫܘܦܝܢܝ، ܠܐ ܝܠܗ، ܝܥܢܝ ܐܗܐ experience، ܐܗܐ ܡܢܕܝ ܕܐܚܢܢ ܒܚܝܐ ܝܘܚ ܡܢܗ، ܗܠ ܐܕܝܐ ܠܐ ܚܙܝܐ ܚܕ ܝܘܬܪܢܐ ܡܢܗ، ܗܠ ܐܕܝܐ ܠܐ ܚܙܝܐ ܚܕ ܦܨܘܠܬܐ ܩܕ ܕܘܙ ܐܢܐ ܒܥܝ ܦܝܫܚ ܠܐܟܐ، ܕܘܙ ܐܢܐ ܝܗܒܠܢ ܗܩܘܬܐ ܕܝܘܟ، ܠܐ ܚܙܝܐ ܗܩܘܬܐ. ܐܪ̈ܥܬܢ ܗܠ ܐܕܝܘܡ ܝܘܡܐ ܕܝܢܐ ܨܠܝܒܐ، ܕܝܢܐ ܫܩܝܠܐ، ܠܝܬ ܡܕܥܪܬܐ. ܕܘܙ، ܐܢܐ ܡܢܘܟ ܝܘܢ، ܒܣ ܐܢܐ ܡܕܐ ܕܘܢ ܡܪܘܟ ܝܘܢ، ܐܢܐ ܒܘܫ ܝܘܢ مطلع ܣܒܒ ܕܘܢ ܚܝܐ ܬܡܐ ܕܘܢ ܚܙܝܐ. ܐܢܐ ܝܕܥܢ، ܐܢܐ ܩܡܘܕܝ ܠܒܝ ܕܘܙܘܬܐ ܡܢܘܟ ܬܩܝܫܐ ܡܢ ܓܒ̈ܐ ܕܝܢ. ܟܠܗ دفاع ܠܝܬ ܚܕ ܡܢܗ ܠܐ ܥܒܕܢ. ܟܠܗ ܕܘܢ ܚܙܝܐ. ܟܐܟ ܡܣܥܘܕ، 1998 ܫܘܟܠ ܠܗ لجنة تجاوزات. ܐܬܝ ܘܟܣܠܝ، أشهد بالله ܕܘܙܘܬܘܢ ܢܘܒܐ ܬܥܕܠܘܟܘܢ ܢܫܩܠܘ ܐܪ̈ܥܬܘܟܘܢ. ܫܟܠܚ لجنة ܕܐܙܠܝܬܘܢ ܐܠܗ. ܫܘܟܠ ܠܗ لجنة ܡܢ ܕܐܢܝ ܓܒ̈ܐ ܕܐܝܬ ܗܘܐ ܬܡܐ، ܘܐܝܐ ܗܡܙܡܢ ܩܐ تاريخ ܕܘܡܪܐ ܘܩܐ ܠܘܟܘܢ ܕܘܡܪܐ. ܚܝܫ ܠܗܘܢ ܕܐܙܠܝ ܗܘܘ ܙܘܥܐ ܓܪܫܐ ܠܓܢ ܡܢܗ. ܡܘܟܠܝܐ ܠܗܘܢ ܗܝ لجنة، ܗܠ ܐܕܝܐ ܡܘܟܠܝܐ ܠܗܘܢ. ܘܚܘܪܐ ܐܝܐ ܚܕ. ܐܝ ܬܪܝ، ܪܒܝ ܐܘܫܥܢܐ، ܦܚܠܬܐ ܙܐ ܒܕܪܢ ܚܕܐ ܓܗܐ ܐܚܪܬܐ. ܐܢܐ ܡܪܢ ܒܘܬ ܓܒ̈ܐ ܡܢܫܝ ܒܣ ܓܒ̈ܐ ܕܝܢ. ܗܝܓܗ نقطة ܬܪܝ ܐܝܢܝ ܝܠܗ، نقطة ܬܪܝ ܬܐ ܢܘܚܠܬܐ ܕܝܘܟ. ܦܚܠܬܐ ܕܝܩܛܥܐ. ܦܚܠܬܐ. ܐܢܐ ܐܡܝܪܝ ܠܘܟܘܢ ܘܩܐ ܓܗܐ ܕܐܝܬ ܡܢܘܟܘܢ، ܢܟܬܝ ܘܓܘ قرار محاكم، ܟܘ ܡܢܕܝ مشكلة ܕܠܘܟ ܕܐܣ محاكم، ܕܘܕܝ ܠܗ ܩܐܠܘܟ ܓܘ محاكم ܐܪܒܝܠ، ܓܘ محاكم، ܒܣ ܐܢܝ ܒܣ الوراقي ܢܟܬܝ ܗܘܘ. ܠܐ ܚܠܨ. القوي ياكل الضعيف. ܠܐ ܚܫܐ ܐܬܪ̈ܘܬܐ ܐܢ ܐܪ̈ܥܬܐ ܕܝܢ ܕܘܙܘܬܐ ܢܐ ܩܘܪܒܐ ܕܐܢ ܐܢܫ̈ܐ ܒܘܫ ܡܬܡܨܝܢ̈ܐ ܕܝܢܐ ܓܘ ܟܘܪܕܣܬܢ. ܐܪ̈ܥܬܐ ܕܝܢ ܢܐ ܩܘܪܒܐ ܕܐܢܝ. ܚܕ ܡܢ ܕܐܢܝ ܝܠܗ ܥܒܪܐ ܫܩܠܐ، ܚܕ ܡܬܐ كامل ܫܩܠܐ، ܝܢ ܡܘܕܝ ܝܠܗ ܥܒܕܐ ܠܗ ܡܝܬܘܝ ܬܪܝ ܬܠܬܐ ܒܬܘ̈ܬܐ ܡܬܘܝ ܓܘ ܣܒܒ ܣܦܝܩܐ ܝܢܐ ܡܬܘ̈ܬܐ ܕܝܢ. ܐܢܫ̈ܐ ܕܝܢ ܟܠܗ أغلب ܥܪܝܩܐ ܝܢܐ. ܡܬܘܝܐ ܠܓܘ ܚܕ ܫܢܬܐ ܬܪܝ ܬܠܬܐ، ܗܘܝܐ الأكثرية ܬܡܐ ܛܪܕܐ ܥܪܩܐ ܐܢܫ̈ܐ ܕܝܘܬܐ. ܡܢܝ ܐܝܬ قوة ܡܩܝܡܐ ܠܗ ܐܘܢ ܬܡܐ؟ ܣܒܒ قانون ܠܝܬ. ܐܝ قانون ܗܘ ܦܠܛܝ ܠܗ، ܐܘܢ ܚܕܬܐ ܐܬܐ ܠܗ ܬܡܐ. ܐܚܢܝ ܡܐ ܫܢ̈ܐ ܕܘܟ ܐܬܝ ܗܘܘ ܬܡܐ. ܐܝܐ ܐܪܥܐ ܕܝܢ ܝܠܗ، ملك ܕܝܢ ܝܠܗ ܟܠܗ. ܒܣ قانون ܠܝܬ. ܐܝܬܢ ܕܘܙܘܬܐ ܡܢܘܟ ܓܘ دستور ܟܘܪܕܣܬܢ ܐܝܬ الوراقي، ܐܝܢܐ ܒܣ الوراقي. ܝܥܢܝ ܗܕܝܐ ܦܪܡܝ ܠܝ، ܦܚܠܬܐ ܫܡܘܢ، ܒܚܫܝ. ܝܥܢܝ ܗܕܝܐ ܦܪܡܝ ܠܝ ܗܡܙܡܬܘܟ ܪܒܝ ܐܘܫܥܢܐ، ܩܕ ܗܡܙܡܬܐ ܕܡܝܩܪܐ ܡܣܥܘܕ، ܡܦܠܚܬܐ ܕܚܘܫܘܢ ܚܝܕܘܢ ܓܒܘܟܘܢ ܕܝܠܗ ܒܓܪܫܐ ܓܢܗ، ܝܠܗ ܐܚܟܝ ܩܐ ܡܦܠܚܬܐ. ܩܐ ܗܢܝܢܐ ܕܓܢܗ. ܐܢܐ ܒܣܝܡܐ ܪܒܐ ܕܡܘܕܟܪܢܘܟ ܒܕܗܘ ܡܢܕܝ، ܐܢܐ ܠܐ ܝܘܢ ܡܢ ܕܗܘ رأي، ܣܒܒ ܡܝܩܪܐ ܐܡܝܪܗ ܐܠ ܐܡܝܪܗ، ܟܐܟ ܡܣܥܘܕ ܗܕܟܐ ܝܘܡܐ ܨܠܘܡ ܚܝܕܘܢ ܬܐ. ܟܐܟ ܡܣܥܘܕ، ܐܢܐ ܠܐ ܫܡܥܬ ܗܘ ܗܕܐ ܐܡܝܪܐ، ܒܣ ܐܢܐ ܫܡܝܥܢ ܟܐܟ ܡܣܥܘܕ ܐܡܝܪܐ ܝܠܗ ܩܐ ܟܐܟ ܝܥܩܘܒ، ܐܡܝܪܐ ܝܠܗ ܓܒܐ ܕܝܘܟ ܝܢܐ ܦܪܝܫ ܟܐܟ ܪܘܒܝܘ. ܘܐܢ ܟܐܟ ܡܣܥܘܕ ܐܢܐ ܗܡܢܢ ܒܫܘܠܐ. وبالفعل ܐܡܪܢܘܟ، ܘܚܝܕܐ ܘܡܝܩܪܐ ܡܢܝ ܫܡܗ ܐܘ مجلس شعبي. ܐܢܝ ܗܘܘ ܢܘܒܠ ܡܓܢ ܟܐܟ ܡܣܥܘܕ ܠܒܪܘܟܣܠ، ܡܢ ܫܪܝܬܐ ܒܝܕܥܝܐ ܠܘܟܘܢ ܒܣ. ܐܢ ܬܪܝ ܗܘܘ ܢܘܒܠ ممثلين ܡܠܬܐ ܕܐܬܘܪ̈ܝܐ ܟܠܕܢܝ̈ܐ، ܐܢܝ ܗܘܘ ܢܘܒܠ ܡܢ. ܠܐ ܪܘܡܝܘ ܗܘܐ ܢܘܒܠ ܘܠܐ ܟܐܟ ܝܥܩܘܒ ܗܘܐ ܢܘܒܠ. ܐܘܢܝ ܗܘܐ ܢܘܒܠ ܡܓܢ. ܒܣ ܐܬܐ ܠܗܘܢ ܓܡܝܥ ܠܗܘܢ ܐܡܝܪܗܘܢ ܠܐ ܩܒܠܚ ܒܕܗܘ ܡܢܕܝ. مجلس شعبي ܩܘܪܒܐ ܕܦܪܬܝ ܝܠܗ ܠܫܩܠܐ، ܦܪܬܝ ܡܢ ܕܐܢܝ ܠܐ ܩܒܠܚ ܠܗܘ ܡܢܕܝ. ܐܢ ܓܪܫ ܠܗܘܢ ܕܪܢܐ، ܚܡܫܐ ܚܙܒ̈ܐ ܝܢܐ، ܐܫܬܐ ܝܢܐ، ܫܘܕܪܐ ܩܐ ܟܐܟ ܡܣܥܘܕ، ܟܐܟ ܡܣܥܘܕ ܐܡܝܪܗ ܡܚܬܝܬܘܢ ܒܝ ܗܕܐ ܒܬ ܗܘܝܐ. ܡܘܬܒ ܠܗ ܟܐܟ ܪܘܡܝܘ. ܐܝ ܕܣܬܝܩ ܠܗ ܝܥܩܘܒ ܬܡܐ بالضبط ܗܕܐ ܐܡܝܪܗ. ܐܡܝܪܗ ܡܠܬܐ ܕܝܘܟ ܠܐ ܦܪܝܫܬܐ، ܠܐ ܝܘܢ ܐܢܐ ܦܪܝܫܐ. ܦܐ ܐܢܐ ܠܐ ܝܘܢ ܡܢ ܕܗܘ ܗܡܙܡܢ ܕܝܠܗ ܡܝܩܪܐ ܐܚܘܢܐ ܡܪܐ، ܟܐ ܡܨܘܬ ܐܡܝܪܐ ܨܠܝܡܘܢ، ܚܝܕܘܢ ܘܣܘܩܘܢ. ܠܐ ܝܕܥܢ، ܐܢܐ ܠܐ ܝܘܢ ܫܡܝܥܐ ܗܘ ܡܢܕܝ. ܐܢܐ ܒܬ ܐܡܪܢܘܟ ܒܚܕ ܦܨܠܐ ܐܚܪܢܐ، ܝܥܢܝ ܐܢ ܕܝܠܗ مسعود برزاني، ܠܐ ܝܠܗ ܐܡܝܪܐ ܐܝܐ ܗܡܙܡܬܐ، ܫܒܘܩ ܥܕܢܐ ܕܐܙܠ ܠܒܪܘܟܣܠ، ܠܐ ܢܒܠ ܡܢܗ ܚܕ ܡܢ ܓܒ̈ܐ ܕܝܗ، ܠܐ ܗܡܙܡ ܫܒܘܩ ܒܪܥܝܢܐ ܕܓܒ̈ܐ ܕܝܗ، ܘܬܐ ܐܡܪ ܐܝܐ ܡܡܬܠܢܝܬܐ ܕܥܡܝ ܝܠܗ. ܘܠܐ ܫܩܠ ܚܕ ܡܢ ܥܡܝ، ܕܝܠܗ ܡܓܘܒܝܐ، ܡܐܟ مدير ناحية ܐܠܩܘܫ فايز ܡܝܟܐ، ܘܡܬܒ ܚܕ ܡܢ ܓܒܐ ܕKDP، ܘܡܬܒ ܠܗ ܒܫܘܦܐ ܕܝܗ ܘܬܐ ܐܡܪ ܐܝܐ ܡܢ ܥܡܘܟܘܢ ܝܠܗ. ܐܢܐ ܕܘܙ ܐܢܝ ܡܢ ܒܢܘܢ̈ܐ ܕܥܡܝ ܝܢܐ، ܡܐܟ ܒܒܝ ܘܝܡܝ ܘܣܒܝ، ܒܣ ܗܘ ܡܢܕܝ ܕܦܠܚܝ ܒܝܗ، ܘܒܕܐܢܝ ܐܬܪ̈ܘܬܐ ܕܡܕܢܚܐ، ܘܒܕܐܢܝ ܐܬܪ̈ܘܬܐ ܕܥܝܪܩ ܘܕܩܘܪܕܝܐ ܘܠܐ ܕܥܪܒܝܐ، ܠܝܬ ܚܕ ܦܠܚܐ ܓܘ ܚܕ ܓܒܐ، ܓܘ ܚܕ ܫܘܬܐܣܐ، ܓܘ ܚܕ منصب، ܓܘ ܚܕ ܕܘܟܬܐ، ܝܡܨ ܦܠܚ ܒܬܪ ܟܐܦܐ ܕܝܗ. ܐܢ ܕܠܐ ܗܘܐ ܫܪܝܐ ܡܢ ܕܘܟܐ ܘܦܠܚܐ ܝܠܗ ܩܐ ܓܒܐ ܕܥܡܐ ܕܝܗ، ܠܐ ܓܒܐ ܩܘܪܕܝܐ ܘܐܡܪܐ ܝܠܗ ܐܘܐ ܡܡܬܠܢܐ ܝܠܗ ܕܥܡܝ. ܝܥܢܝ ܐܝܐ ܚܕ. ܕܬܪܝ، ܡܪܝܬܐ إنه والله ܩܘܪܕܝܐ، ܩܡܘ ܗܕܟܐ ܥܒܕ ܗܘܐ ܠܗܘܢ، ܠܐ، ܩܡ ܗܝܪܝ ܠܢ ܘܩܡ ܬܘܕܝ ܠܢ استقبال. ܐܢܐ ܒܬ ܐܬܢ ܠܗܡܙܡܬܐ ܕܡܝܩܪܐ ܙܝܥܐ ܡܢܕܪܫ ܒܬ ܐܡܪܢܘܟ، ܐܢܝ ܒܥܝ ܠܢ ܚܕ ܗܕܟܐ ميدالية، ܚܕ ܗܕܟܐ ܡܬܝ ܠܗ ܒܩܕܠܗ ܚܕ ܘܪܕܐ ܫܦܝܪܬܐ، ܐܝ ܡܬܝ ܠܗ ܩܕ ܡܚܙܝ، ܥܕܢܐ ܕܥܒܪܬܐ ܝܠܗ ܐܡܪܝܟܐ ܘܡܘܢܦܝܠܐ ܝܢܐ صدام، ܐܝܬ ܗܘܐ ܠܗܘܢ ܚܕ ܗܡܙܡܬܐ إنه ܒܬ ܥܒܕܚ ܚܕ ܐܬܪܐ ܕܝܡܘܩܪܛܝܐ. ܐܝܐ ܝܠܗ ܗܡܙܡܬܐ ܩܕܡܝܬܐ ܕܝܢܐ ܐܡܝܪܗ، ܣܒܒ صدام ܝܗܘܐ دكتاتوري. ܦܐ ܬܐ ܐܬܐ ܐܕܝܐ برزاني ܘܬܐ ܐܡܪ ܐܢܐ دكتاتوري، أكيد ܠܐ ܩܒܠܝ ܠܗ. ܦܐ ܓܪܓ ܐܡܪ ܐܢܐ ܕܝܡܘܩܪܛܝܐ، ܘܕܐܟܝ ܒܬ ܡܚܙܐ ܕܝܡܘܩܪܛܝܘܬܐ ܕܝܕܗ؟ ܒܬ ܡܚܙܐ ܠܗ، ܒܬ ܩܒܠ ܚܕܟܡܐ ܡܢ ܥܡܝ ܘܐܚܢܝ ܐܕܝܐ ܒܬ ܐܬܢ ܬܐ ܐܡܪܢ ܚܕ ܚܒܪܐ ܠܐ ܒܥܝܢ، ܠܐ ܡܚܒܢ ܐܡܪܢܗ، ܡܫܝܚܝܐ ܕܝܠܘܟ، ܐܝ ܡܬܒ ܠܗ ܣܒܒ ܝܕܥ، ܡܥܪܒܐ ܣܗܡܐ ܙܘܕܐ ܟܠܗ ܡܫܝܚܝ̈ܐ ܝܢܐ، ܐܘܦܢ ܠܐ ܗܡܘܢܐ ܝܢܐ ܒܡܫܝܚܝܘܬܐ. ܒܣ ܡܫܝܚܝ̈ܐ ܝܢܐ ܩܕ ܡܚܙܐ ܗܘܠܐ ܐܢܐ ܡܫܠܡܢܐ، ܘܐܢܝ ܡܫܝܚܝ̈ܐ ܝܢܐ ܘܒܝܗܒܐ ܝܢܐ ܙܕܩ̈ܐ، ܘܒܫܒܩܐ ܝܢܐ ܡܥܡܪܝ ܥܘܡܪ̈ܢܐ، ܘܒܫܒܩܐ ܝܢܐ ܨܠܝ ܨܠܘܝܬܐ ܕܥܘܡܪܐ ܘܕܥܐܕܐ. ܗܘܠܐ بشار الأسد وحافظ الأسد، ܒܘܫ ܡܢ ܕܐܝܐ ܚܐܪܘܬܐ ܠܐ ܝܠܗ ܗܝܒܝ ܩܐ ܡܫܝܚܝ̈ܐ. ܒܣ دكتاتوري ܝܠܗ. ܦܠܝܬ ܠܗ علاقة ܐܝܐ ܐܘܐ ܡܢܕܝ. ܐܢܝ ܐܬܪ̈ܘܬܐ ܩܘܪ̈ܕܝܐ ܠܐ ܝܢܐ ܥܒܝܕܐ ܐܘܐ ܡܢܕܝ ܚܛܪ ܕܡܚܒܝ ܠܢ، ܚܛܪ ܕܒܥܝ ܚܕ ܡܢܕܝ ܛܠܢ. ܐܢܝ ܠܐ ܒܥܝ ܫܒܘܩ ܡܗܢܝܢܐ ܕܓܢܝܗܝ، ܙܕܩܐ ܕܓܢܝܗܝ. ܓܘܘܒܬ ܠܗ ܪܒܝ ܐܘܫܥܢܐ ܩܕ ܚܬܡܚ ܠܗ ܚܘܪܙܢ، ܓܘ ܚܬܡܬܐ ܝܠܗ، ܡܨ ܓܘܘܒܬ ܠܦܘܢܝܐ ܩܐ ܕܝܗ. ܦܩܕ. ܐܢܐ ܒܥܝܢ ܗܘܐ ܚܕ ܡܢܕܝ ܐܡܪܢ ܗܘܐ ܪܒܐ ܟܪܝܘܬܐ، ܡܝܩܪܐ، ܡܨܬ ܐܡܪܬ ܠܝ ܒܥܝܬ ܗܘܬ ܚܕ ܘܪܕܐ ܡܘܬܒܐ ܠܐܟܐ ܠܨܕܪ ܟܐܟ ܡܣܥܘܕ ܝܢ جلال طالباني ܝܢ ܢܘܪܝ، ܠܐ، ܐܢ ܕܝܢܐ ܓܘ ܐܩܠܝܡܐ، ܝܢ ܒܥܝܬ ܗܘܚ ܐܠܬܚ ܒܣܝܦܐ ܕܥܪܒ ܩܐ ܛܠܩܐ ܕܠܢ؟ ܐܢܝ ܦܪܫܢܐ ܩܐܠܗ. ܐܢܐ ܒܥܝܢ ܗܘܢ ܘܪܕܐ ܒܓܢܬܐ ܕܓܢܝ، ܘܒܥܝܢ ܗܘܢ ܣܝܦܐ ܒܐܝܕܐ ܕܦܠܫ̈ܐ. ܠܐ ܒܥܝܢ ܗܘܢ ܠܐ ܒܐܝܕܐ ܕܐܘܐ ܘܠܐ ܒܐܝܕܐ ܕܐܘܐ. ܐܢܐ مثاليات، ܐܢܐ سؤال ܒܘܩܪܝ ܡܢܘܟ، ܐܢܐ مثاليات ܟܠܢ ܝܕܥܚ ܠܗܘܢ، ܟܠܢ ܒܥܝܚ ܠܐ ܗܕܝܐ. 100 ܫܢ̈ܐ ܒܥܝܚ ܗܘܝ ܠܢ ܐܬܪ ܕܝܢ، ܫܘܦ ܕܓܢܢ، ܗܘܝ ܠܢ ܚܘܟܡܐ ܕܝܢ، ܟܠ ܡܢܕܝ. ܒܣ ܓܘ ܕܐܘܐ ظروف ܕܝܢܐ ܒܐܬܝܐ ܦܪܡܐ ܩܕܠܢ ܩܛܥܝ، ܢܣܩܐ ܠܬܡܐ ܐܢ ܥܒܕܝ ܠܢ ܘܪܕܐ ܘܡܬܒܝ ܠܢ ܨܕܘ، ܡܐ ܛܒܐ ܡܐ ܫܦܝܪ. ܐܝܢܐ ܦܚܠܬܐ ܒܫܡܢ ܪܒܝ ܐܘܫܥܢܐ ܩܕ ܐܝ ܗܡܙܡܬܐ ܐܡܝܪܐ ܠܘܟ، ܝܥܢܝ ܡܥܢܝܐ ܝܠܗ ܓܪܓ ܗܘܚ عبيد ܩܐ ܕܝܗ. ܠܐ. ܐܢܐ ܚܢ ܓܫܘ ܩܕ ܡܓܕ. ܐܢܐ ܠܐ ܝܠܗ ܕܐܡܪܘܟ ܗܘܚ ܘܪܕܐ، ܠܐ ܝܘܢ ܐܡܝܪܐ ܗܘܚ عبيد. ܐܝܢܐ ܒܚܫܩ ܠܗ ܫܦܝܪܐ، ܒܚܫܩ ܠܗ ܫܦܝܪܐ ܩܡ ܫܩܠܬ ܠܗ. ܠܐ، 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 كل الأحوال، ܟܘ ܫܟܠܐ ܕܗܘܢ. ܓܘ ܓܪܒܝܐ ܒܘܫ ܝܘܢ ܨܦܝܝ ܡܢ ܕܗܘܢ ܩܛܥܝ ܩܕܠ ܕܝܠܝ ܘܟܠܦܬܝ ܘܒܝܬܝ ܒܣܝܦܐ، ܣܒܒ ܠܐ ܝܘܢ ܡܫܠܡܢܐ، صليبي ܝܘܢ. حامل الصليب ܝܘܢ. ܙܐ ܐܝܬܢ ܚܕ ܡܢܕܝ، ܝܥܢܝ ܐܚܢܢ ܠܗܡܙܡܬܐ ܕܡܪ ܡܕܟܘܪܐ ܕܒܓܕܕ، ܝܥܢܝ ܐܘܦ ܒܓܕܕ ܠܝܬܠܢ ܪܙܝܘܬܐ ܒܝܗ، ܐܝܢܐ ܟܕ ܝܢܐ ܒܘܫܝܘܬܐ ܕܓܒܐ ܕܝܢ، ܩܕ ܝܢܐ ܓܘ ܐܩܠܝܡܐ، ܐܚܢܢ ܗܡܙܘܡܐ ܒܕܐܗܐ ܡܠܘܐܐ. ܐܝܢܐ ܐܘܦ ܐܚܢܢ ܒܓܕܕ، ܗܘ ܡܢܕܝ ܝܥܢܝ ܐܢ ܒܥܝܚ ܐܬܚ ܠܕܘܙܘܬܐ، ܐܘܦ ܒܓܕܕ ܠܐ ܝܠܗ ܩܐ ܕܝܢ ܗܘ ܡܢܕܝ ܕܐܚܢܢ ܒܥܝܚ ܠܗ، 100 ܩܐ 100. ܐܝ ܩܡܘ ܠܐ ܝܬܘܢ ܗܕܐ ܐܡܪܐ ܩܐ ܓܒܐ ܕܝܘܟܘܢ ܗܡ؟ ܠܐ، ܡܚܝܢܐ ܥܒܕ ܠܢ ܬܦܩܬܐ ܡܢ عماد، ܝܠܗ ܗܕܡܐ ܕܦܪܠܡܢ، ܐܡܝܪܢ ܩܕ ܒܓܕܕ ܐܘܦ ܐܝܢ ܙܐ ܠܐ ܝܠܗ ܝܗܒܠܗ ܐܘ ܡܢܕܝ ܕܐܟܝ ܒܥܝܚ ܠܗ، ܐܡܝܪܗ ܕܘܙ ܝܬ، ܐܝܬܠܢ ܟܬܪ̈ܐ، ܐܝܬܠܢ ܕܘܪܫܐ ܡܢܗ ܒܝܕ ܐܢܐ ܡܢܕܝܢ̈ܐ. ܠܐ ܝܘܚ ܒܣܢܕܐ ܠܗܝܟ ܚܕ ܓܒܐ. ܐܝܢܐ ܫܘܬܐܣܐ ܕܓܒܐ ܕܝܢ، ܩܕ ܐܡܪܬ ܐܢܐ ܘܪ̈ܕܐ، ܩܕ ܦܝܫܝ ܡܘܬܒ̈ܐ، ܣܗܡܐ ܙܘܕܐ ܕܝܗ ܝܢܐ ܒܚܝܐ ܓܘ ܐܩܠܝܡܐ. ܐܢܐ ܗܡܙܡܢ ܕܐܘܢ ܫܩܝܠܐ ܠܝ فقط. ܣܗܡܐ ܙܘܕܐ ܝܢܐ ܒܚܝܐ ܓܘ ܐܩܠܝܡܐ، ܪܒܝ ܐܘܫܥܢܐ، ܣܗܡܐ ܙܘܕܐ ܒܚܝܐ ܓܘ ܐܩܠܝܡܐ، ܣܗܡܐ ܙܘܕܐ ܕܝܗ ܒܥܝ ܕܫܬܐ ܕܢܝܢܘܐ، ܒܥܝ استفتاء ܩܕ ܗܘܝܐ ܫܢܬܐ ܕܫܬܐ ܕܢܝܢܘܐ ܒܐܩܠܝܡܐ ܕܟܘܪܕܣܬܢ. ܐܬܢ ܒܘܩܪܐ ܐܚܪܝܐ ܩܐ ܕܝܘܟ ܝܠܗ ܪܒܝ ܐܘܫܥܢܐ، ܐܘܦ ܩܐ ܪܒܝ ܫܡܥܘܢ. ܒܥܝܬ ܕܫܬܐ ܕܢܝܢܘܐ ܗܘܝܐ ܐܣܝܪܬܐ ܒܝܬ ܒܓܕܕ، ܝܢ ܒܥܝܬ ܗܘܝܐ ܐܣܝܪܬܐ ܒܐܩܠܝܡܐ ܕܟܘܪܕܣܬܢ؟ ܡܢܝ ܕܒܩܘܪ؟ ܡܢܘܟ، ܗܐ. ܐܢܐ ܕܘܙܘܬܐ ܡܢܘܟ، ܗܩܘܬܐ ܕܝܝ ܗܝܟ ܚܕ ܠܐ ܝܗܒܠ ܠܗ ܩܐܠܝ ܒܓܢܐ ܡܫܩܠܚ ܠܗ ܗܩܘܬܐ ܕܝܝ، ܚܕ ܡܢܕܝ شرعي ܘقانوني ܝܢܐ. ܐܢ ܕܗܘܝܬܐ ܠܐܬܪܐ ܕܡܝܣܘܦܘܬܡܝܐ، ما بين النهرين، ܠܐܬܪܐ ܕܒܒܘ̈ܬܢ ܘܣܒܘ̈ܬܢ، ܐܚܢܝ ܚܘܝ ܬܡܐ. ܗܝܟ ܚܕ ܠܐ ܝܠܗ ܡܢܬܐ ܕܝܗܒܠ ܠܗ ܗܩܘܬܐ ܕܝܝ ܩܐܠܗ. ܓܪܓ ܝܗܒܝ ܠܗ. ܒܣ ܚܕ ܡܢܕܝ ܐܝܬܢ، ܘܐܢܐ ܡܢ ܫܪܝܬܐ ܡܢ ܗܓܫܬܐ ܡܢܗ. ܡܢܝ ܕܗܩܘܝܬܐ ܕܝܝ ܡܢ ܗܕܝܐ ضمان ܝܗܒܠ ܠܝ، ܟܬܒ ܠܗ ܠܘܪܩܐ، ܠدستور، ܠܐ ܠܘܪܩܐ، ܝܥܢܝ ܓܘ دستور، ܓܘ برلمان ܕܝܝ، ܦܠܛ ܠܗ إنه ܗܩܘܝܬܐ ܕܝܘܟ ضمان ܝܢܐ ܗܕܟܐ ܝܢܐ، ܗܕܟܐ ܝܢܐ، ܗܕܟܐ ܝܢܐ. ܐܝܢܝ ܡܢܗ ܕܥܒܕ ܠܗ، ܥܪܒܐ ܥܒܕ ܠܗ ܡܢ ܕܘܠܝ، ܩܘܪܕܐ ܥܒܕ ܠܗ ܡܢ ܕܘܠܝ ܐܢܐ. ܒܣ ܒܗܡܙܡܢ ܡܢ ܗܝܟ ܚܕ ܡܢܗ ܠܐ ܝܢܐ. ܕܘܙܘܬܐ ܡܢܗ. ܪܒܝ ܫܡܥܘܢ؟ ܐܢܐ ܠܐ ܡܨܢ ܗܡܙܡܢ ܡܐܟܐ ܐܝܟܐ ܒܥܝܚ ܗܘܚ، أكيد. ܐܟܐ ميديا، ܐܢܬ ܗܡܙܘܡܐ ܕܐܟܐ ميديا، ܗܢܝܢܐ ܕܐܘܡܬܢ، ܒܝܕܥܝܐ ܝܘܢ ܩܕ ܗܢܝܢܐ ܕܐܘܡܬܢ أكيد ܩܐ ܓܢܢ ܝܠܗ، إنه ܬܘܚ ܐܣܝܪ̈ܐ ܒܗܘ ܫܘܠܛܢܐ ܡܚܘܝܕܐ ܕܝܠܗ ܒܘܫ ܓܘܪܐ ܡܢܝ ܘܡܢ ܩܘܪܕܝ̈ܐ. ܩܡܘ ܒܬ ܦܝܫܢ ܐܢܐ ܝܫܩܠܢ ܗܝܪܬܝ ܡܢ ܩܘܪܕܝ̈ܐ، ܘܩܘܪܕܝ̈ܐ ܒܫܩܠܐ ܝܢܐ ܙܘܙ̈ܐ، ܡܐܟ ܕܝܠܗ ܐܡܝܪܐ ܡܝܩܪܐ ܐܘܫܥܢܐ، ܡܢ ܫܘܠܛܢܐ ܕܒܓܕܕ. ܒܣܦܪܐ ܝܢܐ ܫܩܠܝ ܙܘܙ̈ܐ ܡܬܡܐ. ܩܡܘ ܠܐ ܫܩܠܢ ܐܘܦ ܐܢܐ ܙܘܙ̈ܝ ܗܪ ܡܢ ܒܓܕܕ، direct ܒܘܫ ܨܦܝܝ ܡܕ ܫܩܠܢ ܡܢ ܒܬܪ، ܡܢ ܩܘܪܕܝ̈ܐ ܕܝܢܐ ܒܫܩܠܐ ܡܢ ܬܡܐ. ܐܝܐ ܐܢ ܗܡܙܡܐ ܠܢ ܓܘܢܐܝܬ. ܒܣ ܐܢ ܬܐܬܬ ܠܕܘܙܘܬܐ، ܐܢܐ ܠܐ ܡܢ ܕܐܘܐ ܘܠܐ ܡܢ ܕܐܘܐ ܬܘܢ ܩܐ ܓܢܝ ܝܠܗ ܒܘܫ ܨܦܝܝ. ܗܘܝܬ ܒܣܝܡܐ ܪܒܐ. ܪܒܝ ܐܘܫܥܢܐ، ܗܘܝܬ ܒܣܝܡܐ ܪܒܐ ܩܐ ܩܒܠܬܘܟ ܕܫܝܬܐ ܕܝܢ، ܘܐܝܬ ܠܢ ܗܝܒܝ ܩܐ ܕܥܬܝܕ ܒܗܡܙܡܚ ܡܘܕܠܐ ܒܝܕ ܐܢܐ ܡܠܘܐ̈ܐ، ܘܗܪ ܗܕܟ ܙܐ ܐܚܘܢܢ ܫܡܥܘܢ ܡܢ ܐܣܝܪܝܐ TV، ܗܘܝܬ ܒܣܝܡܐ ܪܒܐ ܩܐ ܕܫܝܬܢ ܩܘܒܠܐ ܠܘܟ، ܘܚܘܒܢ ܘܐܝܩܪܢ ܩܐ ܕܝܘܟܘܢ، ܗܘܝܬܘܢ ܒܣܝܡܐ ܪܒܐ ܥܠ ܕܐܗܐ ܕܘܪܫܐ ܠܒܐ ܪܘܝܚܐ، ܝܐ ܒܨܕܪܐ ܦܬܝܚܐ ܩܐ ܟܠܗ ܒܢܝ̈ ܐܘܡܬܢ ܕܝܘܡ ܡܫܡܘܥܐ ܠܢ. ܗܘܝܬܘܢ ܒܣܝܡܐ ܪܒܐ. ܗܘܝܬܘܢ ܒܣܝܡܐ ܪܒܐ ܬܘܪܘܢܬܘܟܘܢ، ܒܙܘܕܐ ܡܝܩܪܐ ܙܝܥܐ، ܗܘܝܬ ܒܣܝܡܐ ܪܒܐ. ܡܝܩܪܐ ܐܘܦ ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ ܡܝܩܪܐ، ܐܝܬ ܠܝ ܚܕܘܬܐ ܪܒܐ ܐܬܢ ܗܘܐ ܡܢܘܟܘܢ ܒܘܬ ܕܐܘܐ ܚܘܪܙܐ، ܘܐܝܬ ܠܝ ܚܕܘܬܐ ܪܒܐ ܒܘܫ ܙܘܕܐ ܐܬܢ ܬܦܝܩܐ ܒܡܝܩܪܐ ܐܘܫܥܢܐ، وأكيد ܠܐ ܦܝܫܐ ܐܝܚܪܝܬܐ. ܐܝܬ ܠܢ ܗܝܒܝ. ܐܝܬ ܠܢ ܗܝܒܝ. ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ ܪܒܐ. ܚܝܠܐ ܗܡܫܐ ܡܢܬܝܢ ܬܘܝܬ. ܒܣܝܡܐ. ܡܢܬܝܬܐ ܩܐ ܕܝܘܟܘܢ ܟܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܝ ܗܘܐ ܬܦܩܬܐ ܕܝܠܢܝܬܐ ܒܚܕ ܕܘܪܫܐ ܦܬܝܚܐ ܥܡ ܟܬܒܐ ܝܠܗ، ܘܗܪ ܗܕܟ ܙܐ ܝܠܗ ܡܠܘܟܐ ܓܘ ܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ، ܐܘܢ ܕܝܗܘܐ ܪܒܝ ܐܘܫܥܢܐ ܢܝܣܢ، ܘܗܪ ܗܕܟ ܙܐ ܡܢ ܐܣܝܪܝܐ TV، ܐܘܢ ܕܝܗܘܐ ܐܚܘܢܢ ܪܒܝ ܫܡܥܘܢ ܙܝܬܘ. ܡܘܩܪܒ ܠܗ ܪܥܝܢܐ ܘܬܚܡܢܝܬ̈ܐ ܒܘܬ ܡܠܘܐܐ ܕܝܠܗ ܒܣܝܪܐ ܓܘ ܐܘܡܬܢ، ܐܢ ܕܝܠܗ ܡܢ ܫܘܬܐܣܢ ܡܓܒܢ، ܐܝܟܐ ܝܠܗ ܒܓܢܝܐ، ܐܝܟܐ ܝܠܗ ܗܝ ܐܢܢܩܝܘܬܐ ܩܕ ܐܚܢܢ ܬܡܐ ܦܠܚܚ، ܐܝܟܐ ܝܠܗ ܐܪܥܐ ܕܐܚܢܢ ܓܪܓ ܗܘܚ ܥܠܘܗ. ܐܢܝ ܗܘܐ ܕܘܪܫܢ ܡܢ ܕܐܢܝ ܬܪܝ ܡܝܩܪ̈ܐ، ܝܗܘܐ ܐܪܚܐ ܕAMBSAT. ܚܘܒܢ ܘܐܝܩܪܢ ܩܐ ܕܝܘܟܘܢ، ܗܠ ܕܚܙܚ ܠܘܟܘܢ ܥܕܢܬ̈ܐ ܐܚܪ̈ܢܐ ܒܚܘܪܙܐ ܦܪܝܫܐ، ܒܦܪܨܘܦܐ ܦܪܝܫܐ، ܦܘܫܘܢ ܒܫܠܡܐ.